ዳሕራይ ዶ? 41 ኪርያላይሶን፣ 12 ኣቡነ ዘበሰማያት ነብጽሕ። ኢየሱስ ክርስቶስ እንዘ ይሜህረነ እንዘ ይሜህረነ በወንጌለ ሉቃስ በወንጌለ ሉቃስ። ወባሕቱ ይቀልል ወባሕቱ ይቀልል ሰማይ ወምድር ሰማይ ወምድር ይኅልፍ ይኅልፍ እምትደቅ እምትደቅ አሐቲ ቃል እምኦሪት ወእምነቢያት። አሐቲ ቃል። ሃሌሉያ ይቤ እግዚእነ ኢየሱስ ክርስቶስ እንዘ ይሜህረነ በወንጌለ ሉቃስ ወባሕቱ ይቀልል ሰማይ ወምድር ይኅልፍ እምትደቅ አሐቲ ቃል እምኦሪት። ለከ ኃይል ክብር ወስብሐት ወዘእስከ ለዓለም። ኦ ኢየሱስ ክርስቶስ ለከ ኃይል ክብር ወስብሐት። ኦ ኢየሱስ ክርስቶስ ለከ ኃይል ክብር ወስብሐት። ኃይል ኃይል እስመ ኮንከኒ ረዳኤ እብል በአኰቴት። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። ለከ ኃይል ክብር ወስብሐት። አሜን። አምላኪየ ለከ ኃይል ክብር ወስብሐት። ኦ ኢየሱስ ክርስቶስ ለከ ኃይል ክብር ወስብሐት። ዘበሰማያት ይትቀደስ ስምከ። ከማሁ ሲሳየነ፣ ሲሳየነ ዘለለ ዕለትነ ሀበነ ዮም። አበሳነ ወጌጋየነ ከመ ንሕነኒ ንኅድግ ዘአበሰ ለነ። ኢታብአነ እግዚኦ ውስተ መንሱት። ወባልሐነ እስመ ዚአከ ይእቲ መንግሥት፣ ይእቲ መንግሥት፣ ኃይል ወስብሐት ለከ ኃይል ክብር ወስብሐት አማኑኤል አምላክነ ለከ ኃይል ክብር ወስብሐት። አማኑኤል አምላክነ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኃይልየ ወጸወንየ ውእቱ እግዚእ እስመ ኮንከኒ ረዳኤ። እብል በአኰቴት አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። ለከ ኃይል ክብር ወስብሐት። አማኑኤል አምላክነ ለከ ኃይል ክብር ወስብሐት። አማኑኤል አምላክነ ለከ ኃይል ክብር ወስብሐት። ኢየሱስ ክርስቶስ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኃይልየ ወጸወንየ ውእቱ እግዚእ እስመ ኮንከኒ ረዳኤ። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ ሲሳየነ አማነ ወንጌላውያነ አላ አድኅነነ ወባልሐነ እስመ ዚአከ መንግሥት ኃይል ወስብሐት ኃይል ክብር ወስብሐት። አማኑኤል አምላክየ ለከ ኃይል ክብር ወስብሐት። አማኑኤል አምላክየ ለከ ኃይል። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኃይል ወጸወንየ ውእቱ እግዚእ እስመ ኮንከኒ ረዳኤ እብል በአኰቴት አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። ለከ ኃይል ክብር ወስብሐት። አማኑኤል አምላክየ ለከ ኃይል ክብር ወስብሐት። ኦ ኢየሱስ ክርስቶስ ለከ ኃይል ክብር ወስብሐት። ወጸወንየ ውእቱ እግዚእ እስመ ኮንከኒ ረዳኤ። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። አበሳነ ወጌጋየነ ከመ ንሕነኒ ዘአበሰ ለነ፣ ለዘአበሰ ለነ። አላ አድኅነነ ወባልሐነ። እስመ ዚአከ ይእቲ መንግሥት፣ ይእቲ መንግሥት፣ ኃይል ወስብሐት ለዓለመ አምላክ ይደሉ ክብር ወስብሐት። ለአምላክ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ለማሕየዊ ይደሉ ክብር ወስብሐት። ለማሕየዊ ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ለዕበዩ ይደሉ ክብር ወስብሐት። ለዕበዩ ይደሉ ክብር ወስብሐት። ለእዘዙ ይደሉ ክብር ወስብሐት። ለእዘዙ ይደሉ ክብር ወስብሐት። ሥልጣኑ ይደሉ ክብር ወስብሐት። ሥልጣኑ ይደሉ ክብር ወስብሐት። ምኵናኑ ይደሉ ክብር ወስብሐት። ምኵናኑ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለአምላክ ይደሉ ክብር ወስብሐት። ለአምላክ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ለማሕየዊ ይደሉ ክብር ወስብሐት። ማሕየዊ ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ለዕበዩ ይደሉ ክብር ወስብሐት። ለዕበዩ ይደሉ ክብር ወስብሐት። ለእዘዙ ይደሉ ክብር ወስብሐት። ለእዘዙ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለምኵናኑ ይደሉ ክብር ወስብሐት። ለምኵናኑ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለአምላክ ይደሉ ክብር ወስብሐት። ለቅዱስ ይደሉ ክብር ወስብሐት። ለማሕየዊ ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ለዕበዩ ይደሉ ክብር ወስብሐት። ለእዘዙ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ወለከ ይደሉ ስብሐት ወለከ ይደሉ ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኰቴት ኦ እግዚእ ለዓለመ። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኰቴት ኦ እግዚእ ኢየሱስ ክርስቶስ ለዓለመ ዓለም። በስመ አብ ወወልድ ወመንፈስ ቅዱስ አሐዱ አምላክ። ወሶበ ፈነዎሙ ሖረ እምነ ሕዝብ ኢመርሖሙ እግዚአብሔር ፍኖተ እስመ ቅርብት ይእቲ፣ እስመ ይቤ እግዚአብሔር። ወእግዚኦኒ ይኔስሕ እምከመ ርእየ ቀትለ ወይገብእ ውስተ ግብፅ። ኦግቶሙ በመንገለ በድው። ወእግዚአብሔር መርሖሙ መዓልተ በደመና ወሌሊተ በብርሃነ እሳት። ወኢሰሰለ ዐምደ ደመና መዓልተ ወኢዐምደ እሳት ሌሊተ ቅድመ ኵሉ ሕዝብ። ጥበበ ሲራክ በረከተ አምላኩ ትሁብ ምስሌነ ለዓለመ ዓለም አሜን። መቅሠፍት ወተግሣጽ በኵለሄ ያጠብብ ከመ ዘያስተጣብብ አግልዕተ ከማሁ ዘይሜህሮ ለአብድ አንቅሆ እምዐቢይ ልዋም ለዘይነውም ከማሁ ዘይነግሮ ለአብድ ከመ ዘይነግሮ ለድቁስ። ወሶበ አኅለቀ ነጊሮቶ ይብለከ ምንተ ትቤ ዝኪ ላዕለ ዘሞተ እስመ ኀለፈ ብርሃኑ ወብክዩ ለአብድ እስመ አምሠጦ ልቡ ርቱዕ ትብክዩ ለዘሞተ እስመ አልቦ ምግባእ ወለአብድሰ ብክዩ በሕይወቱ እስመ ሐይወ የአክዮ እምነ መዊት። ብክዩ ለአብድ ወለኃጥእ በኵሉ መዋዕለ ሕይወቱ ወኢታብዝኅ ተናግሮ ምስለ አብድ ወኢትሑር ውስተ ዘአልቦ ልብ ወተዐቀብ ከመ ኢያብእከ ውስተ ጻሕል ወከመ ኢትትሐየስ እንተ በእበደ ዚአሁ። ረሐቅ እምኔሁ ወተዓርፍ ነፍሰከ ወይቀልለከ ወአልቦ ዘትትነከይ አንተ በእበደ ዚአሁ። ምንት ይከብድ እምነ አረር ወምንት ስሙ ዘእንበለ አብድ። ይኄይስ ትጹር ኆጻ ወፄወ ወዘብርታተ ሐጺን እምትንበር ምስለ አብድ። መሰንየ ማእሰር ዘእሱር ውስተ ድምቅ ቅጽር ወኢይትፈታሕ ቅጽሩ እምነ አድለቅለቀ ከማሁ ምክረ ጠቢብ ውስተ ልብ ጽኑዕ ወኢይትፈታሕ ቍጽሩ ለዝሉፉ ለልብ ጽኑዕ ወለምክረ ጠቢብ። ወከመ ምረገ ኆጻ በውስተ አረፍት ወከመ ሐሰር ቅድመ ዐውሎ ዘኢይቀውም ቅድመ መጽአ ነፋስ ከማሁ ሕሊናሁ ለአብድ ውስተ ልበ ፈራህ ዘኢይቀውም። ለእመ ከመቦ ዘረገሞ እመጽሐፈ ዲድስቅልያ ዘአበውነ ሐዋርያት በረከቶሙ የሀሉ ምስሌነ ለዓለመ ዓለም አሜን። ወበረቡዕ ዕለት ፈጸሙ ምክረ ከመ ያግብእዎ ለሞት በዲበ ዕፀ መስቀል። ወይሁዳ አእመረ ዘንተ ምክሮሙ እስመ ሰራቂ ውእቱ ወእምአቢሃ አውደቆ ሰይጣን በፍቅረ ንዋየ ወርቅ እስመ ሙፃአ አስከሬን ውእቱ የዐቅብ ወይመስጥ ንዋየ ነዳያን። ወዘንተ ኵሎ ገቢሮ ኢሰደደ እግዚእነ እስመ የአምር እከየ ልቡ በእንተ ሰማዕታት እለ ይወስድዎሙ ኀበ ምኩናን ወያመነድብዎሙ በዐቢይ ኵነኔ ወበእንተ በዓላት ወፋሲካ። ወእመቦ ክርስቲያናዊ ዘይወስድዎ ኀበ ምኩናን ዘዕልዋን እመሂ ለቀቲል አው ለተሰዶ አው ለተሞቅሖ አው ለየሀብዎ ለአራዊት በእንተ ስመ እግዚእነ ኢየሱስ ክርስቶስ ወርትዕት ሃይማኖት በፍቅረ እግዚአብሔር ኢትሚጡ ገጸክሙ እምኔሆሙ። አላ ባሕቱ ፈንዉ ሲሳዮሙ እምንዋዮሙ ወሀፈ ገጽክሙ። ወዓዲ ለእለ የዐቅብዎሙ መስተራትዓተ ሐራ ሀቡ ሲሳዮሙ ከመ ኢያክብዱ ጻዕረ ኵነኔ ላዕሌሆሙ ወኢይግድፍዎ ክርስቲያናዊ እኁክሙ ዘሰሐብዎ ኀበ ዐውደ ምኩናን በእንተ ስመ እግዚአብሔር አምላክነ ዘኬ ውእቱ ቅዱስ ሰማዕት እኁሁ ለእግዚእነ ወልዱ ለልዑል ወማኅቶቱ ለመንፈስ ቅዱስ። ዝውእቱ ምእመን ዘዐቀበ ትእዛዘ ወንጌል ወወረሰ አክሊለ ሕይወት ወኮነ ስምዐ በእንተ ሕማመ እግዚእነ ኢየሱስ ክርስቶስ ወፍቅሩ ወደሙ ክቡር። ይቤ ቅዱስ ቆዝሞስ ሊቀ ጳጳስ ዘሀገረ እስክንድርያ ውስተ ጦማረ መልእክቱ ኀበ አባ ዮሐንስ ሊቀ ጳጳሳት ዘአንጾኪያ ወይደልወነ ንዝክር ተሥልቶ ለቀዳማዊ ዘለአሐዱ ዘቅድስት ዘእምሥላሴ ኢፍጡር ወኢፍሉጥ እግዚአብሔር ቃል። ወለእመኒ ጊጉይ አነ ዳእሙ ዘንተሰ ዘእሬእዮ አነ አአምን ሃይማኖተ እንበለ ዕቅብት በዘይሬእዮ ለአብ በቅድምና ዘውእቱ ቃለ እግዚአብሔር አብ ወወልድ ዘይትዔረዮ በመለኮት ዘኢይትገመር ዘተወልደ እምአብ እምቅድመ ኩሉ ዓለም ወለሊሁ በደኃሪ መዋዕል በእንተ መድኃኒነ ተወልደ እምድንግል ማርያም ዘሥግው ዘእንበለ ተፋልሶ ወኢሚጠት በከመ መሀረነ ጳውሎስ ሐዋርያ ብፁዕ ወቅዱስ ይቤ እስመ ሶበ ተፈጸመ መዋዕል ፈነወ እግዚአብሔር ወልዶ ተወልደ እምኀበ ብእሲት ወአስተርአየ ምስሌነ። ውእቱ አምላክ ወልደ እግዚአብሔር በመንፈስ ወወልደ እጓለ እመሕያው በሥጋ። አኮ ዘይብል ቦቱ ለዝ ወልድ ዋሕድ ክልኤቱ ህላዌያት አሐዱ ዘይሰግድ ወካልኡ ዘኢይሰግድ ዳእሙ አሐዱ ህላዌ ዘእግዚአብሔር ቃል ዘተሠገወ ወይሰግድ ሎቱ ምስለ ሥጋሁ። ዘንተኒ ነገረ ይቤ አትናቴዎስ ሐዋርያ፣ አትናቴዎስ ቢጸ ሐዋርያት ዘወፅአ ስሙዓተ ትምህርቱ እንዘ ይብል አኮ እሙንቱ አሐዱ እግዚአብሔር ዘበአማን ዘሎቱ ይሰግድ ወካልኡ ብእሲ እማርያም ወኢይሰግድ ሎቱ ዘከመ ውእቱ ኮነ ወልደ እግዚአብሔር በጸጋ ወባሕቱ ዘውእቱ ዘእግዚአብሔር አምላክ ውእቱ በከመ ይቤ እስመ ወልደ እግዚአብሔር ውእቱ አምላክ ወአኮ ካልእ ዘተወልደ በደኃሪ መዋዕል እማርያም ቅድስት ድንግል በከመ ትቤሎ ንጽሕት በኩሉ ግብራ ማርያም ድንግል ወላዲተ አምላክ ለሊቀ መላእክት ገብርኤል ፈኑ ይከውነኒ ዝንቱ እንዘ ኢየአምር ብእሴ። አውሥአ መልአክ ወይቤላ መንፈስ ቅዱስ ይመጽእ ላዕሌኪ ወኃይለ ልዑል ይጼልለኪ ወዘኒ ይትወለድ እምኔኪ ቅዱስ ውእቱ ወይሰመይ ወልደ እግዚአብሔር ልዑል። ወንሕነኒ ነአምር እሙነ በከመ ቃለ ወልደ እግዚአብሔር ልዑል ወሕያው በአካሉ ተሠገወ እመንፈስ ቅዱስ ወእማርያም ድንግል ንጽሕት ዘእንበለ ዘርአ ብእሲ በሥጋ ዘይትዔረዮ ለህላዌነ ወየሐምም ከማነ እንበለ ምትሐት ወኢጽላሎት ዘቦቱ ነፍስ ነባቢት ወለባዊት ዘይትወሐድ ምስሌሁ በአካል ወልደ እግዚአብሔር አብ እምድኅረ ልደቱ ንጹሕ እማርያም ድንግል ዘይትሌዐል ንባበ ወልቡና ውእቱ ይትዔረዮ ለእግዚአብሔር በመለኮቱ ይትዔረይ ህላዌነ በሥጋሁ። ኢያምጽአ ኀቤነ ሥጋ እምህላዌ መለኮቱ ወኢክዋኔ መለኮቱ። ኣብዚኣ እሞ ነስተውዕል፣ ብዙሕ ግዜ ሓቢርናኩም ኢና፣ ግን ምስማዕ ኣቢኹም ኢኹም። TF 2:13-18 ዋና እዚኣ ድቆፁ ሕጂ ክመፅኦም ኣልዕልዋ፣ ኣብ ደይከውን ጌርኩም ኣለኹም ማለት እዩ። TF 213-18 ታርጋ ማኪና። እንታይ ዓይነት ማኪና ይኹን ስኢሎም እዮም ፅቡቅ። ተራ ትሰምዑ ኣለኹም ሰብ መካይን፣ TF 213-18 ኣብ ደይከውን ጠጠው ኣቢልኩማ ስለ ዘለኹም ማኪናኹም ኣልዕሉ። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን ሰማዒ ወአንባቢ ለዓለመ ዓለም አሜን። ወሀለወት አሐቲ መበለት ውስተ አሐቲ ደብር ዘትትለአካ ለእግዝእትነ ቅድስት ድንግል በክልኤ ማርያም ወታከብራ ወታፈቅራ በኩሉ ልባ። ወኮነት ይእቲ መበለት የዋሂት ትጼሊ ወትጸውም ወበተፍጻሜተ ጸሎታ ትጼሊ ጸሎታተ ምዉታን። ወሰይጣንሰ ጸላኤ ሠናያት እንዘ ያመክራ በአምሳለ ወሬዛ ለመበለት ወያስተጣዕም ላቲ ግብረ ኃጢአት ወአጥፍአ ድንግልናሃ። ወእምድኅረ ውእቱ ግብር ነስሐት ላዕለ ምግባራ በዐቢይ ብካይ ወወሀባ መምህር ቀኖና በከመ ይደሉ። ወእምድኅረዝ አዕረፈት ይእቲ መበለት እምቅድመ ይትፈጸም ቀኖናሃ ዘወሀባ ቀሲስ ወወረደት ውስተ ሲኦል። ወእምድኅረዝ አስተርአየታ ለእመ ምኔት ውስተ ሕልማ እምድኅረ ኅዳጥ መዋዕል። ወትቤላ እንዘ በውስተ እሳት ሀሎኩ። መጽአት እግዝእትነ ማርያም ንጽሕት ወትቤለኒ ኢትፍርሂ እመጽእ ወአድኅነኪ ወለኵሎሙ እለ ይገብሩ ፈቃድየ ወትእዛዝየ። ወትቤላ እግዝእትነ ቅድስት ድንግል ማርያም እስመ ጸሎትኪ ዘትጼልዪ ኮነተኪ በቍዔተ። ወሶበ ነቅሀት እምንዋማ አመ ምኔት አመ ይጠቅዑ መጥቅዐ አዘዘት ይትጋብኡ ኵሎን መነኮሳይያት ወነገረቶን ይእቲ መበለት ዘከመ አስተርአየታ ወአዘዘቶን ዘከመ ይትለአካሃ ለእግዝእትነ ቅድስት ድንግል ማርያም በተጠናቅቆ። ጸሎታ ወበረከታ የሀሉ ማርያም አድኅነነ በጣም ናዛዚትነ ማዘን ዋይለ ዘተነ ማርያም ቁርባን ለናዛዝነ ወላዲተ አምላክ ማርያም በለዛ ወርካቤ አቅረብኩ ለኪ ማርያም ወትጥዕሙ በረከተ ለነዳይ ብእሲ ወለዘረከብኮ ምንዳቤ ርስተ ከበድ ማርያም ኢየሱስ ክርስቶስ ጥዑመ ስም ለዘይጸውዕ ኢየሱስ ክርስቶስ ኅብስተ ሕይወት ለዘይበልዕ መስቀለ ቅድሜሁ ዐዘቅተ ወይን ተራሁ አመ ይትጋብኡ ለምሳሕ ጽጉባን ዘቀራንዮ ለላእከኒ ተመነይከ ምድራዮ ውስተ ሲያ ሱራፊ ለስእለትከ ንደዮ ኦ ሕማማትከ አምላካዊ ለቍስልነ አጥዕዮ። ኃይል አሚነ ሥላሴ ዘአልቦ ኢተወልደ እማርያም ለይበለከ እመቦ አህጉራተ ዓለም ለይበለከ። ተአምር ወመንክር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ኃይሉ ወበረከቱ የሀሉ ምስሌነ ለዓለመ ዓለም አሜን። ወእንዘ ሀሎ ናትናኤል በብሔረ ባሲላስ እንተ ይእቲ ምድረ ቃና ዘገሊላ ወአመ ከብካብ ኮነ አስተብቍዕዎ ለናትናኤል አዝማዲሁ ከመ ይምጻእ እግዚእ ኢየሱስ ውስተ ምሳሖሙ ወይባርክ ላዕሌሆሙ ውስተ መርመራሁ ሎቺማስ ወልደ ዮካን። ወሖረ ናትናኤል ኀበ እግዚእ ኢየሱስ ወይቤሎ እስእለከ ኦ እግዚእነ ከመ ትምጻእ ኀቤነ ውስተ ከብካብ ሎቺማስ ወልደ እኁ ለአቡየ ወባርክ ቤቶ። ወተወክፈ እግዚእ ኢየሱስ ቃሎ ወሖረ ምስሌሁ ህየ። ወሶበ ቦአ ውስተ ከብካብ ፈነዉ ሰብአ ኀበ እግዝእትነ ቅድስት ድንግል በክልኤ ማርያም ወኀበ ሰሎሜ ከመ ይምጻእ ውስተ ከብካብ። ወመጽአ ወአንበርዎ ለእግዚእ ኢየሱስ ውስተ መካን ልዑል ወአምጽኡ ሎቱ መባልዕተ ወአንበርዎ ለጴጥሮስ በየማኑ ወለእንድርያስ በጸጋሙ። ወሀለዉ ህየ ሕዝብ ብዙኃን እምሊቃነ ካህናት አይሁድ ምስለ አርዳኢሁ ለእግዚእ ኢየሱስ። ወሶበ ፈጸሙ ምሳሐ አምጽኡ ወይነ ወሰተዩ እምኔሆሙ ብዙኃን። ወእምዝ ኀጥአ በዓለ ከብካብ ወይነ ዘያሰቲ እስመ ኀልቀ ወይን ወተከዘ ጥቀ ወኢይበውእ ወይወፅእ እምቤት እምብዝኀ ሐዘን በእንተ ዘአልቦቱ ወይን ዘያሰቲ። ወኀፍረ እምሕዝብ እለ መጽኡ ውስተ ከብካብ። ወርእየቶ እግዝእትነ ቅድስት ድንግል በክልኤ ማርያም ዘይቴክዝ ጥቀ ወመሐረቶ ወሖረት ኀበ እግዚእነ ኢየሱስ ክርስቶስ ወትቤሎ እስመ ለበዓለ ከብካብ አልቦቱ ወይን ወውእቱ ይቴክዝ በእንተ ዝንቱ። ወይቤላ እግዚእነ ኢየሱስ ክርስቶስ ምንተ ብኪ ምስሌኪ ኦ ብእሲቶ ዓዲ ኢበጽሐ ጊዜ ዘትስእልየ። ወውእቱ በእንተ ወይነ ደሙ ስቴ ሕይወት ለእለ ይሰትይዎ በርትዕት ሃይማኖት። ወዓዲ ይቤ በእንተ ይሁዳ አስቆሮታዊ እስመ የሀሉ አሜሃ ውስተ ከብካብ ወእግዚእነሰ ጸምአ ምጽአቶ ከመ ይግበር ተአምረ በቅድሜሁ ወርእዮ ተአምረ ከመ የኀድግ እከዮ ዘይሄሊ በእንተ አግብኦቱ ኀበ አይሁድ። ወእምዝ ሶበ በጽሐ ይሁዳ ይቤሎሙ እግዚእ ኢየሱስ ለሰብአ ከብካብ ምልእዎን ለእላ መሳክብት ማየ። ወሶበ መልእዎን ይቤሎሙ እግዚእ ኢየሱስ ለላእካነ ከብካብ ቅድሕዎንኬ አስትይዎሙ ለሰብእ። ወቀድሑ ላእካን እመሳክብት እለ መልእዎን ማየ ወአቅረቡ ለሰብእ በከመ ይቤሎ እግዚእ። ሶበ ጥዕሙ ለሊቀ ካህናት ውእተ ማየ ዘኮነ ወይነ አንከሩ ጥቀ እስመ ኢሰትዩ እምአመ ኮነ ዘከመ ውእቱ ስታይ። ወይቤልዎ ለመርዓዊ ዘምስለ ሊቀ ገዛእት ኵሉ ሰብእ ያሰቲ ዘይሤኒ ወይነ ቅድመ ለአዕርክቲሁ እለ ይጸውዖሙ ውስተ ምሳሑ ወእምድኅረ ሰክሩ ያመጽእ ዘይቲሃ። ወአንተሰ አስተኀደርከ ዘይሤኒ ወይነ ወአቅደምከ ለነ ዘይቲሃ። ወሶበ ጸገብነ ወረወይነ አምጻእከ ዘይሤኒ። እስመ ይቤሉ ዘንተ በአርድእቶሙ። በከመ እግዚእነ ኢየሱስ ክርስቶስ ረሰዮ ለማይ ወይነ ጥዑመ እስመ ዓዲ ያአምሩ ዘንተ መንክረ እለ ሀለዉ ውስተ ከብካብ ዘእንበለ እግዝእትነ ቅድስት ድንግል በክልኤ ማርያም ወላዲተ አምላክ ወአራኅይሁ ለዮሲማስ ወልደ ዮካን ወላእካን ከብካብ እለ ቀድሑ ማየ። ወኵሎሙ እለ ያአምሩ ዘንተ መንክረ አምኑ በእግዚእነ ኢየሱስ ክርስቶስ። ኃይሉ ወምሕረቱ የሀሉ ምስሌነ ለዓለመ ዓለም። ደዌ ወሕማም ወጻዕር ወድካም እስከ አመ ከመ ዮም ያብጽሐነ ያብጽሕክሙ በፍሥሐ ወበሰላም እግዚእነ ኢየሱስ ክርስቶስ። ንበል አቡነ ዘበሰማያት። ይባእ ወይርአይ ዘከንቶ ይነብብ ልቡ አስተጋብአ ኃጢአተ ላዕሌሁ ይወፅእ አፍአ ወይትናገር ወየኀብር ላዕሌየ። 40 6። ይባእ ወይርአይ ዘከንቶ ይነብብ ልቡ አስተጋብአ ኃጢአተ ላዕሌሁ ይወፅእ አፍአ ወይትናገር ወየኀብር ላዕሌየ። ይባእ ወይርአይ ዘከንቶ ይነብብ ልቡ አስተጋብአ ኃጢአተ ላዕሌሁ ይወፅእ አፍአ ወይትናገር ወየኀብር ዘከንቶ ልቡ አስተጋብአ ኃጢአተ ቁሙ ወአድኅኑ ከመ ንኩን ድልዋነ ለሰሚዐ ወንጌል ቅዱስ። ኦ እግዚእነ ወአምላክነ መሐረነ ወተሣሃለነ። ወረሰየነ ድልዋነ ለሰሚዐ ወንጌል ቅዱስ። ቅዱስ ዘዜነወ ሉቃስ ቃሎ ለእግዚአብሔር። እንበለ ደዌ ወሕማም እንበለ ጻዕር ወድካም እስከ አመ ከመ ዮም ያብጽሐነ ያብጽሕክሙ በፍሥሐ ወሰላም እግዚአብሔር። ንበል አቡነ ዘበሰማያት። ባረከ ወንጌለ ሉቃስ ረድኡ ሐዋርያሁ ለእግዚእነ አምላክነ ወመድኃኒነ ኢየሱስ ክርስቶስ ንፌኑ ስብሐተ እስከ አርያም ለዓለመ ዓለም አሜን። ወቀርበ በዓለ መጸለት ዘስሙ ፋሲካ ወየኀሥሡ ሊቃነ ካህናት ወጸሐፍት በዘይቅትልዎ ለእግዚእ ወኮኑ ይፈርህዎሙ ለሕዝብ። ወቦአ ሰይጣን ውስተ ልበ ይሁዳ አስቆሮታዊ ዘእም12 ኍልቍ ወሖረ ወተናገሮሙ ለሊቃነ ካህናት ወለጸሐፍት ዘከመ ያገብእ ሎሙ። ወተፈሥሑ ወተሰናአዉ ምስሌሁ ወተናገርዎ የሀብዎ 30 ብሩረ። ወአስተሀለቁ ነገረ ወየኀሥሥ ሳሕተ ያገብኦ ሎሙ እንዘ አልቦ ሰብእ። ድኅረ ወንጌል በ3 ሰዓት መዓልት ዘረቡዕ ሶበ ቀርበ በዓለ ናእት ዘውእቱ ፋሲካሆሙ ለአይሁድ ኮኑ ሊቃነ ካህናት ወጸሐፍት የኀሥሡ በአይ ግብር ይቅትልዎ ለእግዚእ ኢየሱስ ወኢያእመሩ ምንተ ዘይገብርዎ እስመ እሙንቱ ኮኑ ይፈርሁ እምሕዝብ። ወረከበ ሰይጣን ማኅደረ ውስተ ልበ ይሁዳ አስቆሮታዊ ዐርኩ። ወኮነ ዝንቱ ኍልቍ ምስለ አርድእት ዘውእቱ እንዘ ሰይጣን በከመ ቃለ እግዚአብሔር ወሖረ ወተናገረ ምስለ ዐበይቶሙ ለካህናት ወለሰዱቃውያን ከመ ያግብእ ሎሙ። ወኀለየ ርኩስ ምስለ ኅሊናሁ ከመ ያግብኦ ውስተ እደዊሁ ለመድኃኔ ዓለም። ወርኩስሰ ዘምሉእ ጕሕሉት ተፈሥሐ ዐቢየ ፍሥሐ ፈድፋደ እስመ ዐቀቦሙ ሎቱ ከመ የሀብዎ 30 ብሩረ ከመ ያገብኦ ውስተ እደዊሁ እንተ ባሕቲቱ እምሕዝብ። ጸልዩ በእንተ ጽንዐ ዛቲ መካናት ወአዕሩቅ እለ የኀድሩ ውስቴቶን ወዕቀብተ ዝንቱ ዓለም በምልአ ከመ ይዕቀቦሙ እግዚእ እምኵሉ እኩይ ወይስረይ ለነ ኃጣውኢነ። ጸልዩ በእንተ አበዊነ ድውያን እለ በኵሉ ደዌ እለ ውስተ ዛቲ መካን ወእለ በኵሉ መካናት ከመ ያሠኒ እግዚእ ላዕሌነ ወላዕሌሆሙ በጥዒና ወሕይወት ወይስረይ ለነ ኃጣውኢነ። ጸልዩ በእንተ አበዊነ ወአኀዊነ እለ ይነግዱ እመሂ በበድው ወእመሂ በባሕር ወእመሂ በአፍላግ ወእመሂ በቀላያት ወበኵሉ ገጽ ወእመሂ በኵሉ ፍናዋት ከመ ይምሐሮሙ እግዚእ ወያግብኦሙ ኀበ ማኅደሪሆሙ በፍሥሐ ወበሰላም ወይስረይ ለነ ኃጣውኢነ። ጸልዩ በእንተ ፍሬ ገራህት ወአዕዋም ወኵሉ ዕፅ እንተ ይፈሪ ውስተ ኵሉ ዓለም ይባርኮሙ እግዚእ ወያብዝኆሙ ወያፈጽሞሙ በሰላም ዘእንበለ ሙስና ወይስረይ ለነ ኃጣውኢነ። ጸልዩ ከመ ክርስቶስ አምላክነ ይጸግወነ ምሕረተ ወሣህለ በቅድመ ኵሎሙ መኳንንት ወመኳንንት ወያራኅርኅ ልቦሙ ላዕሌነ በኅሩት በኵሉ ጊዜ ወይስረይ ለነ ኃጣውኢነ። ጸልዩ በእንተ ሀገርነ ኤርትራ መጋብያኒሃ ወእለ በአጽናፊሃ መስተቃትላን አጽራር ከመ እግዚእ ይዕቀባ በሰላም በእንተ አብያተ ክርስቲያናት ዘኵሎን ዓለማት የሐሊ ሠናየ ወይስረይ ለነ ኃጣውኢነ። ጸልዩ በእንተ አበዊነ እለ ኖሙ ወአዕረፉ በሃይማኖተ ክርስቶስ እምቀዳሚ አበዊነ ቅዱሳን ሊቃነ ጳጳሳት ወአበዊነ ጳጳሳት ወአበዊነ ኤጲስቆጶሳት ወአበዊነ አልቆምሳት ወአበዊነ ቀሳውስት ወአበዊነ ዲያቆናት ወአበዊነ መነኮሳት ወአበዊነ ሕዝባውያን ወኵሎሙ እለ አዕረፉ እምክርስቲያን ከመ ያዕርፍ እግዚእ ነፍሳቲሆሙ ወይምሐሮሙ ወይስረይ ለነ ኃጣውኢነ። ጸልዩ በእንተ ንእሰ ክርስቲያን ሕዝብነ ለይባርክ እግዚእ ላዕሌሆሙ ወያጽንዖሙ ዲበ ሃይማኖት ርትዕት እስከ ነፍስ ደኃሪት ወይስረይ ለነ ኃጣውኢነ። ጸልዩ በእንተ ሰላመ ቤተ ክርስቲያን ቅድስት አሐቱ ጉባኤ እንተ ሐዋርያት ወመድኃኒተ ሕዝብ ወቀልተ ኵሉ መካን ወይስረይ ለነ ኃጣውኢነ። ጸልዩ በእንተ ሕይወቱ ወንብረቱ ለብፁዕ ወቅዱስ አቡነ ጳውሎስ ፓትርያርክ ርእሰ ሊቀ ጳጳሳት ሀገርነ ኤርትራ አባ ጳውሎስ ወአበዊነ ሊቃነ ጳጳሳት ኤጲስቆጶሳት ወአቡነ ክቡር ሊቀ ጳጳስ አባ ጳውሎስ ከመ ይዕቀቦ ሕይወቶሙ ወያጽንዖሙ ዲበ መናብርቲሆሙ ዓመታተ ብዙኃተ ወአዝማነ ነዊኃ በሰላም ወይስረይ ለነ ኃጣውኢነ። ጸልዩ በእንተ ዝንቱ ማኅበር ወኵሉ ማኅበረ ሕዝበ ክርስቲያን ርቱዓነ ሃይማኖት ከመ ይዕቀቦሙ እግዚእ ወያፈጽሞሙ በሰላም ወይስረይ ለነ ኃጣውኢነ። ጸልዩ በእንተ እለ ያበውኡ መባአ ለቤተ ክርስቲያን ቅድስት እምነ ሰብእ ወእንስሳ ይባርኮሙ እግዚእ ወያጽንዖሙ ወይርድኦሙ ወይስረይ ለነ ኃጣውኢነ። ጸልዩ በእንተ ኵሉ ነፍስ እለ ይጻመዉ ወይዘከሩ ቤተ ክርስቲያን በኵሉ መካን ርቱዓነ ሃይማኖት ይባርኮሙ እግዚእ ወይሥይሞሙ ወይግበር ላዕሌሆሙ ምሕረተ ወይስረይ ለነ ኃጣውኢነ። ጸልዩ በእንተ እለ ይሔልዉ በዕጣን ወቍርባናት ወዕጣናት ወዘይት ወመጻሕፍት ለአንብቦ ወኵሉ ንዋየ ቤተ መቅደስ ከመ ይሠይሞሙ እግዚእ በዘይሄይስ በኢየሩሳሌም ሰማያዊት ወይስረይ ለነ ኃጣውኢነ። ጸልዩ በእንተ መላእክት ወሊቃውንተ ቤተ ክርስቲያን እለ አዘዙነ ከመ ንዘከሮሙ ለለ አሐዱ አሐዱ በበአስማቲሆሙ ለይባርክ እግዚእ ላዕሌሆሙ ወየሀቦሙ ፍቅረ በቅድመ መኳንንት ወመኳንንት ወዐበይት ወሥልጣናት ወይስረይ ለነ ኃጣውኢነ። ጸልዩ በእንተ ድኩማን ወምስኪናን ወአስብ ወእጓለ ማውታ ወዕፁባን ወዘራውያን ወሐራሳውያን ወእለ ይሠይጡ ወይሣየጡ ወኵላ ነፍስ ዕፅብት በኵሉ መካን ከመ ይምሐሮሙ እግዚእ ወይሣሀሎሙ ወይስረይ ለነ ኃጣውኢነ። ጸልዩ በእንተ እለ ይትመነደቡ በቤተ ሞቅሕ ወእለ ውስተ ጽባቤ ወእለ ተሰዱ ወእለ ማእሰረ እኩያን ሰይጣናት ከመ ይፍትሖሙ እግዚእ ወያድኅኖሙ ወይምሐሮሙ ወኪያነሂ ወይስረይ ለነ ኃጣውኢነ። ጸልዩ በእንተ ኵሉ ነፍስ እለ ተጋብኡ ውስተ ዝንቱ መካን ቅዱስ ከመ ይኅሥሡ ምሕረተ ለነፍሶሙ ለይርከቦሙ ምሕረተ እግዚእ አምላክነ ዘበአማን ፍጡነ ወይስረይ ለነ ኃጣውኢነ። ጸልዩ በእንተ ዕርደተ ዝናማት ወዕርገተ ማያተ ባሕር ወአፍላግ ዘዝንቱ ዓመት ከመ ክርስቶስ አምላክነ ዘበአማን ይባርኮሙ ወያዕርጎሙ እስከ መሥርቶሙ ወያስተፍሥሕ ገጻ ለምድር ወያጸንዕ ለኵሉ ዘሥጋ ወይጸጉ መድኃኒተ ለኵሉ እንስሳ ወይስረይ ለነ ኃጣውኢነ። ጸልዩ በእንተ እለ ይቤሉነ ወአዘዙነ ከመ ንዘከሮሙ በጸሎትነ እግዚእ ይዘከሮሙ በሠናይ ይምሐሮሙ ኵሉ ጊዜ ወይስረይ ለነ ኃጣውኢነ። ጸልዩ በእንተ ዛቲ ሰሙን እግዚእ ይፈጽማ በሰላም ወያሰስል እምኔነ ተቃርኖቶ ለፀራዊ ወያድኅን ነፍሳቲነ ይምሐረነ ወይሣሀለነ ወይስረይ ለነ ኃጣውኢነ። ጸልዩ ከመ እግዚእ አምላክነ ይምሐረነ ወይሣሀለነ ወይትወከፍ ስእለተነ ወያስተፈጽመነ ዛተ ሰሙነ በዳኅና ወበሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት ወይስረይ ለነ ኃጣውኢነ። ጸልዩ ከመ እግዚእ አምላክነ ይምሐረነ ወይሣሀለነ ወይትወከፍ ስእለተነ ወያስተፈጽመነ ዛተ ሰሙነ በዳኅና ወበሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት ወይስረይ ለነ ኃጣውኢነ። ጸልዩ ከመ እግዚእ አምላክነ ይምሐረነ ወይሣሀለነ ወይትወከፍ ስእለተነ ወያስተፈጽመነ ዛተ ሰሙነ በዳኅና ወበሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት ወይስረይ ለነ ኃጣውኢነ። ክርስቶስ አምላክነ። ኪርያላይሶን፣ ኪርያላይሶን። ኪርያላይሶን፣ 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 ኪርያላይሶን። ሰላም ለኪ ማርያም ርግብ ሰማያዊት። ሰላም ለኪ። ወንጽሕት መንፈሳዊት። ሰላም ለኪ። ሥምረተ አብ ወወልድ ወመንፈስ ቅዱስ መላኪ። ሰላም ለኪ። ካዛሬኪ። ሰላም ለኪ። ጸልዮትኪ መጽአ ከመ ይኩን ቅድሜሆሙ ሰገድ ወአስተብርኪ። እንዘ ታዜክርዮ ጻማ ንግደትኪ ርግብ ወልዋዊት። ጸሎተ ሃይማኖት እስከ ሀመር። በስመ አብ ወወልድ ወመንፈስ ቅዱስ አሐዱ አምላክ። ወቀቦሙ በረከተ ሃይማኖት በስብሐት ወበክብር በኵሉ መዋዕለ ሕይወቶሙ ወረሰዮሙ ውስተ ብሩሃት እንተ ትትሌዐል እምኵሉ ሕሊና ወእምኵሉ ልቡና በስእለት ወበአስተብቍዖት እንተ ትገብር ለእግዝእትነ ቅድስት ትገብር። ወአንገፈነ እምእደ ሰይጣን በደሙ ክቡር ወበመስቀሉ ማሕየዊ። ተወከፍ ኀቤከ ጻማነ ወተወከፍ እንከ ጸሎተነ ወቅጥቃጤ ኃይሎ ለጸላኢ ታሕተ እገሪነ ወንጥቅ እከየ ምግባሪሁ እንተ ተጸብአነ ወአፈጽመነ ዛተ ሰሙነ በዳኅና ወበሰላም ወአርእየነ ብርሃነ ትንሣኤከ ቅድስት በፍሥሐ ወበሐሤት በስእለታ ወበአስተብቍዖታ እንተ ትገብር በእንቲአነ እግዝእተ ኵልነ ማርያም በጸሎተ ኵሎሙ ቅዱሳን ወሰማዕታት ለዓለመ ዓለም አሜን። ወተጋብኡ በዛቲ ሰዓት 41 ኪርያላይሶን 12 ኣቡነ ዘበሰማያት። ሎሙ ለኢሳይያስ ነቢይ በረከተ አምላኩ ትኩን ምስሌነ ለዓለመ ዓለም አሜን። ክላእ በኃይልከ ወኢትሕመቅ ወአዕቢ ቃለከ ከመ ቀርን ወንግሮሙ ለሕዝብየ ኃጢአቶሙ ወለቤተ ያዕቆብ ጌጋዮሙ እንዘ ትብል ኪያየኑ ተኀሥሡኒ እምዕለተ ዕለት ወትፈደፍዱ ተአምሩ በፍኖትየ ከመ ሕዝብ ዘይገብር ጽድቀ ወከመ ዘኢኀደገ ፍትሐ አምላክ። ወይእዜኒ ይስእሉኒ ፍትሐ ወጽድቀ ወይፈትዉ ያአምርዋ ይቤ እግዚአብሔር። ወሕዝብኒ ይቤሉ እፎ ጾምነሂ ወርኢከነ ወሐመምነ ነፍስነ ወኢያእመርከነ። እስመ አመ ትጸውሙ ትገብሩ ፈቃደክሙ ወትትፈደዩ ዕዳክሙ ወትሰክዩ ወትትዋቀሱ ወትትላከዩ ወትትጋአዙ ወትጸውሙ ወትዘብጡ ወትትዔገሉ ነዳይ። ወለምንትኑ ትጸውሙ ከመ ዮም እንዘ ታዕግሩ ወታዕይዉ ነዳይ? አኮኬ ዘንተ ጾመ ዘኀረይኩ ወአኮ ከመ ዛቲ ዕለት ዘያሐምም ነፍሶ ሰብእ። ወአመ አቆንጠጠ ክሳዶ ከመ ኍልቀት ወሰከበ ውስተ ሱብ ወሐመድ ኢኮነ ኅሩየ ዝንቱ ጾም በኀበ እግዚአብሔር። ወአኮ ዘንተ ጾመ ዘኀረይኩ አነ ይቤ እግዚአብሔር። ዳእሙ ፍታሕ ኵሎ ማእሰረ ዐመፃ ወአርትዕ ኵሎ ጠዋየ ወባልሕ ኵሎ ምንዳቤ ወኅደግ ኵሎ መጽሐፈ ዐመፃ ወአጽግቦሙ ለርኁባን ለእክል ወአብአ ነዳይ ወአኅድሮ ውስተ ጽላለ ቤትከ። ወእመኒ ርኢከ ዕሩቀ አልብሶ ወኢትትዐወር እምዘርአ ቤትከ። ወይገውኅ ሶቤሃ ብርሃንከ ወይሠርቅ ፍጡነ ፈውስከ ወተሐውር ጽድቅከ ቅድመ ገጽከ ወስብሐተ እግዚአብሔር ይከድነከ። ሶቤሃ ይሰምዐከ እግዚአብሔር በጊዜ አእዋይከ ወእንዘ ትነብብ ነየ ሀሎኩ ይብለከ። እምአመ አእተትከ እምላዕሌከ ማእሰረ ዐመፅ ወነጐርጓር ወለእመ ኢዘበጥከ ወእምከመ እምሲሳይ ነፍስከ ወአፍዓምኮ ለነዳይ ወለእመ አጽገብኮ ነፍሶ ርኅብት። ሶቤሃ ይሠርቅ ማእከለ ጽልመት ብርሃንከ ወይከውን ጽልመትከ ከመ ብርሃነ መዓልት። ወይሄሉ እግዚአብሔር ወትረ ምስሌከ ወያጸግብ ፍትወተ ነፍስከ ወያጠልል አዕጽምተከ ወትከውን ከመ ገነት ርዕይት ወከመ ዐዘቅት ዘይትነጸፍ ማይ። ወይትሐነጽ መዝገብከ ለዓለም ወይከውን መሠረትከ ለትውልደ ትውልድ ወለዓለመ ዓለም። ወትሰመይ ሕንጻ መጥቅመ ወያጽሒ ፍኖት ለሐዲር። ወለእመ ሜጥከ እግረከ በሰንበት ከመ ኢትግበር ኵሎ ፈቃደከ በዕለት ቅድስት ወትሠርዮን ትፍሥሕት ለሰንበታት ወቀድሶን ለእግዚአብሔር ወኢያነሥእ እግረከ በገቢረ እከይ ወኢያውፅእ ሕሱመ ቃለ በአፉከ። ተወከል በእግዚአብሔር ወያዐርገከ ዲበ በረከታ ለምድር ወይሴስየከ ርስተ ያዕቆብ አቡከ። እስመ አፉከ ዘእግዚአብሔር ነበበ ከመዝ። ቦኑ ኢትክል አድኅኖ እዴየ ወቦኑ ኢሰምዐ እዝንየ? አኮኑ ኃጢአትክሙ ይቀውም በማእከሌክሙ ወበማእከለ እግዚአብሔር ወበእንተ ኃጢአትክሙ ሜጥኩ ገጽየ እምኔክሙ ወዘይሣሀለክሙ። እስመ ደም ምሉእ ውስተ እደዊክሙ ወአጻብዒክሙኒ በኃጢአት ወከናፍርክሙኒ ነበበ ዐመፃ ወኃጢአተ ተናገረ ልሳንክሙ። ወአልቦ ዘይነብብ ጽድቀ ወይፈትሕ ጽድቀ ወተወከልክሙ በከንቱ ወነበብክሙ ወኢበቃዕክሙ ወፀነስክሙ ኃጢአተ ወትወልዱ ሕማመ። እንቆቅሖ አርዌ ምድር ታነቅሁ ወፈትለ ሳሬት ተአንሙ። እስመ ዘበልዖ ለእንቆቅሖ አርዌ ምድር ፍጡነ ይመውት ወፈትለ ሳሬትሰ ኢይበቍዕ ለተዓጽፎ። እስመ ኅብረ ግብረ ዐመፃ ምግባርክሙ ለኃጢአት ወይረውጻ እገሪክሙ ወይፈጥና ለክዒወ ደም ወትመክሩ በቀቲል ኀሳር ወቅጥቃጤ ውስተ ፍኖትክሙ ወኢተአምርዋ ለፍኖተ ሰላም። ሃይማኖተ አበው ይቤ ቅዱስ አባ መቃርስ ሊቀ ጳጳሳት ዘእስክንድርያ ውስተ መልእክቱ ዘስድንቆን ኀበ ንጹሕ አባ ዮሐንስ ሊቀ ጳጳሳት ዘአንጾኪያ ነአምን በአሐዱ አምላክ አብ አኃዜ ኵሉ ወወልዱ ዋሕድ ኢየሱስ ክርስቶስ ቃል ቀዳማዊ ምስሌሁ ወመንፈስ ቅዱስ ዘወፅአ እምአብ ዘይሰባሕ ወይትአኰት በወልድ ወይሰግድ ምስለ አብ ወወልድ። ወካዕበ ነአምን በአሐዱ ዘእምቅድስት ሥላሴ ወልድ ቃለ እግዚአብሔር አብ ዘተወልደ እምኔሁ በቅድመ ኵሉ ዓለም ዘቦቱ ኵሉ ኮነ ብርሃን ዘበአማን እምብርሃን ዘበአማን ወበደኃሬ መዋዕል ሶበ ፈቀደ ያፍልስ እምትዝምደ እጓለ እመሕያው ወሚጠነ ዳግመ ኀበ ሕይወት ወሜጠነ ዳግመ ኀበ ሕይወት እንተ ትትበጻዕ ለነ ለወደቅነ በኃጢአት በእንተ ኀልዮቱ ለአዳም በፈቃደ አቡሁ ወግብረ መንፈስ ቅዱስ አጽነነ ሰማየ ወወረደ ኀቤነ ከመ ተሣሃለነ ተሠገወ እመንፈስ ቅዱስ ወእማርያም ንጽሕት። አመ አብሰራ ገብርኤል ሊቀ መላእክት በቃሉ ተሠገወ እምኔሃ ወአሜሃ ፀነሰቶ ተስዓተ አውራኀ ወኍልቁ ወተወልደ በመንክር ግብር ከመ ይቤ ጳውሎስ ሐዋርያ እስመ ሶበ በጽሐ ተፍጻሜተ መዋዕል ፈነወ እግዚአብሔር ወልዶ ዋሕደ ወተወልደ እምብእሲት ከመዝ ተወልደ እምድንግል ወእምድኅረ ልደቱ ዘኢተረክበ ኢማሰነ ድንግልናሃ ወበእንተዝ አመነ ከመ ወላዲተ አምላክ ይእቲ። ተወልደ ሕፃን ወተጠብለለ በአጽርቅት ወተወድየ ውስተ ጎል ዘአልቦቱ ጥንተ መዋዕል ወዘህልው ለዓለም ዘልፈ ምስለ አቡሁ ወመንፈስ ቅዱስ። ተወክፈ መዋዕለ ወጊዜያተ ወልህቀ በተሐፅኖ እንዘ ለሊሁ አሐዱ ወልድ ነአምን ቦቱ ከመ ውእቱ አሐዱ መሲሕ ወአሐዱ እግዚእ ወአሐዱ ገጽ ወአሐዱ አካል እግዚአብሔር ቃል ተሠገወ ውእቱ ሰማያዊ ወውእቱ ምድራዊ አምላክ ወሰብእ ኅቡረ ይትዐረዮሙ ለአብ ወመንፈስ ቅዱስ ወመለኮቱ ዘኪያኑሂ ይትዐረዮ ለትስብእት ኢነሥአ ሥጋሁ እምህላዌ መለኮት ወኢወለጠ ህላዌ ሥጋ ኀበ መለኮቱ አላ ኮነ ሰብአ ከማነ ወነሥአ ሥጋ ዘገብሮ ሎቱ እምሥጋዌ ለድንግል ገጽ ንጽሕት ማርያም ወአኅበሮ ምስለ መለኮቱ በአሐዱ ኅብረት ወአልቦቱ ፍልጠት። ወሶበኒ ኮነ ሰብአ ኢኀደገ መለኮቶ ሐሰ ወአልቦ ውላጤ ወኢሚጠት ወኢስተት ውስተ እለ ኀብሩ ወተዋሐዱ አላ ጽኑዕ ዘውእቱ ቦቱ ወኮነ ፍጹመ ከማነ በኵሉ ዘይደልዎ ለትስብእት ዘእንበለ ኃጢአት ባሕቲታ ወኢይትከፈል ኀበ ክልኤቱ ህላውያት ወኢይትፈለጥ ኀበ ክልኤቱ አርአያ ወኢኀበ ክልኤቱ አምሳላት ወኢይትአመር በክልኤቱ ህላውያት እምድኅረ ተዋሕዶ ከመ ይቤ ዝኩ ጉባኤ ርኩስ ዘተጋብአ በከልቄዶን ወሆኩ ዓለመ። ወእንቢ ከመ መንክራት ለአሐዱ ወሕማማት ለካልኡ አላ እማንቱ ለዝንቱ አሐዱ ውእቱ ከመ አምላክነ ወእግዚእነ ኢየሱስ ክርስቶስ አሐዱ አካል ሥግው ወአሐዱ ህላዌ። በረከተ ለዝንቱ መምህር ተሀሉ ምስለ ኵልነ ሕዝበ ክርስቲያን ለዓለመ ዓለም አሜን። ተግሣጽ ዘይትነበብ በ11 ሰዓት መዓልት ዘረቡዕ ተግሣጽ ዘአቡነ ቅዱስ ሳዊሮስ ኤጲስቆጶስ ዘሀገረ ጎብልህ። ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም አሜን። ናሁ ይእዜኒ ኦ አኀው ናዜክረክሙ በቃል ዘይከውን ላዕለ ኃጥኣን ወዓላውያን ሕግ ወትእዛዝ። ሕይወትሰ ይብል ሑሩ እምኔየ ርጉማን ውእቱ እሳት ለዓለም ዘድልው ለሰይጣን ወለመላእክቲሁ። አይኬ ኑዛዛን እምድኅረ ዘይሰፈው እሉ እሙንቱ ውእቱ ዘበአማን መካነ ብካይ ወሐዘን ዘኢየኀልቅ። ዛቲ ይእቲ አንብዕ ዘይከውን እምድኅረ ፍሥሐ። መኑ ዘይክል ይስአል በእንተ ኃጥኣን ወበይእቲ ዕለት እስመ መላእክት ያረምሙ ሱራፌል ወኪሩቤል ኵሎሙ ጻድቃን ወቅዱሳን ወኢአሐዱ ይስእል ኢይክል በእንተ ሰብእ በይእቲ ዕለት። ኵሉ ፍጥረት እንዘ ያረምሙ ወይከውኑ ከመ ዓለም ታሕተ ፍትሐ እግዚአብሔር ጽድቅ። ዝንቱ ውእቱ ዘመነ መዋዕል ዐጺድ ዝንቱ ጊዜ ዘየዐርብ ገሪፈ ውስተ ሐይቅ ወያሌዕል እምነ ዓሣ ሠናየ ወእኩየ። ዝንቱ ውእቱ ዕለት ዘይብልዎሙ ለኃጥኣን ሑሩ ውስተ እሳት ማኅደሮሙ ለዓለም። ጸሎቱ ወበረከቱ የሀሉ ምስለ ኵልነ ሕዝበ ክርስቲያን። ተአምሪሃ ለእግዝእትነ ማርያም ቅድስት ድንግል ወላዲተ አምላክ ጸሎታ ወበረከታ የሀሉ ምስለ ኵልነ ሕዝበ ክርስቲያን። ወሀሎ አሐዱ ብእሲ በሀገረ ኢየሩሳሌም እመሳፍንተ ሮሜ ወመጽአ ከመ ይጸሊ ኀበ መቃብሩ ለእግዚእ ኢየሱስ ክርስቶስ። ወሶበ ፈቀደ ይባእ መጽአ ኃይል በአምሳለ በግዕ ከመ ይውግኦ ወፈሪሆ ገብአ ድኅሬሁ። ወይቤልዎ ቀሲስ ወእለ ምስሌሁ ምንተ ኮንከ ሊቅ ኢትበውእ። ወይቤሎሙ ለምንት አባእክምዎ ለበግዕ። ወበዊኦሙ አልቦ ዘረከቡ ወነገርዎ አመ ኢያገብእዎ ለበግዕ። ወሶበ ቀርበ ካልእ ይባእ መጽአ ዝኩ በግዕ ወአልቦ ዘይሬእዮ ዘእንበሌሁ። ወይቤሎ ቀሲስ ኦ ሊቅ እመ ብከ ዘይከልአከ ከመ ኢትባእ ውስተ ዝንቱ መካን ቅዱስ ወለእመ አመንከ በእግዚአብሔር መሐሪ ይፈቅድ መድኃኒተከ ዘአርአየከ ተአምረ። ወነገሮ ኃጣውኢሁ ወበከየ ወካዕበ ፈቀደ ይባእ ወከልአ በግዕ። ወይቤሎ ቀሲስ እሙን ግበር ከመ ብከ ዘይከልአከ። ወይቤሎ መስፍን በእንተ ዘኮንኩ ኰናኔ። ወሶበ አምነ ቦአ ወተመይጠ ሥጋሁ ወደሞ ለእግዚእነ ኢየሱስ ክርስቶስ ወኀደገ ዘትካት ልማድ ወተአመነ ኃጢአቶ ወአምነ በሃይማኖተ ቅድስት ቤተ ክርስቲያን። ወበእግዝእትነ ቅድስት ድንግል በክልኤ ማርያም ወላዲተ አምላክ ወአእመረ ከመ ካልእ ኃይል በዊአ ኀበ መቃብር ወልዳ በአምሳለ በግዕ ወሰብሖ ለእግዚአብሔር ወይሁብ ምክንያተ ለድኂን ለውሉደ ሰብእ። ኦ እግዝእትየ ቅድስት ድንግል በክልኤ ማርያም ወላዲተ አምላክ ኪያኪ ረሰየ መድኃኒተ በኩሉ ዓለመ እግዚአብሔር እግዚእ እንተ እምኔኪ ትስብእተ ለብሰ አፈልፈለ ሕይወተ ወስሕተተ ኃጢአት ወሰደደ እምጽልመት። ኦ እግዝእትየ ቅድስት ድንግል በክልኤ ማርያም ወላዲተ አምላክ አምሕለኪ በኃይለ ልዑል ዘጸለለኪ ወበወልድ ዘተሠገወ እምኔኪ ወመንፈስ ቅዱስ ዘቀደሰኪ ወአንጽሐኪ ከመ ትዕቀቢ በጸሎትኪ ለዓለመ ዓለም አሜን። ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም ኢየሱስ ክርስቶስ። ተአምር ዘገብረ እግዚእነ ኢየሱስ ክርስቶስ መድኃኒነ ወከመ መሀሮሙ ለአርዳኢሁ ዘተዐቅቡ እምሰብእ እኩያን ወእምአጋንንት ጸዋጋን ሣህሉ ወምሕረቱ የሀሉ ምስለ ኩልነ ሕዝበ ክርስቲያን። ይቤ እግዚእ አእምሩ እስመ እምድኅረ ዕርገትየ ውስተ ሰማያት ይመጽኡ ሐሳውያን ነቢያት ወብዙኃን ይመጽኡ በስምየ እንዘ ይብሉ አነ ውእቱ ክርስቶስ ተዐቀቡ ከመ ኢያስሕቱክሙ። እስመ ይገብሩ ተአምራተ ዐበይተ ወይስሕቁ ከመ ያስሕቁ ኅሩያነ ወአንትሙሰ ኢትተልውዎሙ። ወለእመ ይቤልክሙ ክርስቶስ ሀሎ ውስተ ገዳም ኢትፃኡ ትኅሥሥዎ ወለእመ ይቤልክሙ ሀሎ ውስተ ሀገር ኢትባኡ ለእመ ይቤልክሙ ሀሎ ውስተ አብያት ኢተአምንዎሙ። ወእምፍሬሆሙ ተአምርዎሙ ለመናፍቃን። በኑ ይትቀወም እምአሥዋክ ወይን ወአሜከላ በለስ። ተዐቀቡ ከመ ኢትስሐቱ ወአእምሩ ከመ አኮ ኩሉ ዘይብለኒ እግዚኦ እግዚኦ ዘይበውእ ለመንግሥተ ሰማያት አላ ዘይጠመቅ በማይ ወመንፈስ ቅዱስ ይሄሉ ምስሌየ ውስተ መንግሥተ አቡየ ዘበሰማያት እንዘ አልባቲ ማኅለቅት። ተዐቀቡ እምሐሳውያን ነቢያት እለ ይመጽኡ በድኅረ አዝማን እንዘ ይለብሱ አልባሰ አባግዕ ወበእንተ ውስጦሙሰ ዘተኩላት መስጥ። ወካዕበ አእምሩ እስመ ይመጽኡ አሕዛብ እለ ይሰግዱ ለአማልክት ወይቀትሉክሙ በኩሉ አጽናፈ ምድር። አእምር ኦ ስምዖን፣ አእምር ኦ ስምዖን እስመ ሀለወከ ትሙት በሞት ዘኢይመውት አነ በሥጋ ዘለበስክዎ እምነ አዳም በዲበ ዕፅ ትሰቀል ውስተ ሀገረ ዐባይ ከመ እሰቀል አነ ወኩልክሙ ትሰደዱ እምሀገር ውስተ ሀገር። ወዘሰ አዝለፈ ትዕግሥቶ እስከ ዳግም ምጽአት ውእቱ ይድኅን ወኢይመውት ወይከውን ርስቱ ውስተ ተድላየ። ወአንተሰ ኦ ኅሩየ ዮሐንስ ሀለወከ ትትወገር ለአናብስት ውስተ ሀገረ ጣዖት ወዳእሙ ኢትጥዕም ለሞት እስከ ዳግም ምጽአትየ። ወእምዝ ትፈልስ ውስተ መንግሥትየ ዘድልው ለክሙ ወምስለ ኩልክሙ ይሄሉ መንፈስ ቅዱስ ወውእቱ ይዛለፎ ለዓለም በእንተ ዘኀደጉ ጽድቀ እለ አምኑ ብየ ከመ እምኀበ አብ መጻእኩ ወኀቤሁ እገብእ። አእምሩ ኦ አኀውየ እስመ መርዓሁ ለዘይተልወኒ ኢየኀልፍ። ተዐቀቡ ወኢትገሐሡ እምኔየ። አእምሩ እስመ ይመጽኡ አሕዛብ እምድኅረ ተለዓልኩ እምኔክሙ ወይሰግዱ ለግልፎ ወይሠውዑ መሥዋዕተ ለሰይጣን ገሃደ ወይትሜክሑ በዝንቱ። አሜሃ አኀሪ ኅሩያንየ ህየንቴሆሙ ለእለ ሕዝብ ወእነጥፎሙ ወርቀ ውስተ ምብካሕ ወአሜሃ ይሰድድዎሙ ለደቂቀ ብርሃን ወይቀትልዎሙ። ወዘሰ አዝለፈ ምንዳቤ እንተ ትበጽሖ በእንተ አፍቅሮቱ ኪያየ ወሃይማኖቱ ብየ ይድኅን። ወውስተ መዋዕል አርሑ ኆኅተ ሰማያት ለኩሉ ዘይመጽእ ኀቤየ ወኢየኀድግ ተማኅፅኖ ብየ። ወበውእቱ መዋዕል ይዘርእ ጸላኢ ክርዳድ ውስተ ምድር ወየኀድግ ይልህቅ ዘርኡ ምስለ ሥርናይ ውስተ አሐቲ መካን። ወእምዝ አፈኑ ኀረየ ወአግብርትየ ከመ ይፍልጡ ሥርናየ እምክርዳድ ወለሥርናይሰ ይወድይዎሙ ውስተ ሙዳይ ወለክርዳድ ያውዕይዎሙ በእሳት። ሣህሉ ወምሕረቱ የሀሉ ምስለ ኩልነ ሕዝበ ክርስቲያን። ወፈውሰኒ እስመ ተሀውካ አዕጽምትየ። ነፍስየኒ ተሀውከት ፈድፋደ ወኢትሚጥ ገጸከ እምገብርከ። ወይእዜሰ ተሀውከት ነፍስየ ወምንተ እብል አባ አድኅና ለነፍስየ እምዛቲ ሰዓት ወባሕቱ በእንተ ዝንቱ መጻእኩ ወበጻሕክዋ ለዛቲ ሰዓት አባ ሰብሖ ለወልድከ። ወመጽአ ቃል እምሰማይ ዘይብል ሰባሕኩከ ወዓዲ ካዕበ እሰብሐከ። ወሕዝብሰ እለ ይቀውሙ ወይሰምዑ ወይቤሉ ነጐድጓድ ውእቱ ወቦ እለ ይቤሉ መልአክ ተናገሮ። ወአውሥአ እግዚእ ኢየሱስ ወይቤሎሙ አኮ በእንቲአየ ዘመጽአ ዚ ቃል አላ በእንቲአክሙ። ወናሁ እብለክሙ ይእዜ በጽሐ ኵነኔሁ ለዝንቱ ዓለም ወይእዜሰ ይስድድዎ ለመልአከ ዝንቱ ዓለም ወያወፅእዎ አፍአ። ወአነኒ እምከመ ተሠዐልኩ እምድር እስሕብ ኵሎ ኀቤየ። ወዘንተ ይቤ እንዘ ያአምሮሙ በአይ ሞት ሀለወ ይሙት። ወአውሥኡ አሕዛብ ወይቤልዎ ንሕነሰ ሰማዕነ በውስተ ኦሪት ከመ ለዓለም ይነብር ክርስቶስ ወእፎ እንከ ትብለነ አንተ ሀሎ ለወልደ እጓለ እመሕያው ይትለዐል? መኑ እንከ ዝንቱ ወልደ እጓለ እመሕያው? ወይቤሎሙ እግዚእ ኢየሱስ ዓዲ ኅዳጠ መዋዕል ሀሎኩ ምስሌክሙ ብርሃን አንሶስዉ እንዘ ብክሙ ብርሃን ዘእንበለ ይርከብክሙ ጽልመት እስመ ዘየሐውር ውስተ ጽልመት ኢየአምር ኀበ የሐውር። አምጣነ ብክሙ ብርሃን እመኑ በብርሃን ከመ ትኩኑ ውሉደ ብርሃን። 11 ሰዓት መዓልት ዘረቡዕ ድኅረ ወንጌል ዘይትነበብ ርእዩ። ኦ ኖሎት ሥርዓተ ቃለ እግዚአብሔር ዝንቱ ውእቱ ሥልጣነ ሞት ውስተ እዴሁ ወለሕይወት ኵሉ ዘይከውን እምኀቤሁ በእንተ ሥጋ እጓለ እመሕያው መዋቲ ዘነሥኦ እምኔነ ዘይከሥት ሁከተ ወሕማመ። ይቤ መድኅን ይእዜሰ ተሀውከትኒ ነፍስየ ወምንተ እብል አባ አድኅነኒ እምዛቲ ሰዓት ወባሕቱ በእንተ ዝንቱ መጻእኩ ለዝንቱ ሰዓት። አማን በአማን መጽአ ኀበ ዓለም ከመ ይትወከፍ ሕማማተ በእንተ መድኃኒትነ ወያዕርግ እምገሃነም ለብእሲ ቀዳሚ ዘፈጠሮ ወከመ ያግብኦ ኀበ መካኑ ዘቀዳሚት ሎቱ ወለደቂቁ በከመ ዕበየ ምሕረቱ። ወንጽራሕ ኀቤሁ ዘእንበለ ሀኬት ወንኅሥሥ እምኔሁ ዘእንበለ ጽርዓት ከመ ይረስየነ ሱቱፋነ ምስሌሁ ውስተ ስብሐተ መንግሥቱ ወያጽንዐነ እስከ እስትንፋሰ ደኃሪት ዕለት ሃይማኖተ ርትዕት በስሙ ቅዱስ ወንሰብሖ ወናልዕል ስሞ እስመ ውእቱ ገብረ ምስሌነ ምሕረተ በከመ ዕበየ ሣህሎ። ክርስቶስ መድኃኒነ መጽአ ወሐመ ወሕማማቲሁ በ1 ሰዓት ሌሊት ዘሐሙስ ዘሕዝቅኤል ነቢይ። በረከቱ ትኩን ምስሌነ ለዓለመ ዓለም አሜን። ወአውፅአትኒ ውስተ ዐጸድ ጸናፍ ወሰደኒ ኀበ ዐጸድ ጸናፍ መንገለ ፍኖተ ሰሜን ወአብአኒ ውስተ አስከሬን ዘቅድመ ኦጶሊጳ ዘቅድመ ዶሪዞን ኀበ ሰሜን በኀበ ገጽ ዘኖኀ 100 በእመት ወአንቀጸ ሰሜን ወርኅቡ 50 በእመት ቅድመ 20 ዓመት። ወዐጸድ መሣጢ ቅድመ አንጸፍጸፈ ዘዐጸድ ጸናፊ ዓምድ ኀበ ገጹ ዓምድ ዘበሠለስቱ። ወእምቅድመ አስቸደርየ ምህዋር ዘርኁብ ዘ10 በእመት ወኀበ መሣጢት ፍኖት 1 እመት። ወአንቀጾሙ ለገጸ ሰሜን ወአስተዳርዮት ላዕላውያን ሐጺራት እስመ ብሁል አዕማድ እምኔሆን እምዝ ታሕታውያን ወእማእከላውያን ንድግት እስመ መሥልስት እማንቱ ዘአልቦን አዕማድ ከመ አዕማደ ዐጸድ። በእንተዝ ሐጸ እምታሕታውያን ወእማእከላውያት ምድር። ወቅጽር ዘአፍአ አንጻረ አስከደርያት ፍኖተ ዐጸድ ጸናፊ ኀበ አንቀጸ አስከደርያት ኖኀ 50 በእመት እስመ ኖኃሁ ለአስከደርያት ዘዐጸድ ጸናፊ 50 በእመት ወናሁ ላዕለ ገጸ ጽርሕ 100 በእመት። ወእምታሕተ እሉ አስከደርያት ሙባእ እምጽባሕ ወያበውእ ህየ እምዐጸድ ጸናፊ። ወበርኅበ ቅጽር ዘዐጸድ ፍኖተ ጽባሕ ኀበ ገጸ መካን ብዑድ ወካዕበ ገጸ ንድግት አስከደርያት ወፍኖት ቅድሜሆሙ። አመ አርአየ አስከደርየ በመንገለ ሰሜን በከመ ኖኃ ከማሁ ርኅቦን በኵሉ መዋፂኢሆን ወአስርጦን ወኅዋቶንሂ ከመ ኅዋወ አስከደርየ ዘመንገለ ደቡብ። አንቀጽ ዘቀዳሚ ከርሥ ፍኖት በገጸ ቅጽር ርቱዕ ፍኖተ ጽባሕ ዘያበውእ። ወይብለኒ አስከደርያ ሰሜናዊ ዘአስከደርየ ደቡባዊ በቅድስት ውእቱ ህየ ኀበ ይበልዑ ካህናት ውእቱ። ወበህየ ደቂቀ ሳዶቅ እለ ይቀርቡ ኀበ እግዚአብሔር ወበህየ ያነብሩ ቅድስተ ቅዱሳን ወመሥዋዕተ በእንተ ኃጢአት። ወሶበ ይበውኡ ካህናት ኢይፃኡ እመቅደስ ኀበ ዐጸድ ጸናፊ ወበህየ ያነብሩ አልባሲሆሙ እለ ተልእኩ ቦሙ እስመ ቅዱሳን እሙንቱ ወይለብሱ አልባሲሆሙ ካልአተ ወይቀርቡ ኀበ ሕዝብ። ወፈጸመ መጠኖ ቤተ መሣጢ ወአውፅአኒ ፍኖት አንቀጽ በገጹ መንገለ ጽባሕ ወበመጠነ ዐውዱ ወመጠነ ንፋስ ጽባሕ ወህለት ዘዐቅሞ 500 ህለት ወበህለት መስፈርት ዐውዶ ወሰፈሪ ነፋስ ሰሜን ኀምስት ምዕራፍ ህለት መስፈርት ወመጠነ ነፋስ ደቡብ 500 ህለት ወበህለት መስፈርት። ወዖደ ኀበ ነፋስ ባሕር ወሰፈረ 500 ህለት ወበህለት መስፈርት ወሰፈሮ ወበአርባዕቱ ነፋሳት ከመ ዕረፍት ወበኩሉ አሐዱ ኖኃት 500 ወግድሙ 500 ከመ ይፍልጥ ማእከለ ቅዱስ ዘብሁል። ወሰደኒ አንቀጸ ዘይነጽር ፍኖተ ጽባሕ ወናሁ ስብሐተ አምላከ እስራኤል መጽአ እምፍኖተ ጽባሑ ወቃሉ ከመ ቃለ ማይ ብዙኅ ወእምድር ብርሃን ብርህት እምስብሐቲሁ። ወዝንቱ ራእይ ከመ ራእይ ዘርኢኩ ሶበ መጻእኩ ዘአጠፍኦ ሀገር ወአርአያሁ ከመ ራእይ ዘርኢኩ በፈለገ ኮቦር ወወደቅኩ በገጽየ በስብሐተ እግዚአብሔር። ወቦአ ውስተ ቤተ ፍኖት አንቀጽ ዘገጹ መንገለ ጽባሕ ወነሥአኒ መንፈስ ወአብአኒ ውስተ ዐውደ መሣጢ ወናሁ ስብሐተ እግዚአብሔር መልአ ቤቱ ወሰማዕኩ ዘይትናገር እምቤት ወዝኩ ብእሲ ሀሎ ይቀውም ኀቤየ ወይቤለኒ ወልደ እጓለ እመሕያው መካነ መንበርየ ወመካነ መከየደ እግርየ ዘየኀድር ህየ ማእከለ ደቂቀ እስራኤል ለዓለም ዘኢያርኵሱ እንከ ቤተ እስራኤል ስመ መቅደስየ እሙንቱ ወነገሥቶሙ በዝሙቶሙ ወበድኅነቶሙ ነገሥቶሙ ወጻማሆሙ ሶበ ረሰዩ መድረኮሙ ኀበ መድረክየ ወራግዛቲሆሙ ኀበ ግራዛትየ ወዕረፍተ ማእከልየ በማእከሎሙ ወአርኰሱ ስመ መቅደስየ ወርኵሶሙ በገብሩ ወአንሀሎሙ በመዓትየ። ወእዜሰ ያርሕቅ ዝሙቶሙ ዘበግን ነገሥቶሙ እምኔየ ዘየኀድር በማእከሎሙ ለዓለም። ወአንተ ወልደ እጓለ እመሕያው አግህድ ሎሙ ለቤተ እስራኤል ዘንተ ቤተ ይትኀፈሩ እምኃጢአቶሙ ወይመጥዉ አምሳሊሆሙ ለእመ ተኀፍሩ እምኵሉ ዘገብሩ። አየድዖሙ ሥዕለ ዝንቱ ቤት ወአምሳሊሁ ወሙባኣቲሆሙ ወሙጻኣቲሆሙ በኵሉ ትእዛዝ ወበኵሉ ሥርዓት ወበኵሉ ሕጎ ወጸሐፎ በቅድሜሆሙ ወይዕቀቡ ኵሎ ሥዕሎ ወትእዛዞ ወይግብርዎሙ። አድኅነኒ እግዚኦ እስመ በጽሐኒ ማይ እስከ ነፍስየ ወበከመ ብዝኀ ሣህልከ ነጽር ላዕሌየ ወኢትሚጥ ገጸከ እምገብርከ። ወበእንተዝ ያፈቅረኒ አብ እስመ አነ እሜጡ ነፍስየ ቤዛ አባግዕየ። ከመ ካዕበ አነሥኣ ወአልቦ ዘየኀድገኒ አላ ለልየ እሜጥዋ በፈቃድየ። እስመ ብሑር ሊተ አንብራሂ ወሢማ ወብሑር ሊተ ካዕበ አነሥኣ። ዘንተ ትእዛዞ ነሣእኩ እምኀበ አቡየ። ወተናፈቁ እንከ ካዕበ አይሁድ በበይናቲሆሙ በእንተ ዝንቱ ነገር ወይቤሉ ብዙኃን እምኔሆሙ ጋኔን አኀዞ ወየአብድ ምንተኑ ታጸምዕዎ ሎቱ። ወበእለ ይቤሉ ዝንቱ ነገር ኢኮነ ዘእምጋኔን፣ ጋኔንኑ ይክል ከሢተ አዕይንቲሆሙ ለዕዉራን። በ1 ሰዓት ሌሊት ዘሐሙስ አምላክነ ወእግዚእነ ወንጉሥ ክርስቶስ አስተርአየ መለኮቶ ወሥልጣኖ እስመ ውእቱ አምላክ ልዑል እምላዕለ ኵሎሙ ሊቃውንት ወለኵሎሙ ሥልጣናት ዘሰማይ ወምድር። ወበእንተ ዝንቱ ነገር ይቤ አባ ያፈቅረኒ እስመ አነብራ ለነፍስየ ከመ አንሥኣ ወአልቦ አሐዱ ወይነሥእ እምኔየ ወባሕቱ አነ አነብራ በፈቃድየ ሊተ ሥልጣን በእንቲአሃ ከመ አነብራሂ ወሊተ ሥልጣን ከመ አነሥኣሂ። ወኮነ ጋእዝ ውስተ አይሁድ በእንተ ዝንቱ ነገር ወይቤሉ ሰብእ እምፈሪሳውያን ምንትኑ ዝንቱ ጋኔን ዘሰማዕክምዎ? ወካልኣን ይቤሉ እስመ ዝንቱ ኢኮነ ውእቱ ነገረ ብእሲ ዘምስሌሁ ሰይጣን ወኢይክል ካዕበ ብእሲ ዘጋኔን ከመ ይክሥት አዕይንቲሆሙ ለዕዉራን። ተወልደ ውእቱ ዘበአማን ዘያበርህ አዕይንተ አልባቢሆሙ ለእለ የአምኑ ቦቱ ዘእንበለ አይሁድ ዐላውያን እስመ ይቤ ዖራ አዕይንተ አልባቢሆሙ ወሥጋሆሙ ከመ ኢይርአይ በአዕይንቲሆሙ ወኢያእምሩ በአልባቢሆሙ ወኢይትመየጡ ኀቤየ በፍቅረ አሚነ ወተስፋ ዐቢይ ወሃይማኖት ፍጽምት ወእሰሪ ሎሙ ኃጢአቶሙ ብዙኃተ። ክርስቶስ መድኃኒነ መጽአ ወአድኀነነ በሕማማቲሁ ዘ3 ሰዓት ሌሊት ዘሐሙስ። አሞጽ ነቢይ በረከተ አምላኩ ትኩን ምስለ ኩልነ ሕዝበ ክርስቲያን። ይቤ እግዚአብሔር እግዚእ ቦክሙ ቤትየ ወአበስክሙ ወገልዓልሂ አብዛኅክሙ ኃጢአተክሙ ዘዐመፅክሙ መሥዋዕተክሙ ዘጽባሕ ወእስከ ሠሉስ ዕለት ዐሥራቲክሙ ወዐጠንክሙ በአፍአ ወሰመይክምዎ መሥዋዕተ ፈቃደ ንጉሩ ዘአፍቅሩ ደቂቀ እስራኤል ይቤ እግዚአብሔር እግዚእ። ወአነ እሁበክሙ ትረሱ ስነኒክሙ በኩሉ ፍናዊክሙ ወረኃበ እክል በኩሉ በሐውርቲክሙ ወኢይትመየጠክሙ ኀቤየ ይቤ እግዚአብሔር። ወአነ ከላእኩክሙ ዝናመ ዘእምቅድመ ሠለስቱ አውራኅ ዘማዕረግ ወአዘንም ውስተ አሐቲ ሀገር ዘውስተ ካልአት ሀገር ኢያዘንም ወኀበ ኢይዘንምሰ ይየብስ ወይትጋባእ ብዙኃት አህጉር ውስተ አሐቲ ሀገር ያስትያ ማየ ወአርውያ ወምስለ ከመዝ ኢይትመየጠክሙ ኀቤየ ይቤ እግዚአብሔር። ወአነ ቀሠፍክዎሙ በፈጸት ወቡድቡድ ወሰሚሮ አቅማሕክሙ ወወይንክሙ ወበለሰክሙ ወዘይተክሙ በልዑ አናኩዕ ወምስለ ከመዝ ኢይትመየጠክሙ ኀቤየ ይቤ እግዚአብሔር። ወፈነውኩ ላዕሌክሙ ሞተ ግብፅ ወቅትለተ በኲናት ለወራዙትክሙ ወማረክሙ አፍራሲክሙ ወአምጻእኩ እሳተ ዕለት ተዓንክሙ ወቀሠፍኩክሙ ወብዙኃ ኢተመየጠክሙ ኀቤየ ይቤ እግዚአብሔር። ገፍታእኩክሙ በከመ ገፍታእክዎሙ ቅድመ ለሰዶም ወለገሞራ ወኮንክዎሙ ከመ ትንታገ እሳት ዘአውፅኦሙ እምፈሐም ወብዙኅ ኢተመየጠክሙ ኀቤየ እግዚአብሔር። ወበእንተ ዝንቱኬ ከመዝ እሬስዮ ለእስራኤል ይቤ እግዚአብሔር። እስመ ከመዝ እሬስየከ ትደሉ ትግሥ ከመ ትጸውዕ ስመ አምላክከ እስራኤል። እስመ አነ ውእቱ ዘአጸንዕ ነጐድጓደ ወእፈጥር መንፈሰ ለብእሲ ከመ ይዜኑ በእንተ መሲሑ ዘይገብር ጊሜ በጽባሕ ወይትለዓል ውስተ ኑኃ ምድር። እግዚአብሔር እግዚእ በኩሉ ይመለክ ስሙ። ሃይማኖተ አበው እመልእክተ ሲኖዲቆን ዘአብ አባ ዲዮናስዮስ ሊቀ ጳጳሳት ዘአንጾኪያ ኀበ ዘአባ ሚናስ ርእሰ ኤጲስቆጶሳት ዘእስክንድርያ። ነአምን ወንትአመን በአሐዱ አምላክ ሥሉስ ቅዱስ ዘቦቱ አሐዱ ህላዌ ወአሐዱ መለኮት እንዘ ሠለስቱ አካላት አብ ወወልድ ወመንፈስ ቅዱስ። ወይእዜኒ ንበጽሕ ኀበ ሥርዓት ማሕየዊ ዘገብሮ በእንተ መድኃኒትነ አሐዱ ዘእምቅድስት ሥላሴ እግዚአብሔር ቃል ወንሬስዮ ለነገር ስብሐት ሎቱ ወንጸርሕ እንዘ ንብል። ይትባረክ እግዚእነ ኢየሱስ ክርስቶስ አምላከ አጋእዝት በክሂሎቱ ወረደ ወአድኀነነ ሕዝቦ ከመ ኂሩተ መለኮቱ አጽነነ ሰማያተ ወወረደ ወተሠገወ እምኔነ ወተዐገሠ ይፀነስ በከርሠ ድንግል ወተወልደ እምኔሃ በከዊነ ሰብእ በደኃሪ መዋዕል ወኢተወለጠ እመለኮቱ ከመ ይቤሉ አበዊነ ንጹሐን ከመ ይትኀየል እስመ ዘኮነ ቦቱ አምሳል ውእቱ ኢይትወከፍ ግብር ዘይሬኢ ወባሕቱ አላ ዘጕንዱይ መዋዕል ወበገቢር ኩሉ ግብረ ትስብእት ዘውእቱ ተፀንሶ 9 አውራኅ ወተወልደ ወተሴሰዮ እምነ አጥባት ወበልቀ በበሕቅ ወውሬዛ ወኑኀ ጊዜያት ወተውላጠ ዓመታት ከመ በዝንቱ ዘኮነ ያጠይቅ ሥጋዌሁ እምኔነ እሙነ። አኮ ዝንቱ ባሕቲቶ ዘገብረ አላ ዘሥጋሁኒ ዘረሰዮ ይትወሐድ ምስሌሁ ወአሐዱ አካል ረሰዮ ድልወ ይትወከፍ ሕማማተ ህላዌ ዘውእቱ ረኃብ ወጽምእ ወድካም በሐዊረ ፍኖት። ወእምድኅረ ሕማማቱሰ ወሞተ በማሕየዊ ዘመስቀል ውእቱሰ ይገብር ተአምራተ ወመንክራተ ወይትለዓል እምኩሉ ልቡና ወይትዐደው እምኩላ ነገር ወንባብ እንዘ ለሊሁ ቃል ከሃሊ መጠወ ሥጋሁ በተዋሕዶተ ቦቱ ለሕማም ወለኩሉ ግብር ውእቱ ከመ በመንክራትኒ ወበሕማማትኒ ወተመሰለ ኪያነ በኩሉ ግብር ዘእንበለ ኃጢአት ባሕቲታ። በረከተ ዝንቱ መምህር የሀሉ ምስለ ኵልነ ሕዝበ ክርስቲያን ለዓለመ ዓለም አሜን። ተአምሪሃ ለእግዝእትነ ማርያም ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስለ ኵልነ ሕዝበ ክርስቲያን። ወሀሎ አሐዱ ብእሲ አሐዱ መነኮስ በደሴት ጤግሮስ ዘይሰመይ ደብረ ኤፍሬም ዘያፈቅር ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ዘኢያነትግ ገይሰ ቤተ ክርስቲያን ወይሁባ ሰላመ በኵሉ ጊዜ መዓልተ ወይጸውም በሌሊተ ወይቀውም። ወእምዝ ሐመ ውእቱ መነኮስ ወስእነ ሐዊረ ውስተ ቤተ ክርስቲያን ወኢያሰሰወ ውስተ ቤቱ ወጸንዐ ላዕሌሁ ሕማም ዘአልጸቀ ለመዊት ወሰአሎሙ ለአኀዊሁ መነኮሳት ከመ ይጹርዎ ወይስድዎ ውስተ ቤተ ክርስቲያን ከመ ያአምኅ ታቦተ ምሥዋዕ ወገብሩ ሎቱ በከመ ይቤሎሙ። ወባረኮሙ ውእቱኒ እንዘ ይብል ያዐስየክሙ እግዚአብሔር ሠናየ ዘጻመውክሙ ወረዳእክሙኒ በምንዳቤየ። ወንዑ እዜንወክሙ ርኢኩ ሰማየ ርኅወ ዘእግዚእነ ኢየሱስ ክርስቶስ እንዘ ይነብር ዘየማነ እግዚአብሔር ወርኢክዋ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ እንዘ ትነብር በየማነ ወልዳ ፍቁር። ወዘንተ ብሂሎ አዕረፈ። ወአስተርአየቶ እግዝእትነ ቅድስት ድንግል በክልኤ ማርያም ወላዲተ አምላክ ለአሐዱ መነኮስ እንዘ ትወርድ እምሰማይ በትርሲተ ብርሃን ሥርጉው ወአኀዘቶ እዴሁ ለዘሞተ ወአዕረገቶ ምስሌሃ ነፍሶ ውስተ ሰማይ ወይባቤ መላእክት። ወነገሮሙ ውእቱ መነኮስ ለአኀዊሁ ዘንተ ራእየ ወሰሚዖሙ ዘንተ መነኮሳት ወሰብሕዎ ለእግዚአብሔር ወአእኰትዋ ለእግዝእትነ ቅድስት ድንግል በክልኤ ማርያም መፍቀሪተ ሰብእ ጸሎታ ወበረከታ የሀሉ ምስለ ኵልነ ሕዝበ ክርስቲያን። ወኵሉ ሥርዓት ከመ ቀዳሚ ተአምር መንክር ዘገብረ እግዚእነ ኢየሱስ ክርስቶስ ነገር ከመ ኮነ እምድኅረ ቀብአቶ ብእሲት ዘማዊት። ዘእግዚእነ ሣህሉ ወምሕረቱ የሀሉ ምስለ ኵልነ ሕዝበ ክርስቲያን። ወእምዝ ይቤሎ ለስምዖን ኢታኅጕል ዘንተ ቅብአ ለባሕቱ እቀብኦ ኀቤከ ከመ ይትቀባእ ቦቱ ሥጋየ። ወሶበ ርእየ ዘንተ ይሁዳ አስቆሮታዊ መልአ ላዕሌሁ ቅንዓተ ወይቤ እሜጥዎ ለዝንቱ ቅብእ ለ300 ዲናር ወርቅ የሀብዎ ለነዳያን። ወአውሥአ እግዚእ ኢየሱስ ወይቤሎ ኦ ይሁዳ እስመ ኪያንሰ ሀለዉ ምስሌክሙ ኵሎ ዓመተ ወአንሰ ኢይሄሉ ምስሌክሙ። ወዘንተ ይቤ ይሁዳ ርጉም በእንተ ዘኢሰረቀ 300 ዲናር ወርቅ ወለሊሁ የዐቅብ ወርቀ መባእ ወአስከሬኒ ያስተጋብኡ ቦቱ ንዋየ ከመ የሀብዎሙ ለነዳያን ያነብር ኀቤሁ። ኦ እግዚእነ ኢየሱስ ክርስቶስ ሐውጽ በሣህልከ ወበምሕረትከ ደቂቀ ለቤተ ክርስቲያን ለዓለመ ዓለም አሜን። ብሕማማቱ ቤት ወልደ እግዚአብሔር። ሰላም ይብጽሐና እግዚአብሔር፣ ጸሎትና ይፈጽመና እግዚአብሔር። አቡነ ዘበሰማያት። ሃሌሉያ። ስብሐት ይቤ እግዚእነ ኢየሱስ ክርስቶስ እንዘ ይሜህረነ በወንጌለ ሉቃስ። ባሕቱ ይቀልል ሰማይ ወምድር ይኅልፍ እምትደቅ አሐቲ ቃል እምኦሪት ወእምነቢያት። ኢየሱስ ክርስቶስ በወንጌለ ሉቃስ። ሰማይ ወምድር ይኅልፍ እምትደቅ አሐቲ ቃል እምኦሪት። እስመ ኮንከኒ ረዳእየ። አቡነ ዘበሰማያት ይትቀደስ ስምከ። ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ ሲሳየነ ዘለለ ዕለትነ ሀበነ ዮም። አበሳነ። ኢታብአነ እግዚኦ ውስተ መንሱት። አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለከ ኃይል ክብር ወስብሐት ወዘእስከ አማኑኤል አምላክነ ለከ ኃይል ክብር ኦ እግዚእ ኢየሱስ ክርስቶስ ለከ ኃይል ኃይል ወጸወንየ ውእቱ እግዚእ እስመ ኮንከኒ ረዳኤ። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ለዓለመ ዓለም። ለከ ኃይል ክብር ወስብሐት ወዘእስከ ለዓለም። አማኑኤል አምላክነ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኃይልየ ወጸወንየ ውእቱ እግዚእ እስመ ኮንከኒ ረዳኤ። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። አማኑኤል አምላኪየ ለከ ኃይል ክብር ኦ እግዚእ ኢየሱስ ክርስቶስ ለከ ኃይል ኃይል ውእቱ እግዚእ እስመ ኮንከኒ ረዳእየ አቡነ ዘበሰማያት ይትቀደስ ስምከ፣ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ኅድግ ለነ አበሳነ ወጌጋየነ ከመ ንሕነኒ ለዘአበሰ ለነ። አላ አድኅነነ እምኵሉ እኩይ እስመ ዚአከ ኃይል ወስብሐት ለዓለመ ዓለም። ኃይል ክብር ወስብሐት። አማኑኤል አምላኪየ ለከ ኃይል ክብር ወስብሐት። አማኑኤል አምላኪየ ለከ ኃይል ክብር ወስብሐት። ኢየሱስ ክርስቶስ ለከ ኃይል ክብር ወስብሐት። ኢየሱስ ክርስቶስ ለከ ኃይል ክብር ወስብሐት። ኃይል እስመ ኮንከኒ ረዳኤ። አቡነ ዘበሰማያት ይትቀደስ ስምከ፣ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ አበሳነ ወጌጋየነ ኮንከኒ ረዳእየ። አቡነ ዘበሰማያት ይትቀደስ ስምከ። ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለዕለትነ ሀበነ ዮም። አበሳነ ወጌጋየነ ከመ ንሕነኒ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ መንግሥት ኃይል ወስብሐት ለዓለመ ዓለም። ለአምላክ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ይደሉ ክብር ወስብሐት። መንግሥቱ ይደሉ ክብር ወስብሐት። ዕበዩ ይደሉ ክብር ወስብሐት። ለእዘዞ ይደሉ ክብር ወስብሐት። ሥልጣኑ ይደሉ ክብር ወስብሐት። ምኵናኑ ይደሉ ክብር ወስብሐት። ኢየሱስ ይደሉ ክብር ወስብሐት። ክርስቶስ ይደሉ ክብር ወስብሐት። ይደሉ ለአምላክ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ማሕየዊ ይደሉ ክብር ወስብሐት። መንግሥቱ ይደሉ ክብር ወስብሐት። ዕበዩ ይደሉ ክብር ወስብሐት። ለእዘዞ ይደሉ ክብር ወስብሐት። ለሥልጣኑ ይደሉ ክብር ወስብሐት። ለምኵናኑ ይደሉ ክብር ወስብሐት። ኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለሥሉስ ይደሉ ክብር ወስብሐት። ለመንግሥቱ ይደሉ ክብር ወስብሐት። ለእዘዞ ይደሉ ክብር ወስብሐት። ምኵናኖ ይደሉ ክብር ወስብሐት። ክርስቶስ ይደሉ። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኰቴት ኦ እግዚእ ኢየሱስ ክርስቶስ። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኰቴት ኦ እግዚእ ኢየሱስ ክርስቶስ። ለከ ይደሉ ኃይል ወለከ ይደሉ ስብሐት ወለከ ይደሉ አኰቴት ኦ እግዚእ ኢየሱስ ክርስቶስ። ኦሪት ዘፀአት። ወይቤሎሙ ሙሴ ለሕዝብ አእመኑ ወበልዑ ወትሬእዩ መድኃኒተ ከማሁ እግዚአብሔር ዘይገብር ለነ ዮም እስመ ትሬእይዎሙ ዮም ለግብፅ ዳግመ ኢትሬእይዎሙ እንከ ወትሬእዩ ለዓለም። ወእግዚአብሔር ይጸብእ ለክሙ ወአንትሙሰ አርምሙ። ወይቤሎ እግዚአብሔር ለሙሴ ለምንት ትጸርሕ ኀቤየ? በሎሙ ለደቂቀ እስራኤል ይንድኡ እንስሳሆሙ። ወአንተ ንሣእ በትርከ ወስፋሕ እዴከ ዲበ ባሕር ወዝብጣ ወይባኡ ደቂቀ እስራኤል ውስተ ማእከለ ባሕር በየብስ። ወናሁ አነ አጸንዕ ልቦ ለፈርዖን ወለኵሉ ግብፅ ወይበውኡ ድኅሬሆሙ ወእሴባሕ አነ በፈርዖን ወበኵሉ ኅራሁ ወበሰረገላቲሁ ወበኵሉ አፍራሲሁ ወያአምሩ ኵሉ ግብፅ ከመ አነ ውእቱ እግዚአብሔር ከመ ተሰባሕኩ በፈርዖን ወበሰረገላቲሁ ወበኵሉ አፍራሲሁ። ወሰሰለ መልአከ እግዚአብሔር ዘየሐውር ቅድመ ትዕይንቶሙ ለእስራኤል ወቆመ እምድኅሬሆሙ ወሰሰለ ዐምደ ደመናሁ እምቅድሜሆሙ ወቆመ እምድኅሬሆሙ ወቦአ ማእከለ ትዕይንቶሙ ለግብፅ ወማእከለ ትዕይንቶሙ ለእስራኤል ወኮነ ቆባር ወጽልመት ወኢተደመሩ በበይናቲሆሙ ኵላ ይእተ ሌሊተ። ወሰፍሐ ሙሴ እዴሁ ዲበ ባሕር ወአጽምአ እግዚአብሔር ላዕለ ባሕር ነፋሰ አዜብ ጽኑዕ ኵላ ሌሊተ ወገብሮ ለባሕር የብሰ ወሠጠጦ ለማይ ወቦኡ ደቂቀ እስራኤል ማእከለ ባሕር ላዕለ የብስ ወማይሰ ኮነ አረፍተ በየማኖሙ ወአረፍተ በጸጋሞሙ። ወደንገዎሙ ለግብፅ ወቦኡ ድኅሬሆሙ ወኵሉ አፍራሰ ፈርዖን ወሰረገላቲሁ ወመስተጻዕናን ቦኡ ማእከለ ባሕር። ወሶበ ኮነ ዕቅበተ ሌሊት እንተ አፈ ጽባሕ ነጸረ እግዚአብሔር ውስተ ትዕይንቶሙ ለግብፅ በዐምደ እሳት ወደመና ወአዘዘ ላዕለ ትዕይንቶሙ ለግብፅ ወአሰረ ማእሰረ ሰረገላቲሆሙ ወወሰዶሙ በሥቃይ። ወይቤሉ ግብፅ ንነፍጽ እምገጾሙ ለእስራኤል እስመ እግዚአብሔር ይጸብእ ሎሙ። ወይቤሎ እግዚአብሔር ለሙሴ ስፋሕ እዴከ ዲበ ባሕር ወይትጋባእ ማይ ዲበ ግብፅ ወዲበ ሰረገላቲሆሙ ወመስተጻዕናኒሆሙ። ወሰፍሐ ሙሴ እዴሁ ዲበ ባሕር ወከደኖሙ ባሕር በጊዜሁ ወዐገቶሙ እምድኅር ወጎዩ ግብፅ ውስተ ባሕር። ወወገሮሙ እግዚአብሔር ለግብፅ ማእከለ ባሕር ወተመይጠ ባሕር ወተሰጥሙ ምስለ ሰረገላቲሆሙ ወምስለ ጽኑዓኒሆሙ ወኵሉ ኃይለ ፈርዖን በከመ መጽኡ ውስተ ባሕር ወአልቦ ዘተርፈ እምኵሎሙ እለ መጽኡ ወኢአሐዱ እምኔሆሙ። ወደቂቀ እስራኤል ሖሩ ውስተ የብስ ባሕር ወባሕርሰ ዐርፈ ተኮኖሙ እምየማን ወእምጸጋም። ወአድኀኖሙ እግዚአብሔር ለእስራኤል በይእቲ ዕለት እምእዴሆሙ ለግብፅ። ወርእዩ እስራኤል ከመ ሞቱ ግብፅ በውስተ ድንጋጉ ለባሕር ወዕደ ዐቢይ ዘገብረ እግዚአብሔር በግብፅ ወፈርሁ ወአምኑ በእግዚአብሔር ወሙሴሃኒ ላእኮ አበዩ። ወባረኩ ዘቡራኬ ሙሴ ወደቂቀ እስራኤል ለእግዚአብሔር በፍትሕት ቃል እንዘ ይብሉ ንባርኮ ለእግዚአብሔር እስመ ክቡር ውእቱ ወሎቱ ይደሉ ስባሔ። በረከተ አምላኩ ትኩን ምስሌነ ለዓለመ ዓለም አሜን። ጥበበ ሲራክ በረከተ አምላኩ ትኩን ምስሌነ ለዓለመ ዓለም አሜን። ስምዑኒ ደቂቅየ ተግሣጽየ ተግሣጸ አፉየ። ወዘሰ ዐቀበ ቃልየ ኢይድኀፅ ወአጽንዐ ከናፍሪሁ ኢይወድቅ። ኃጥእ ወዕቡይ ወጸላኢ ኢይትዐቀፍ ቦሙ። ወልድየ ኢታልምድ መሐላ ለአፉከ ወስሞ ለቅዱስ ኢትዝክር ሶበ ትምሕል። ከመ ግብር ዘኵሎ ጊዜ የሐትትዎ ወይቀሥፍዎ ኢያጸምም ቍስሌሁ እምሥጋሁ ከማሁ ይዜክር ስሞ ለእግዚአብሔር ዘልፈ እንዘ ይምሕል ኢይነጽሕ እምነ መቅሠፍት። ብዙኀ ጌጋዩ ለብእሲ ወኢየኀልቅ መቅሠፍት እምቤቱ። እመኒ ረስዐ ኃጢአቱሰ ኢይትኀደግ ወእመኒ ተጸመመ ካዕበተ ይከውኖ ጌጋዩ ወኢይጸድቅ በዘምሕለ እስመ ምሉእ ፍዳሁ ዲበ ቤቱ። ቦ ቃል እንተ ታመጽኦ ለሞት ወኢትሄሉ ውስተ ርስተ ያዕቆብ። ዝንቱ ኵሉ የሀልው ኀበ ጻድቃን ኢይትዐቀፍ በኃጢአት። ነገረ ስላቅ ኢይፃእ እምአፉከ እስመ ቦ ውስቴቱ ብዙኅ ኃጢአት። ተዝካሮሙ ለአቡከ ወለእምከ፣ ተዘከሮሙ ለአቡከ ወለእምከ ወተጸምደ መኳንንቲከ። ወኢትስሐት በቅድሜሆሙ ወኢትልሳ በእበድከ። ከመ ኢትበል ሶበ ኢተወለድኩ ወከመ ኢትርገም ዕለተ ልደትከ። ይቤ ሃይማኖተ አበው። ይቤ ቅዱስ ባስልዮስ ሊቀ ጳጳስ ዘአንጾኪያ ውስተ ጦማረ መልእክቱ ኀበ ቅዱስ ማሪ ቆዝሞስ ሊቀ ጳጳስ ዘለእስክንድርያ። ነአምን ወንትአመን ከመ ዝንቱ ተወልደ እምአብ ቅድመ ዘእንበለ መዋዕል ወኢሕማም ዘርሑቅ እምኵሉ ዘመን ወፍልጠት። ወበደኃሪ መዋዕል በእንተ መድኃኒትነ ወሐድሶ ፍጥረትነ ወሚጠትነ ኀበ ዘኮነ ቅድመ ተሰብአ ወተሠገወ እመንፈስ ቅዱስ እማርያም ድንግል ንጽሕት። እስመ ሶበ ይቤላ ገብርኤል ሊቀ መላእክት ተፈሥሒ ኦ ምልእተ ጸጋ እግዚአብሔር ምስሌኪ ነአምን ከመ ቃል ኀደረ ውስቴታ ወተሠገወ እምኔሃ ፍጡነ ከመ ቅጽበተ ዓይን በዘኢይተረጐም ወዘከመ ለሊሁ የአምር ኀደረ ውስተ ከርሠ ድንግል ወኢተፈልጠ ተዋሕዶተ መለኮት ዘኢይትከፈል በትስብእቱ ለዋሕድ። አሐዱ ውእቱ ቃል አመ ተሠገወ እምቅድመ ዓለም አሐዱ ውእቱ መንፈስ ዘእንበለ ሥጋ ከመ አብ ወመንፈስ ቅዱስ። ወበደኃሪ መዋዕል ሶበ ተሰብአ በእንተ መድኃኒት ኢኮነ መንፈሰ ዘከመ ኮነ እምቅድመ ትሥጉት አላ አሐዱ ውእቱ እምክልኤቱ መለኮት ወትስብእት ወእሙንቱኒ ፍጹማን በዘዚአሆሙ ወዘቦቱሂ ኢኮነ ካልአ እምዘነበረ ቦቱ ቅድመ መንፈስ ወባሕቱ ጸንዐ በዘዚአሁ ህላዌ ዘከመ ቀዳሚ አመ ተወከፈ ተዋሕዶተ በሥጋ ወኮነ ሰብአ በእንቲአነ። ወከመ ባቲ ለነፋስ ነባቢ ጸንዐ እንዘ ልዕልት ትትወሐድ ምስለ ሥጋ ወኢትገድፍ እምኔሃ መንፈስናሃ ለህላዌ እንተ ኢኮነ ሥጋ አላ በሪና እንዘ ጽኑዓን ክልኤቱ ኅቡረ በበህላዌሆሙ ኮኑ አሐደ ህላዌ ወአሐደ አካለ ወአሐደ ብእሴ ፍጹመ። ወከማሁ ወልደ እግዚአብሔር ቀዳማዊ ዘተዋሐደ በሥጋ ዘውእቱ መትሕተ መዋዕል በአሐዱ አካል እንበለ ውላጤ ወለውእቱሂ ሥጋ ቦቱ ነፋስ ነባቢት ወለባዊት ወተሰምየ አማኑኤልሃ ዘበትርጓሜሁ እግዚአብሔር አምላክነ ምስሌነ እንዘ አሐዱ ገጽ ወአሐዱ አካል ወአሐዱ ህላዌ ሥግው እንበለ ውላጤ ወኢትሱት ወዘኮነ እምኔሆሙ ተዋሕዶ ዘኢይተረጐም ወዘኢይትነገር ዘሰ ይደልዎን ቱሳሔ ዘበርትዕ። እማንቱ ሥጋት ርጡባት ወእማንቱኒ ነኪራት እምህላዌ ዘአልቦቱ ሥጋ። ወዓዲ ኢይትከፈል ኀበ ክልኤቱ ህላውያት እምድኅረ ተዋሕዶ እስመ ለምንታዌ አአተታ ተዋሕዶ ወተዋሕዶኒ ይግሕሥ ኵነኔሁ ለምንታዌ እስመ ውእቱ ተዋሕዶ አካላዊ ዘኢይትከፈል። ወመኑ ዘይሔሊ ከመ ውእቱ ግብር ጽድቅ ተናግሮ ከመ ይትወለጥ እግዚአብሔር ቃል ዘኢኮነ ፍጡረ ኀበ ሥጋ ወሥጋሂ ዓዲ ዘነሥኦ እምቅድስት ድንግል ዘይትዔየረነ በህላዌሁ ፈለሰ እምህላዌ ኀበ ህላዌ መለኮት። ወአኮ ዘከመ ኮነት በትሩ ለሙሴ አርዌ ምድር ወማየ ተከዚኒ ደመ ወብርሃነ ወግብፅኒ ጽልመተ ወከማሁ አኮ ዘተወልጠ ቃለ እግዚአብሔር ኀበ ህላዌ እጓለ እመሕያው እስመ እሉሰ ፍጡራን እሙንቱ እሙራን በከዋኔ ወመትሕተ ዘመን ወበእንተዝ ረከቦሙ ውላጤ ወህላዌ መለኮትሰ ጽኑዕ ውእቱ ወይሄሉ ዘልፈ ዘእንበለ ማኅለቅት ወኢይትገመር ወኢይረክቦ ውላጤ ወኢሚጠት። ወለእመ ኮነ አርአያ ክህነት በእደዊሆሙ ለነቢያት እስመ ተብህለ በአፈ ሆሴዕ ነቢይ ወባሕቱ አርአያሰ ኢኮነ ተውላጠ ህላዌ አላ ትእምርቱ ያበጽሕ ኀበ መስፈርት ጽድቅ። ወበእንተ ዝንቱ ይቤ ሕዝቅኤል ነቢይ እስመ ዝንቱ አርአየ አምሳለ ስብሐተ እግዚአብሔር ይዔውቅ እስመ አምሳለ ዘስብሐተ እግዚአብሔር ውእቱ አኮ ውላጤ ወኢሚጠት ወሀልዮሰ አምሳለ ከንቱ ወምትሐት ኅሱም ርሑቅ ውእቱ እምትስብእተ ቃለ እግዚአብሔር። ወዘንተ ንባበ መሀረነ ጳውሎስ ዘኮነ ክርስቶስ ይነብብ በልሳኑ እንዘ ይሰብክ ዝኩ ዘውእቱ አርአያሁ ለእግዚአብሔር እንዘ ይብል አኮ ኀይሎ ዘኮነ እግዚአብሔር አላ አትሒቶ ርእሶ ወነሢአ አርአያ ገብር። ወከመ ውእቱ አምሳሊሁ ለእግዚአብሔር በመለኮት ወለሊሁኒ እግዚአብሔር ውእቱ አኮ በምትሐት ወአምሳል ከንቱ ዘአልቦቱ አካል ከማሁ አመሂ ተሠገወ ወተሰብአ ህላዌ መለኮት እሙነ ወአመ ተዋሐደ በሥጋ ዘቦቱ ነፋስ ነባቢት ወለባዊት ተዋሕዶ አካላዊ ወተዋሐደ ውእቱ ዘክልኤሆሙ ኅቡረ። ወበእንተዝ ሰመዮ ጳውሎስ አርአያሁ ለእግዚአብሔር ዘዚአሁ ህላዌ መለኮት ወበትሕትና ትስብእትሂ ተወክፎ በፈቃዱ ወአኮ በሐልዮ አላ ዘበጽድቅ ለሊሁ እግዚአብሔር ቃል ኮነ ሰብአ ዘእንበለ ውላጤ ነሥአ ሥጋነ አመ ተዋሐደ በከርሠ ድንግል ቅድስት ወተወክፈ ፍጻሜ ፀንስ ወልደት ዘበአማን ከመ ኀልቀ ወተፈጸመ መዋዕሊሂ ከመ ትለድ በከመ ሰበከ ወንጌል ወልደቱኒ ኮነ ብርሃነ መድኃኒትነ። አሜሃ አመርዎ መላእክት ወኮንዎ ስምዐ በኀበ ኖሎት ከመ ውእቱ ይከውን ፍሥሐ ዐቢይ ለኵሉ ዓለም ወኵሎ ግብረ ህላዌነ ዘፈቃድ እንተ አልባቲ ሐሜት ተዐገሠ በሥርዓተ መድኃኒነ እንተ ባቲ ተመሰለ ሺያነ ዘእንበለ ኃጢአት አመ ጸውዕዎ አቢሁ ከመ አምላክ ወተዋሐደ ቦቱ ወሐመ ከመ ሰብእ በሥጋ ዚአሁ ተወክፈ ሕማማተ እስመ ለሊሁ ፈጸመ ጽድቀ ተሰብኦ ዘውእቱ ረኃብ ወጽምእ ወንዋም ወድካም እምሐዊረ ፍኖት መከራ ወስቅለት። በረከቱ ለዝንቱ መምህር የሀሉ ምስሌነ ለዓለመ ዓለም አሜን። እመጽሐፈ ስንክሳር። ወበዛቲ ዕለት ካዕበ አፈድፈደ ምክረ ላዕሌነ እግዚእነ ማኅበረ አይሁድ ከመ ይቅትልዎ። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ምንተ ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ በረከታ ወምሕረተ ፍቁር ወልዳ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም። ወሀሎ አሐዱ መነኮስ ስሙ ማቴዎስ መጋቤ ቤተ ክርስቲያን ዘያፈቅራ ለእግዝእትነ ማርያም ቅድስት ድንግል በክልኤ ማርያም ወላዲተ አምላክ በኩሉ ልቡ። ወአሐተ ዕለት ሰትየ ወይነ ወሰከረ ወኖመ ወኢተክህሎ ይትነሣእ ለጸሎት ጊዜ መንፈቀ ሌሊት። ወሶበ ጽሕወ እምስካሩ ተንሥአ በጽሐ ለገይስ ውስተ ቤተ ክርስቲያን። ወእንዘ የሐውር መጽአ ኀቤሁ አንበሳ ወጥህረ ከመ ይውኅጦ። ወሶቤሃ መጽአት ወለት ወብርህት ጥቀ ወገሠጸቶ ለአንበሳ ወሰደደቶ እምኔሁ። ወሖረ ውእቱ መነኮስ ኀበ ቤተ ክርስቲያን እንዘ ያነክር በእንተ ይእቲ ወለት ዘአድኀነቶ እምአንበሳ። ወፈጺሞ ጸሎቶ ሖረ ኀበ ገብረ እስከ ምሴት ወመስዮ ፈቀደ ይባእ ውስተ ምስካቢሁ ወያዕርፍ። ሶቤሃ ተንሥአ ላዕሌሁ ከልብ እቡድ እምአንቀጸ ቤት ወሰረረ ከመ ይንክሶ። ወመጽአት ዳግመ ይእቲ ወለት ብርህት ወሰደደቶ ለከልብ ወአብአቶ ለውእቱ መነኮስ ውስተ ምስካቡ ወአስከበቶ ወአንበረት ትርአሶ ታሕተ ርእሱ ወከደነቶ ወዐጸፎ ወዐተበት ላዕሌሁ በትእምርተ መስቀል። ወይቤላ ውእቱ መነኮስ ኦ እግዝእትየ እስእለኪ ከመ ትንግርኒ ስመኪ ወመኑ አንቲ። ወትቤሎ አነ ማርያም እሙ ለኢየሱስ ክርስቶስ። ወሶበ ሰምዐ ነገራ ፈቀደ ከመ ይንግር ላቲ ወያእምር እገሪሃ። ወሶቤሃ ተሰወረቶ ወተንሢኦ በጽሐ ሐለየ በልቡ በእንተ ዘርእየ ወአርመመ ከመ እልክቱ ከልብ ወአንበሳ እምትምንይት ለሰይጣን እሙንቱ። ወጠየቀ ከመ ዘአድኀነቶ እግዝእተ ማርያም ድንግል በክልኤ ማርያም ወላዲተ አምላክ መስተሣህል ዘትረድኦሙ ለእለ ይትአመንዋ። ወእምዝ ነስሐ በእንተ ዘሰክረ ወኢተመይጠ ኀበ ስካር ግሙራ ወነበረ እንዘ ይጸምዶ ለእግዚአብሔር ይትለአክ ውስተ ቤተ ክርስቲያን ዘእግዝእትነ ቅድስት ድንግል በክልኤ ማርያም ወላዲተ አምላክ በኵሉ መዋዕለ ሕይወቱ። ጸሎታ በረከታ ወምሕረተ ፍቁር ወልዳ የሀሉ ምስለ ኵልነ ሕዝበ ክርስቲያን። ማርያም እንበለ ሰብሳብ ወርካብ ዘአቅረብኩ ለኪ እሙ በረካ ማሳክር ነዳይ ብእሲ ወረከቦ ምንዳቤ ውስተ ከመ ትእዛየ። ማርያም፣ ማርያም፣ ስብሐት ለኪ ማርያም፣ ስብሐት ለኪ ማርያም፣ ስብሐት ለኪ በተአምርኪ ወተአምረ ወልድኪ በስሐ ኵሉ ዓለም። በሕማማተ ቤዛ ለእግዚአብሔር መድኃኒነ ሰብእ ሰላም ይብጽሐነ እግዚአብሔር። አቡነ ዘበሰማያት። ኢየሱስ ክርስቶስ ጥዑመ ስም ለዘይጸውዕ፣ ኢየሱስ ክርስቶስ ኅብስተ ሕይወት ለዘይበልዕ፣ ኢየሱስ ክርስቶስ ጽዋዐ ምድኃን ለዘይጸምእ፣ ከመ ይባርኩነ ይፌኑ አርዳኢሁ ለጸላኢነ። ኢየሱስ ክርስቶስ አጽልኡ ምስሌሁ ዐዘቅተ ወይኑ ያብአነ ቤተ መርዓዊ ውስተ ደብተራሁ። አይሁዳዊ። ተአምር ወመንክር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወይእቲ ብእሲት ዘዘከርናሃ ቀዳሚ ሶበ ቀብአቶ ዕፍረተ ለእግዚእነ ይቤሎ እግዚእ ለስምዖን ኦ ስምዖን አስተጋብእ ዘንተ ቅብአ ወተዐቀብ ቦቱ ይኩን ኀቤከ ለተዝካርየ ተዘከረኒ ቦቱ እስከ ዕለተ ምጽአትየ ለኵነኔ። አእምር ኦ ስምዖን እስመ ኵሉ ዘኢይትቀባእ እምዝንቱ ቅብእ ኢይክል ይባእ ለመንግሥትየ። ኦ ስምዖን ኢትትከዝ ባሕቱ ይብዛኅ አንክሮትከ እስመ ጸዋዕከኒ ውስተ ቤትከ ወኢያምጻእከ ሊተ ማየ ከመ አኅጽብ ቦቱ እገርየ ወዛቲሰ ብእሲት ሐጸበተኒ በአንብዓ። ኦ ስምዖን ኢያምጻእከ ሊተ መንዲለ ከመ እመዘምዝ ቦቱ ወዛቲሰ ብእሲት መዝመዘተኒ እገርየ በሥዕርተ ርእሳ። ኦ ስምዖን እስመ ኖላዊ ኄር ለእመ ተሀጕለ አሐዱ በግዕ እምነ 100 አባግዒሁ የኀድግ 99 አባግዐ እለ ኢይትገደፍ ወየሐውር ይኅሥሥ በግዐ ኅጉለ። ኦ ስምዖን ምንተ ትብል በእንተ ብእሲ ዘቦቱ ላዕለ ብእሲ 500 ዲናር ወላዕለ ካልእ ብእሲ 50 ዲናር ኀደገ ሎሙ ኵሎ ንዋየ ዘላዕሌሆሙ መኑ ርቱዕ ያፈቅሮ ወየአኵቶ እምኔሆሙ? በዓለ 500 ወሚመ በዓለ 50። ወይቤ ስምዖን እብልሰ እግዚእየ በዓለ 500 ዲናር። ወይቤሎ እግዚእ ኢየሱስ ክርስቶስ አእምር ኦ ስምዖን እስመ ዛቲ ብእሲት በዓለ 500 ዲናር ወካልእ ዘከማሃ በዓለ 50 አንተ ውእቱ። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ጸላእትየሰ እኩይ በሰላም ያብጽሐና፣ ጸሎትና ጸሎትና ያብጽሐና። አቡነ ዘበሰማያት። ጸላእትየሰ እኩየ ይቤሉ ላዕሌየ ማእዜ ይመውት ወይስዐር ስሙ ይባእ ወይርአይ ዘከንቶ ይነብብ። ጸላእትየሰ እኩየ ይቤሉ ላዕሌየ ማእዜ ይመውት ወይስዐር ስሙ ይባእ ወይርአይ ዘከንቶ ይነብብ። እኩየ ይቤሉ። ላዕሌየ። ማእዜ ይመውት ወይስዐር ስሙ። ይባእ ወይርአይ። ዘከንቶ ይነብብ። ጸላእትየሰ እኩየ ይቤሉ ላዕሌየ ማእዜ ይመውት ወይስዐር ስሙ ይባእ ወይርአይ ዘከንቶ ይነብብ። እኩየ ይቤሉ ላዕሌየ። ላዕሌየ። ማእዜ ይመውት ወይስዐር ስሙ ይባእ ወይርአይ። ዘከንቶ ይነብብ። እኩየ ይቤሉ ላዕሌየ ማእዜ ይመውት ወይስዐር ስሙ ይባእ ወይርአይ ዘከንቶ ይነብብ። ቁሙ ወአጽምዑ ከመ ንኩን ድልዋነ ለሰሚዐ ወንጌል ቅዱስ። ኦ እግዚእነ ወአምላክነ መሐረነ ወተሣሃለነ ለሰሚዐ ወንጌል። ቅዱስ ዘዜነወ ሉቃስ ቃለ ወልደ እግዚአብሔር። አምላክነ መድኃኒነ ኢየሱስ ክርስቶስ ወንጌለ ሉቃስ። ወይቤሎ አሐዱ እምፈሪሳውያን ከመ ይምሳሕ ኀቤሁ። ወቦአ ቤተ መንፈሳዊ ወረፈቀ። ወመጽአት ብእሲት ኃጥእ እምሰብእ ይእቲ ሀገር አእሚራ ከመ ይመስሕ እግዚእ ኢየሱስ ውስተ ቤተ ፈሪሳዊት ወተሣየጠት ዕረፍቶ ዘአልብስጥሮስ ወቆመት ድኅሬሁ ኀበ እገሪሁ ወበከየት ወአርስሐት እገሪሁ በአንብዕ ወትመዘምዝ ርእሳ በሥዕርተ ርእሳ ወትስዕም እገሪሁ ወትቀብኦ ዕፍረተ። ወርእዮ ፈሪሳዊ ዘጸውዖ ሐለየ በልቡ ወይቤላ ሶበሁ ነቢይ ውእቱ ዝንቱ እምዘ ኢያአምርኑ ከመ ኃጥእ ይእቲ ዛቲ ብእሲት እንተ ትገስስ። አውሥአ እግዚእ ኢየሱስ ወይቤሎ ስምዖን ብየ እብለከ። ወይቤ ሊቅ በል። ወይቤሎ ክልኤቱ ይፈድይዎ አሐዱ በዓለ ዕድ አሐዱ ይፈድዮ 500 ዲናረ ወካልኡ 50። ወወፂኦሙ ዘይፈድይዎ ኀደጉ ሎሙ ለክልኤሆሙ። መኑ እንከ ርቱዕ ፈድፋደ ያፈቅሮ እምኔሆሙ? ወተሰጥወ ስምዖን ወይቤሎ እብለከ ብዙኃ አኀድግ ሎቱ። ወይቤሎ ሠናየ ፈታሕከ። ወተመይጠ ኀበ ይእቲ ብእሲት ወይቤሎ ስምዖን ትሬእያኑ ለዛቲ ብእሲት? ቦእኩ ቤተከ ወኢወሀብከኒ ማየ ጥቀ ለእገርየ ወይእቲሰ በከየት ወአንብዓ ወአርስሐት እገርየ በሥዕርታ ወመዝመዘተን። ወአንተሰ ኢተአምኃከኒ ወይእቲሰ እምዘ ቦእኩ ኢኀደገኒ ስሚዐ እገርየ። ወአንተሰ ኢቀባእከኒ ዘይተ ርእስየ ወይእቲሰ ዕረፍተ ቀብአተኒ እገርየ። ወእንተ ዝንቱ እብለከ ተኀድገ ላቲ ኃጢአታ ብዙኃ እስመ ብዙኃ አፍቀረተኒ። ወዘሰ ውሑደ አፍቀረኒ ውሑደ ኃጢአቱ ይትኀደግ ሎቱ፣ ወዘሰ ብዙኃ አፍቀረኒ ብዙኃ ይትኀደግ ሎቱ። ወይቤላ ለውእቲ ብእሲት ተኀድገ ለኪ ኃጢአትኪ። ወአኀዘ እለ ይረፍቁ ይቤሉ በበይናቲሆሙ መኑ ውእቱ ዝንቱ ዘየኀድግ ኃጢአተ? ወይቤላ ለይእቲ ብእሲት ሃይማኖትኪ አድኀነተኪ እትዊ በሰላም። ድኅረ ወንጌል በ6 ሰዓት መዓልት ዘረቡዕ ክርስቶስ አምላክነ ሖረ ቢታንያ እምቅድመ መዋዕለ ፋሲካ ዘገብሩ ሎቱ ምሳሐ ቤተ ማርያም ወማርታ እኅታ። ወኮነት እኅታ ማርያም ወቀዩማ እንዘ ትትለአኮሙ አይሁድ እምእሉ ይረፍቁ ምስለ እግዚእ ኢየሱስ አልዓዛር አኀዊሆሙ። ወነሥአት ማርያም ዕፍረተ ልጥረ ዘናርዶስ ዘብዙኅ ሤጡ ወቀብአቶ ኪያሁ እገሪሁ ለእግዚእ ኢየሱስ ወመዝመዘቶ በሥዕርተ ርእሳ። ወመልአ ለይሁዳ አስቆሮታዊ ወግብኢ ቀናኢ ሰይጣናዊ ወይቤለ በጕሕሉት ወበሕሊና ወመሪር ዘምሉእ እኪት ወኵሎሙ አድልዎ ለምንት ዝ ዕፍረት ዘኢተሠይጠ በ300 ዲናር ወይትወሀብ ለነዳያን። ወይቤ ዘንተ በሕሊና ሠናይ በአፍቅሮተ ነዳያን ባሕቱ ኮነ ሰባኬ ወይንሥኦ ዘይወድኦሙ ውስተ ሣጹን። ወይቤ መድኅን ለምንት ታድክምዋ እስመ ይእቲ ቀብአተኒ ለዕለተ ቀብርየ ወነዳያንሰ ዘልፈ ምስሌክሙ ኵሎ ጊዜ። ለንቅረብ እንከ ኀበ እግዚአብሔር ወንበኪ ቅድሜሁ ወናነሥእ እገሪሁ በአንብዕ ወንስአሎ ከመ ይጸግወነ ለነ ስርየተ ኃጣውኢነ። ክርስቶስ። ጸልዩ በእንተ ጽንዓ ዛቲ መካን ወኵሎን መካናት እንተ አበዊነ ቅዱሳን ወቀዳማውያን ወአዕሩክ እለ የኀድሩ ውስቴቶን ወቅድመ ዝንቱ ዓለም በምልኡ ከመ ይዕቀቦሙ እግዚእ እምኵሉ እኩይ ወይስረይ ለነ ኃጣውኢነ። ጸልዩ በእንተ አበዊነ ወአኀዊነ ድውያን እለ በውስተ ደዌ እለ ውስተ ዛቲ መካን ወእለ ሀለዉ በኵሉ መካናት ከመ ያሠኒ እግዚእ ላዕሌሆሙ ወላዕሌሆሙ በጥዒና ወሕይወት ወይስረይ ለነ ኃጣውኢነ። ጸልዩ በእንተ አበዊነ ወአኀዊነ እለ ይነግዱ እመሂ በበደው ወእመሂ በባሕር ወእመሂ በአፍላግ ወእመሂ በቀላያት ወኵሉ ገጽ ወእመሂ በኵሉ ፍናው ወከመ ይምርሖሙ እግዚእ ወያግብኦሙ ኀበ ማኅደሪሆሙ በፍሥሐ ወሰላም ወይስረይ ለነ። ጸልዩ በእንተ ፍሬ ምድር ግራሁ ወአዕዋም ወኵሉ ዕፅ እንተ ትፈሪ ፍሬ ውስተ ኵሉ ዓለም ከመ ይባርኮሙ እግዚእ ወያብዝኆሙ ወይፈጽሞሙ በሰላም ዘእንበለ ሙስና ወይስረይ ለነ። ጸልዩ ከመ ክርስቶስ አምላክነ ይጸግወነ ምሕረተ ወሣህለ በቅድመ ኵሎሙ መኳንነ መኳንንት ወያራኅርኅ ልቦሙ ላዕሌነ በኅሪት በኵሉ ጊዜ ወይስረይ ለነ ኃጣውኢነ። ጸልዩ በእንተ ሀገርትነ ኤርትራ መስተጋብኢሃ ወእለ አጽናፊሃ መስተቃትላን አጽራራ ከመ እግዚእ ይዕቀብ በሰላም ወበእንተ አብያተ ክርስቲያናት ዘኵሎን ዓለማት የሐይዉ ሠናየ ወይስረይ ለነ ኃጣውኢነ። ጸልዩ በእንተ አበዊነ ወአኀዊነ እለ ኖሙ አዕረፉ በእንተ ሃይማኖተ ክርስቶስ እምቀዳሚ አበዊነ ቅዱሳን ሊቃነ ጳጳሳት ወአበዊነ ጳጳሳት ወአበዊነ ኤጲስቆጶሳት ወአበዊነ ቆሞሳት ወአበዊነ ቀሳውስት ወአኀዊነ ዲያቆናት ወአበዊነ መነኮሳት ወአበዊነ ሕዝባውያን ወኵሎሙ እለ አዕረፉ ክርስቲያን ከመ ያዕርፍ እግዚእ ነፍሳቲሆሙ ወይምሐሮሙ ወኪያነሂ ወይስረይ ለነ። ጸልዩ በእንተ ንኡሰ ክርስቲያን ሕዝብ ለይባርክ እግዚኦ ላዕሌሆሙ ወያጽንዖሙ ዲበ ሃይማኖቶሙ ርትዕት እንተ ነፍስ ደኃሪት ወይስረይ ለነ ኃጣውኢነ። ጸልዩ በእንተ ሰላመ ቤተ ክርስቲያን ቅድስት አሐቲ እንተ ሐዋርያት መድኃኒተ ሕዝብ ወዕቅበተ ኵሉ መካን ወይስረይ ለነ ኃጣውኢነ። ጸልዩ በእንተ ሕይወቱ ወንብረቱ ለብፁዕ ወቅዱስ አቡነ ጴጥሮስ ርእሰ ሊቃነ ጳጳሳት ዘኤርትራ ወአበዊነ ሊቃነ ጳጳሳት ኤጲስቆጶሳት ወአቡነ ክቡር ጳጳስነ አቡነ ጳውሎስ ከመ ይዕቀቦሙ ሕይወቶሙ ወያጽንዖሙ ዲበ መናብርቲሆሙ ዓመታተ ብዙኃተ ወአዝማነ ነዋኅ በሰላም ወይስረይ ለነ ኃጣውኢነ። ጸልዩ በእንተ ዝንቱ ማኅበር ኵሉ ቤተ ክርስቲያን ሕዝበ ክርስቲያን ርቱዓነ ሃይማኖት ከመ ይዕቀቦሙ እግዚእ ወያፈጽሞሙ በሰላም ወይስረይ ለነ ኃጣውኢነ። ጸልዩ በእንተ እለ ያኅብኡ ሞባአ ውስተ ቅድስት ቤተ ክርስቲያን እምነ ሰብእ ወእንስሳ ከመ ይባርኮሙ እግዚእ ወያጽንዖሙ ወይርድኦሙ ወይስረይ ለነ ኃጣውኢነ። ጸልዩ በእንተ ኵሉ ነፍስ እለ ይጻመዉ ወይዘከሩ ቤተ ክርስቲያን ወኵሉ መካናት ርቱዓነ ሃይማኖት ከመ ይባርኮሙ እግዚእ ወይዕስዮሙ ወይግበር ላዕሌሆሙ ምሕረተ ወይስረይ ለነ ኃጣውኢነ። ጸልዩ በእንተ እለ የሐልዩ በእንተ ቍርባናት ወዕጣናት ወዘይት መጻሕፍት ወለአንብቦ ወኵሉ ንዋየ ቤተ መቅደስ ከመ ይዕስዮሙ እግዚእ በዘይኄይስ በኢየሩሳሌም ሰማያዊት ወይስረይ ለነ። ጸልዩ በእንተ መላህቃን ወሊቃውንተ ቤተ ክርስቲያን እለ አዘዙነ ከመ ንዘክሮሙ ለለ አሐዱ አሐዱ በበአስማቲሆሙ ለይባርክ እግዚእ ላዕሌሆሙ ወየሀቦሙ ፍቅረ በቅድመ መኳንነ መኳንንት ወዐበይት ወሥልጣናት ወይስረይ ለነ ኃጣውኢነ። ጸልዩ በእንተ ድኩማን ወምስኪናን መዓሰብ ወመዋሕልት ወዕፁባን ወዘራእያን ወሐራሳውያን ወእለ ይሣየጡ ወይሣየጡ ወኵሉ ነፍስ ዕፅብት ወኵሉ መካን ከመ ይምርሖሙ እግዚእ ወይሣሀሎሙ ወይስረይ ለነ ኃጣውኢነ። ጸልዩ በእንተ እለ ይትመነዉ በቤተ ሞግእ ወእለ ውስተ ጸዋዌ ወእለ ተሰዱ ወእለ ተአስሩ በማእሰረ እኩያን ሰይጣናት ከመ ይፍትሖሙ እግዚእ ወያድኅኖሙ ወይምሐሮሙ ወኪያነሂ ወይስረይ ለነ ኃጣውኢነ። ጸልዩ በእንተ ኵሉ ነፍስ ዘተጋብኡ ውስተ ዝንቱ መካን ቅዱስ ከመ ይኅሥሡ ምሕረተ ለነፍሶሙ ለይባርኮሙ ምሕረተ እግዚእ እግዚኦ አምላክነ ዘበአማን ፍጡነ ወይስረይ ለነ ኃጣውኢነ። ሣህሉ በእንተ ርደተ ዝናማት ወርግበተ ማያት ወአፍላግ ለዝንቱ ዓመት ከመ ክርስቶስ አምላክነ ዘበአማን ይባርኮሙ ወያዕርጎሙ እስከ መስፈርቶሙ ወያስተፍሥሕ ገጻ ለምድር ወያጽንዕ ለኵሉ ዘሥጋ ወይጸጉ መድኃኒተ ለኵሉ እንስሳ ወይስረይ ለነ ኃጣውኢነ። ጸልዩ በእንተ እለ ይቤልነ ወአዘዙነ ከመ ንዘከሮሙ በጸሎትነ ከመ እግዚአብሔር ይዘክሮሙ በሠናይ ወይምሐሮሙ በኵሉ ጊዜ ወይስረይ ለነ ኃጣውኢነ። ጸልዩ በእንተ ዛቲ ሰሙን ከመ እግዚእ ይፈጽማ በሰላም ወያሰስል እምኔሁ ተቀርንቶሃ ለጸራዊ ወያድኅን ነፍሳቲነ ወይምሐረነ ወይሣሃለነ ወይስረይ ለነ ኃጣውኢነ። ጸልዩ በእንተ እግዚእ አምላክነ ይምሐረነ ወይሣሃለነ ወይትወከፍ ስእለተነ ወያፈጽመነ ዛተ ሰሙነ በዳኅና ወሰላም ወያርእየነ ብርሃነ ትንሣኤሁ በፍሥሐ ወሐሤት ወይስረይ ለነ ኃጣውኢነ። ጸልዩ ከመ እግዚእ አምላክነ ይምሐረነ ወይሣሃለነ ወይትወከፍ ስእለተነ ወያፈጽመነ ዛተ ሰሙነ በዳኅና ወሰላም ወያርእየነ ብርሃነ ትንሣኤሁ በፍሥሐ ወሐሤት ወይስረይ ለነ ኃጣውኢነ። ጸልዩ ከመ እግዚእ አምላክነ ይምሐረነ ወይሣሃለነ ወይትወከፍ ስእለተነ ወያፈጽመነ ዛተ ሰሙነ በዳኅና ወሰላም ወያርእየነ ብርሃነ ትንሣኤሁ በፍሥሐ ወሐሤት ወይስረይ ለነ። ሰላም። በስእለታ ወአስተብቍዖታ እንተ ትገብር በእንቲአነ እግዝእትነ ኩሉ ወላዲተ አምላክ ቅድስት ወንጽሕት ማርያም በአርባዕቱ ብርሃናት ዐበይት ሚካኤል ወገብርኤል ወሩፋኤል ወሱርያል ወአርባዕቱ እንስሳ ዘሰማይ ወአበዊነ ልዑላን ዝክረ ቅዱሳን አብርሃም ይስሐቅ ወያዕቆብ አርእስተ አበው ወቅዱስ ዮሐንስ መጥምቅ ወኩሉ 14,400 ሕፃናት ቅዱሳን ወአበዊነ ሊቃውንተ ሐዋርያት ወቅዱስ ማርቆስ ሐዋርያ ወሰማዕት ወንጌላዊ 72 አርድእት 318 ርቱዓነ ሃይማኖት ወሠለስቱ ደቂቅ ቅዱሳን አናንያ ወአዛርያ ወሚሳኤል ወቅዱስ እስጢፋኖስ ሊቀ ዲያቆናት ወቅዱስ ወቀዳሜ ሰማዕት ወቅዱስ ጊዮርጊስ ወቅዱስ ቴዎድሮስ ምሥራቃዊ ወቅዱስ መናንዴዎስ ወቅዱስ መርቆሬዎስ ወቅዱስ ማምስ ወቅዱስ አቦሊ ወቅዱስ ፍላቴዎስ ወቅዱስ መምህርና ወቅዱስ አባዲር ወቅዱስ ገላውዴዎስ ወቅዱስ ፋሲለደስ ወቅዱስ ቪቅጦር ወቅዱስ ሚናስ ወቅዱስ ቂርቆስ ወእሙ ኢየሉጣ ወኵሎሙ ሰማዕታት ወአባ ኖብ ድንግል ወአዛር መስተጋድል ሰማዕት ዋሕድ ወእግዚእ አብ ዐቢይ ወጻድቅ አባ እንጦንስ ወአቡነ አባ ጳውሌ ወአቡነ ቅዱሳን ሠለስቱ መቃርሳት ወአቡነ አባ ዮሐንስ ሐጢር ወአቡነ አባ ቡላ ወአቡነ አባ ብሶይ ወአቡነ አባ አሞን ወአቡነ አባ ዮሐንስ ገማ ወአቡነ አባ ጴንጤሌዎን ወአቡነ አባ ሲኖዳ ወአቡነ አባ በዝዳ ወአቡነ አባ ለፍጹም ወአቡነ አባ ጳኩሚስ ወአቡነ አባ በብርዙ ወአቡነ አባ በርሱማ ወአቡነ ቅዱሳን ሮማውያን መክሲሞስ ወድማቴዎስ ጽኑዕ ወቅዱስ ወአባ ሙሴ 49 ሰማዕታት ወኵሎሙ ለባስያነ መስቀል ጻድቃን ወኄራን መላእክት ዛቲ ዕለት በረከቶሙ ወጸጋ ረድኤቶሙ ወትንብልና ሣህሎሙ ወትሩ የሀሉ ምስሌነ ለዓለመ ዓለም። ሑሩ በ9 ሰዓት ወተጋብኡ ሐሙስ ነግህ 41 ኪርያላይሶን 12 አቡነ ዘበሰማያት ደጊምና ንገዛና። ሑሩ በ6 ወተጋብኡ በ9 እያ። 9 ሕጂ ኣለና። ሓንቲ ባትና። በስመ አብ ወወልድ ወመንፈስ ቅዱስ አሐዱ አምላክ። ወእምዝ ሖረ እግዚእነ ኢየሱስ ክርስቶስ እምቅድመ ሰሉስ መዋዕል ዘፋሲካ ወበጽሐ ቢታንያ ኀበ ሀሎ አልዓዛር ዘአንሥኦ እምነ ሙታን ወገብረ ሎቱ ምሳሐ በህየ። ወማርታ ትሜጥዎሙ ወአልዓዛር አሐዱ ውእቱ እምእለ ይረፍቁ ምስሌሁ። ወማርያሰ ነሥአት ዕረፍተ ጥብረ ዘናርዱ ጵስጢቅስ ዘዕፁብ ሤጡ ወተቀብአቶ እገሪሁ ለእግዚእነ ኢየሱስ ክርስቶስ ወመዝመዘቶ ምስሌታ። ቤተ መዓዛሁ ለውእቱ ዕረፍት። ወይቤ ይሁዳ ስምዖን አስቆሮታዊ አሐዱ እምአርዳኢሁ ዘሀሎ ያግብኦ ለምንት ሤጥዎ ለዝንቱ ዕረፍት ለ300 ዲናር ይትወሀብ ለነዳያን። ወዘንተ ይቤ አኮ ዘያጽዕቆ ለነዳያን አላ እስመ ሰራቂ ውእቱ ወየዐቅብ አስከሬነ ወይነሥእ እምዘይትወደይ ውስቴቱ። ወይቤሎ እግዚእ ኢየሱስ ኅድጋ እስመ ተዐቅቦ ለዕለተ ቀብርየ። ለዕለተ ቀብርየ። ወነዳያንሰ በኵሉ ጊዜ ሀለዉ ምስሌክሙ ወዘልፈ ትረክብዎ በጊዜ ዘፈቀድክሙ ታሕስዩኒ ሎሙ። በኪያየሰ አኮ በኵሉ ጊዜ ዘትረክቡኒ። ወብዙኃን እምነ አይሁድ እለ አእመሩ ከመ ሀሎ እግዚእ ኢየሱስ ህየ ሖሩ ኀቤሁ አኮ በእንተ እግዚእ ኢየሱስ ክርስቶስ ባሕቲቱ ዘሖሩ ዳእሙ ከመ ይርአይዎ ለአልዓዛርሂ ዘአንሥኦ እግዚእ ኢየሱስ እሙታን። ወተማከሩ ሊቃነ ካህናት ከመ ይቅትልዎ ለአልዓዛር እስመ ብዙኃን እምውስተ አይሁድ የሐውሩ በእንቲአሁ ወየአምኑ በእግዚእ ኢየሱስ ክርስቶስ። ዘየአምን በወልድ ቦ ሕይወተ ዘለዓለም። ድኅረ ወንጌል በ3 ሰዓት ሌሊት ዘሐሙስ ዘይትነበብ ብእሲት እንተ ዐቀበት እገሪሁ ለእግዚእ ዕረፍተ ዘብዙኀ ሤጡ ወመዝመዘቶ በሥዕርተ ርእሳ በእንተ ጽንዐ ሃይማኖታ ወአፍቅሮታ ወብዙኀ ዛቲ አጥረየት ላቲ መክፈልተ ሠናየ። ወስምዐተ ልዑለ ውስተ ኵሉ ምድር። ወሰበኩ ሐዋርያት ውስተ ኵሎን ማእዝናተ ዓለም ዘገብረት መንበረ ስምዐ እስከ ኵሉ ትውልድ እንዘ ያነብብዎ ኵሎሙ ምእመናን። ኦ ለዕበየ ዛቲ ሀብት መንፈሳዊት ወክብር መልዕልት እንተ ተመጠውናሆን ለንምላእከ ቅንዓተ በበይነ ቅርባቲሃ ወናፍቅሮ ለእግዚአብሔር በኵሉ ልብነ አኮ ከመ ይሁዳ ዘተሰምዐ ላዕሌሃ በእንተ ዘከመ ይእቲ ገብረት ሠናየ ወኅሊናሁ እኪተ ላዕለ እግዚእ ዘአግበረቶ እስከ አግብኦ ወነሥአ ብሩረ ሤጠ ጻድቅ እምእለ የሐውሩ ምስሌሁ ኀበ ገሃነም። ወማእሰነ ስሙ አሐዱ ትውልድ ወኢተርፈ ሎቱ ማኅደረ ላዕለ ምድር። ክርስቶስ መድኃኒነ መጽአ ወሐመ በሕማማቲሁ አድኀነነ። በ6 ሰዓት ሌሊት ሐሙስ ዘይትነበብ ዘአምጽአ ነቢይ በረከተ አምላኩ ትኩን ምስሌነ ለዓለመ ዓለም አሜን። ስምዑ ዘንተ ነገረ ዘእቤለክሙ አነ እግዚአብሔር ቤተ እስራኤል ወኵሎ ሕዝብ ዘአምጻእክዎሙ እምድረ ግብፅ ዳእሙ ኪያክሙ አእመርኩ ኵሉ አሕዛበ ምድር። በእንተ ዝንቱ እትቤቀለከ በእንተ ኵሉ ኃጢአትክሙ። የሐውሩኒ ክልኤቱ ኅቡረ እንዘ ኢይሠዐዩ። ይጥሐሩኒ አንበሳ በውስተ ግብ በከመ እንዘ አልቦ ዘይበልዕ ይጥሕሩ እጓለ እመሕያው እጓለ አንበሳ በውስተ ግብ በከመ እንዘ አልቦ ዘይመስጥ። ይወድቅኑ ዖፍ ውስተ ምድር ዘኢተሠግረ ትትጋባእኑ መሥገርት ዘእንበለ ታሐዝ። ይነፍሕኑ ቀርነ በሀገርነ ወይደነግጹነ አሕዛብ። ኢይምጻእኑ እኩይ ውስተ ሀገር ዘእግዚአብሔር ይገብረ። እስመ አልቦ ዘይገብር እግዚአብሔር ዘኢከሥተ ወዘኢነገረ በአግብርቲሁ ነቢያት። አንበሳ ዘጥሕር ወመኑ ዘኢይፈርህ። እግዚአብሔር እግዚእ ነበበ ወመኑ ዘይትነበይ። ይዜንዎሙ ዘንተ ለበሐውርተ ግብፅ ወለሐውርተ ፋርስ ወበልዖሙኑ። ተጋብኡ ውስተ ሰማርያ ወርእዩ መንክረ ብዙኃ ዘሀሎ በማእከላ ወትዕግልተ ዘውስቴታ። ወኢያእመረት ከመ ዘይመጽእ ወሀለወ በቅድሜሃ ይቤ እግዚአብሔር። እለ ይዘግቡ ዐመፃ ወሕርትምና ውስተ በሐውርቲሆሙ። ወበእንተ ዝንቱ ከመዝ ይቤ እግዚአብሔር እግዚእነ እስከ ጢሮስ ዐውድኪ ይማስን ወምድርኪ ወአስዕሮ ለኃይልኪ እምኔኪ ዘይትበረበራ በሐውርትኪ። ዘተወክፈ ነቢየ ዐስበ ነቢይ ወዕሴተ ነቢይ ይነሥእ እምኀበ እግዚአብሔር። እምልእከተ ሲኖዲቆን ዘአብ ንጹሕ አባ ዲዮናስዮስ ሊቀ ጳጳስ ዘአንጾኪያ ኀበ አባ ሚናስ ሊቀ ጳጳስ ዘእስክንድርያ። ወነአምን ንትአመን በአሐዱ አምላክ ከመ ውእቱ አሐዱ አምላከ ህላዌ መንፈሳዊ ዘኢተፈጥረ ወንስግድ ለዝንቱ ህላዌ ወንወጥን ጠይቆቶ በብዙኃት ትምህርታት ወንብል ከመ እግዚአብሔር እንዘ አሐዱ ሠለስቱ እንዘ ሠለስቱ አሐዱ አብ ወልድ ወመንፈስ ቅዱስ ህላዌ ወአሐዱ መለኮት ወአሐቲ መንግሥት ወአሐቲ ኃይል ወአሐቲ ምስፍና ወለለ አሐዱ አሐዱ እምኔሆሙ ይትአመር ወይትሌበው ከመ ውእቱ አምላክ ወእግዚእ። ነአምን ወንትአመን በፍቅር ከመ እግዚአብሔር ቃል ዘዕሩይ ምስለ አብ በህላዌ በመለኮት ዘውእቱ ብርሃን ዘእምብርሃን አካል ዘኢይትወለጥ ወኢይትወተት አብ ዘኢያስተርኢ ዘቦቱ ኮነ ኵሉ ወጽንዓተ ኵሉ እምኔሁ። ወደኃሪ መዋዕል አጽነነ ሰማያተ ወወረደ ኀቤነ እንዘ ይትፈለጥ እምሕፅነ አቡሁ። ወኀደረ ውስተ ከርሠ ድንግል ማርያም ንጽሕት ዘአልባቲ ርስሐት ወላዲተ እግዚአብሔር ወገብረ ሎቱ ሥጋ እምደመ ዚአ ድንግልናዊ ወመንፈስ ቅዱስ ዘይትዔረይ እለ ምስለ ባህላዊ ወዘሐመመ ከማነ ዘቦቱ ነፍስ ነባቢት ወለባዊት ወበልደቱ መድኃኒነ ኢማሰነ ማኅተመ ድንግልናሃ ወኮነ ሰብአ ዘበአማን በህላዌ። ወእምዘ ሠርዐ አብርሃም ወዳዊት ቃል ሥጋ ኮነ ወኀደረ ላዕሌነ በከመ ጸሐፌ ዮሐንስ ወንጌላዊ። ወአድኀነነ እግዚአብሔር በቃለ ሥግው ዘቦቱ ነፍስ ዘተዐገሠ ወተወልደ እማርያም እምድንግል ዘእንበለ ይማስን ድንግልናሃ። ወውእቱ ጽሙር እምክልኤተ ህላውያተ ቃል ቀዳሚ ፍጹም እምክልኤቱ መለኮት ወትስብእት ዘይትዔየሮ ለእግዚአብሔር አብ በመለኮቱ ወዘይትዔየረነ ለነነ በስብሐት ውእቱ አሐዱ እግዚእ ወአሐዱ መሲሕ ወአሐዱ ገጽ ወአሐዱ አካል ወአሐዱ ህላዌ ዘአምላክ ቃል ሥግው። ወበከመ ውእቱ አሐዱ ዘበአማን ከማሁ አሐቲ ሥምረት ወአሐቲ ኃይል። ወውእቱ አምላክ ዘኢይትወለጥ ወኢይትገበር በመለኮቱ ሕንጸተ ወለዘሂ ነሥኦ እምነ ረሰዮ ለርእሱ በስእርተ ዘውእቱ ተዋሕዶ አምላካዊ ወህላዌያዊ። ወለሊሁ ይእዜ አሐዱ ውእቱ እምቅድስት ሥላሴ ወይትዔረዩ ለሰብእ ወለመንፈስ ቅዱስ በአሐዱ ህላዌ እምቅድመ ትስብእት ወእምድኅረ ትስብእት እንዘ ይትወሰክ ውስተ ሥላሴ ኍልቅ ራብዓይ። ኢሐማሚ ውእቱ እመንገለ ዕሪናሁ ለአብ ወህላዌ ወውእቱ ሐማሚ በሥጋ ወእንበለ ዕሪናሁ እስመ በህላዌ ወመለኮቱ አምላክ ቃል ኢሐመ አላ በሥጋዌ ህላዌነ ሐመ ዘከማነ። ወከመዝ ይቤ ጎርጎርዮስ ነባቤ መለኮት ኢሐማሚ በመለኮቱ ወሐማሚ በትስብእቱ ወውእቱ ከመ መንክራት። ወበሕማማት ወበሥርዓተ ተወክፈ ሕማሙ። ወተወክፈ ሕማመ ዚአነ አንተ ገብረ በፈቃዱ በሥጋ ሐመመ ሕማመ ሞት ዘይትዔየረነ በህላዌ ዘበነፍስ ነባቢት። በረከቱ ለዝንቱ ወምህርት ተሀሉ ምስሌነ ለዓለመ ዓለም አሜን። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ወሀሎ አሐዱ ደብር ዘመነኮሳት ወልማዶሙ ለእሙንቱ መነኮሳት የሐውሩ ለለዓመቱ ኀበ ቤተ ክርስቲያነ እግዝእትነ ቅድስት ድንግል በክልኤ ማርያም ወላዲተ አምላክ በበዓለ ዚአሃ ይገብሩ በዓለ ዐቢየ። ወአሐተ ዕለተ እንዘ የሐውሩ እሙንቱ መነኮሳት ኀበ ይእቲ ቤተ ክርስቲያን ከመ ያብዕሉ በከመ ልማዶሙ ሖረት ምስሌሆሙ አሐቲ ብእሲት ክብርት ዘመድ ወባዕል ጥቀ ወፈራህየተ እግዚአብሔር ይእቲ ወታፈቅራ ለእግዝእትነ ቅድስት ድንግል ማርያም ወላዲተ አምላክ ወታፈቅሮሙ ለመነኮሳት። ወእንዘ ተሐውር ምስሌሆሙ ኮነት ትሴስዮሙ በፍኖት እስከ አመ በጽሑ ኀበ ይእቲ ቤተ ክርስቲያን እስመ ርሕቅተ ኮነት እምደብሮሙ። ወእምብዝኀ አፍቅሮቶሙ መነኮሳት ኪያሃ ይቀውማ ምስሌሆሙ ውስተ ቤተ ክርስቲያን በጊዜ ጸሎት። ወእንዘ ሀለወት ይእቲ ብእሲት ቀዋሚ ምስሌሆሙ ርእየት ኀበ ይሰግዱ መነኮሳት ለሥዕለ እግዝእትነ ቅድስት ድንግል በክልኤ ማርያም ወላዲተ አምላክ በጊዜ ጸሎቶሙ። ይእቲኒ ሥዕል ለእግዝእትነ ቅድስት በክልኤ ማርያም ወላዲተ አምላክ እንዘ ታደንን ርእሳ ኀቤሆሙ ወእንዘ ትትወከፍ ጸሎቶሙ ወስግደቶሙ። ወሶበ ፈጸሙ ጸሎቶሙ ርእየታ ይእቲ ብእሲት ለእግዝእትነ ቅድስት ድንግል በክልኤ ማርያም ወላዲተ አምላክ እንዘ ትወርድ እምሥዋዕ ወቆመት ቅድመ መነኮሳት ወባረከቶ ለአሐዱ እምኔሆሙ። ወሶበ ርእየ ዘንተ ራእይ አንከረት ፈድፋደ ወነገረቶሙ ለእሙንቱ መነኮሳት ኵሎ ዘርእየት። ወሰሚዖሙ ዘንተ ነገረ ተፈሥሑ ዐቢየ ፍሥሐ ወአፈድፈዱ ውዳሴሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ። ወፈጺሞሙ ለበዓል አተዉ እሙንቱ መነኮሳት ውስተ ደብሮሙ ወይእቲ ብእሲት አተወት ቤታ ወነበረት እንዘ ትትለአካ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ በኵሉ ልባ እስመ አዕረፈት። ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ተአምር ወመንክር ዘገብረ እግዚእነ ወመድኃኒነ ኢየሱስ ክርስቶስ ኀበ መቃብረ ራሔል ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወአሐተ ዕለተ ሖረ እግዚእነ ኢየሱስ ክርስቶስ ኢየሩሳሌም ኀበ ቤተልሔም እስመ ሀሎ ኀቤሃ። እስመ ይፈቅድ ወየሐውጽ መቃብሪሆሙ ለሕፃናት ዘቀተሎሙ ሄሮድስ። ወርእየ በፍኖት ብዙኃነ ሊቀ ካህናት ወጸሐፍቶሙ ወይቤሎሙ እግዚእ ኢየሱስ አይቴኑ ተሐውሩ ደቂቀ እስራኤል? ወአውሥኡ ወይቤልዎ ንፈቅድ ንሑር ኀበ ቤተልሔም። ወይቤሎሙ እግዚእ ኢየሱስ አኮ ዘትፈቅዱ ተሐውጽዋ ለቤተልሔም አዕዋመ ሐሰት ወባሕቱ ትፈቅዱ ትሑሩ ኀበ መቃብረ ራሔል። ወእምዝ ሖረ ኢየሱስ ውእቱ ፍኖተ እንዘ የሐውር እስከ በጽሐ ምስሌሆሙ መቃብረ ዘራሔል። ወይቤሎሙ ለእመ አነ ጸዋዕክዋ ይእዜ ለራሔል እሞሙ ለዮሴፍ ወለብንያም ወይእቲ እመ ወፅአት እመቃብር ቅዱስ ተንሥአ እምነ ሙታን ተአምሩ ብየ። ወይቤልዎ አይሁድ ይእዜ አእመርናከ ከመ ትዘነግዕ። ግበር እስኩ ዘትቤ ከመ ንርአይ፣ ወለእመ ገበርከ ነአምር ከመ እምኀበ እግዚአብሔር መጻእከ ወነአምን ከመ እንተ ውእቱ መሲሕ መድኃኖሙ ለእስራኤል። ወይቤሎሙ እግዚእ ኢየሱስ ኦ ትውልደ አፍኦት እኪት መኑ መሀረክሙ ታምስጡ እመዓት ዘይመጽእ? ወይእዜኒ ስምዑኒ ወግበሩ ዘይደሉ ወይፈሪ ለክሙ ንስሐ። ወለእመ ኢገበርክሙ ዘንተ ዘይደሉ ለክሙ ኀሢሠ ትምህርተ አእምሩ ከመ ነቢያትክሙ ወኵሎሙ አሕዛብ ይከውኑ ስምዐ በእንተ ስሕተትክሙ። ወእምድኅረ ዝ ይቤሎሙ አነ አንሥአ እምውስተ መቃብር ለራሔል ወለርብቃ ወለሳራ ብእሲተ አብርሃም። ወሶበ ሰምዑ አይሁድ ዘንተ ነገረ እምእግዚእነ ኢየሱስ ቀዲሙ አድነኑ ገጸክሙ ወተአቱት እምኔሆሙ እንተ ባሕቲቱ ወይቤ በቃል ለክን እብለክን ሳራ ወርብቃ ወራሔል ተንሥኡ እሙታን መጽአ እምውስተ መቃብር ወነዓ ኀቤየ ዝየ። ወሶቤሃ ኮነ ዐቢይ ድልቅልቅ ወብዙኃ ድምፅ ተሰምዐ ወተሠጥቀ ኰኵሕ ዘሀለዋ ውስቴቱ እማንቱ ንጹሓት። ወወፅአ ሳራ ወርብቃ ወራሔል ወሰገዳ ቅድሜሁ ለእግዚእነ ኢየሱስ እንዘ ይበርህ ገጸን እምጸዳለ ፀሐይ። ወእግዚእ ኢየሱስ ለአይሁድ ኦ ማኅበራነ አይሁድ ተንሥኡ አዕይንቲክሙ ኦ ደቂቀ ነቢያት ወነጽርዎን ለእለ አንስት ወሶበ ተንሥኣ አዕይንቲሆን ኢይክሉ ነጽሮቶን ለአንስት ቅዱሳን እምጸዳለ ብርሃን ዘይወፅእ እምገጸን። ወተንሥአት ሳራ ብእሲተ አብርሃም ወትቤሎ ኦ ደቂቀ ወልድየ ያዕቆብ ለምንት ትክሕድዎ ለሥሉጥ ላዕለ ሞት ወሕይወት ወለምንት ትክሕድዎ ለዝንቱ ለዘበክሂሎቱ ተንሥኣ አነ ሳራ ወርብቃ ወራሔል እሙታን። ዝንቱ ውእቱ ዘቦአ ኀይመተ አቡክሙ እንዘ ሀሎ በገዳም ዝንቱ ዘአብሰረኒ በወሊድ ይስሐቅ ወልድየ ዝንቱ ለወልድየ ይስሐቅ ዘአድኀኖ እመጥባሕት ወቤዘዎ በበግዕ ዝንቱ ዘተወልደ ባቲ በአምሳል ወነበረ ዲበ ማዕድ ወበልዐ ምስለ አብርሃም ወባረከ ላዕሌነ በዛቲ አምሳል አግዐዞ ለአብርሃም ከመ ይኩን አበ። በዛቲ አምሳል ሖረ በምድረ ሶዶም ወጎሞራ ወፂኦ እምኀበ አብርሃም። በዛቲ አምሳል ተነበዩ ነቢያት ከመ ያድኅኖሙ ለአዳም ወለደቂቁ እሞተ ኃጢአት ዘለዓለም። ዛቲ አርአያ ዘገብረት ሰማየ ወምድረ። ዛቲ አርአያ እንተ ተርእየት ለያዕቆብ። ዛቲ አርአያ እንተ ርእየ ሙሴ በደብረ ሲና ወአዘዘቶ ይሑር ምስለ ግብፅ ከመ ያድኅኖሙ ለደቂቀ እስራኤል እምቅንየት። ዛቲ አርአያ ገባሪተ ኵሉ ተአምራት አመኑ እመኑ በዛቲ አርአያ ኦ ደቂቀ እስራኤል እንተ ይሤኒ ለ20 እምውሉደ እጓለ እመሕያው ዘተነበየ በእንቲአሁ ዳዊት ነቢይ በመዝሙር። ወሶበ ፈጸመቶ ለዝንቱ ነገር ሣራ። ወይቤሎሙ እግዚእ ኢየሱስ ኦ ደቂቀ እስራኤል ውሉደ ኃጥኣን ጽኑዓነ አልባብ ከመ እብን ተአምኑ ይእዜ ወምመ አልቦ አእምሩ ከመ ምዉታን የአምኑ ብየ በመቃብሪሆሙ ወአንትሙሰ ኢተአምኑ ብየ። እምይእዜ የአምኑ ብየ አሕዛብ ነሲራነ ነገድ ህየንቴክሙ ከመ ይትፈጸም ትንቢተ ዳዊት ዘይቤ ሕዝብ ዘይትፈለጥ ይሴብሖ ለእግዚአብሔር። ወእምዝ ይቤሎ እግዚእ ኢየሱስ ለሣራ ወለርብቃ ወለራሔል ተመየጣ መካናቲክን በሰላም። ወሶቤሃ ተመይጣ ወሶበ መቃብሪሆን ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። አድኅነን። ወዘንተ ብሂሎ እግዚእ ኢየሱስ ሖረ ወተኀብኦሙ። ወእንዘ መጠነዝ ተአምረ ይገብር በቅድሜሆሙ ኢአምኑ ቦቱ ከመ ይብጻሕ ቃለ ኢሳይያስ ነቢይ ዘይቤ እግዚኦ መኑ የአምነነ ስምዐነ ወለመኑ ተከሥተ መዝራዕቱ ለእግዚአብሔር። ወበእንተ ዝንቱ ስእኑ አሚነ እስመ ካዕበ ይቤ ኢሳይያስ ዖራ አዕይንቲሆሙ ወገዝፈ አልባቢሆሙ ከመ ኢይርአዩ አዕይንቲሆሙ ወኢይለብዉ በአልባቢሆሙ ወከመ ኢይመየጡ ኀቤየ ወኢይሣሀሎሙ። ወዘንተ ይቤ ኢሳይያስ እስመ ርእየ ስብሐቲሁ ወነገረ በእንቲአሁ። ወቦ ብዙኃን እመላእክት እለ አምኑ ቦሙ ወባሕቱ ኢገሀዱ በእንተ ፍርሃቶሙ ለፈሪሳውያን ከመ ኢይስድድዎሙ እምነ ምኵራብ እስመ አብደሩ ስብሐተ ሰብእ እምስብሐተ እግዚአብሔር። ዘየአምን በወልድ ቦ ሕይወት ዘለዓለም። ዘይትነበብ በ6 ሰዓት ሌሊት ዘሐሙስ። በሊህ ልሳን ልዑለ ቃል ዘኢሳይያስ ነቢይ ጸርሐ ገሃደ ውስተ ደቂቀ እስራኤል ሰመዮ ከመ እሙንቱ ሕዝብ ወሕዝብ ምኑን ዘምሉእ ኃጢአት ወተዛለፎሙ በእንተ ምግባራቲሆሙ ርኩሳት ወዳኅፃቲሆሙ ወዓመፃሆሙ። ወነበበ ካዕበ እንበለ አርምሞ በእንተ አማኑኤል ዘየአትት ጌጋያተ ወእግዚአብሔር አብ አማን ነገረነ ጽልኦሙ በመዝሙር እስመ ጸላእትየ ይቤሉ በእንቲአየ እኩየ በልቦሙ ወልቦሙ አስተጋብአ ሎሙ ኃጢአተ። ዳዊት ንጉሥ ቀደመ ዜነወነ ዛቲ እከይ ዐባይ ዘላዕሉ ረሲዓን እልክቱ እለ መጽኡ ኀበ መካን ወተማከሩ ካልእ ምስለ ካልኡ ወጸሐፍቶሙ ቀደምት እለ ይሔልዩ ውስተ ምኵራብ በኅሊና አሐዱ ምክረ እኪት ከመ የአኀዝዎ በጕሕሉት ወይቅትልዎ ለማሕየዊ ኵሎሙ ምዉታን ዘነፍስ ኵሉ ውስተ እዴሁ ወይሰምዑ ቃሎ ሰብአ መቃብርት በኅቡኣተ አልባቢሆሙ። አእመረ ወተዐገሠ ላዕሌሆሙ እንዘ ይፈቅድ ከመ ይድኃኑ ወይምጽኡ ኀበ አእምሮ ጽድቅ እስመ ውእቱ መጽአ ለመድኃኒተ ነፍሳቲሆሙ። ይቤሉ አይሁድ ከመ ንግበር በበዓል ከመ ኢይኩን ሀከክ ውስተ ሕዝብ እስመ በዓለ ፋሲካ አይሁድ ኮነ ልዑለ ፈድፋደ እስመ በዝንቱ በዓል ኦ እለ ኢልቡባን መጽአ መድኅን ኀበ ዓለም እስመ በግዕ ውእቱ ዘበአማን ዘኮነ ለአሕዛብ ፋሲካ ሐዲሰ ከመ በደሙ ዘተክዐወ በእንቲአነ ያጽርዕ ደማቲሆሙ ለእንስሳ ኮነ በምድር ጥብሐተ ወአጽርዐ ጌጋያተ ወአእተተ ኃጢአተ። ዝንቱ ውእቱ ቃለ ፈጣሪ ዘአዕረገ ሥጋሁ በእንተ መድኃኒት ህየንተ ብዙኅ ክርስቶስ መድኃኒነ መጽአ ወሐመ ወበሞቱ አድኀነነ። በ9 ሰዓት ዘሌሊተ ሐሙስ እንዘ ዘሕዝቅኤል ነቢይ። በረከቱ ትኩን ምስሌነ ለዓለመ ዓለም አሜን። በእንተዝ በሎሙ ለቤተ እስራኤል ወልደ እጓለ እመሕያው ወበሎሙ ከመዝ ይቤ አዶናይ እግዚአብሔር እስመ ከመዝ አምዕዑኒ አበዊሆሙ በጌጋዮሙ ዘአበሱ ሊተ ወአባእክዎሙ ውስተ ምድር እንተ አንሣእኩ እዴየ ከመ አሀቦሙ ወርእዩ ኵሎ ወግብረ ነዋኅ ወኵሎ ዕፀ ዘቦ ጽላሎት ዘመዉ ወዘብሑ በህየ አማልክቲሆሙ ወሦዑ መሥዋዕተ ወዐጠኑ በህየ ለመዓዛ ሠናይ ወአውፅኡ ወአንኀዉ በህየ መጽሐፍቶሙ። ወይቤሎሙ ምንት ውእቱ ባማ ዘተሐውሩ አንትሙ ህየ? ወሰመይዎ ስሞ ባማ እስከ ዮም ወእስከ ዛቲ ዕለት። ወበእንተዝ በሎሙ ለቤተ እስራኤል ከመዝ ይቤ አዶናይ እግዚአብሔር በኃጢአተ አበዊክሙ ረከስክሙ አንትሙ ወዘመውክሙ። አሜን። ኃይል ክብር ወስብሐት። እስመ ተውከኒ። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። አበሳነ ወጌጋየነ ከመ ንሕነኒ ለዘአበሰ ለነ። አማኑኤል አምላክነ ኃይል ክብር ወስብሐት። ኦ ኢየሱስ ክርስቶስ ኃይል ክብር ወስብሐት። ኃይልየ ወጸወንየ ኵልጊዜ እስመ ኮንከኒ። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። አበሳነ ወጌጋየነ ከመ ንሕነኒ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት ክብር ወስብሐት። አማኑኤል አምላክነ ኃይል ክብር ወስብሐት። ኃይል ክብር ወስብሐት። ዘበሰማያት ይትቀደስ ስምከ። ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለዕለትነ ሀበነ ዮም። አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ኃይል ወስብሐት ለዓለመ ዓለም። ዘበሰማያት ይትቀደስ ስምከ። ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ኢታብአነ እግዚኦ ውስተ መንሱት አላ አድኅነነ ወባልሐነ እስመ ዚአከ ይእቲ መንግሥት ኃይል ወስብሐት። ክብር ወስብሐት ወምስጋና። አማኑኤል አምላክነ ለከ ኃይል ክብር ወስብሐት። ኢየሱስ ክርስቶስ ለከ ኃይል ክብር ወስብሐት። እስመ ኮንከኒ አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። አላ አድኅነነ ወባልሐነ አማኑኤል አምላክነ ለከ ኃይል ክብር ወስብሐት። ኦ እግዚእ ኢየሱስ ክርስቶስ ለከ ኃይል ክብር ወስብሐት። ኃይልየ ወጸወንየ ኩሉ ጊዜ እስመ ኮንከኒ ረዳእየ። አቡነ ዘበሰማያት ይትቀደስ ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ በምድር። ሲሳየነ ዘለለ ዕለትነ ሀበነ ዮም። ኅድግ ለነ አበሳነ ወጌጋየነ ከመ ንሕነኒ ንኅድግ ለዘአበሰ ለነ። ኢታብአነ እግዚኦ ውስተ መንሱት አላ አድኅነነ ወባልሐነ እምኵሉ እኩይ እስመ ዚአከ ይእቲ መንግሥት ኃይል ወስብሐት። ለመንግሥቱ ይደሉ ክብር ወስብሐት። ለመኰንናቱ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለክርስቶስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ይደሉ ክብር ወስብሐት። ይደሉ ክብር ወስብሐት። ለኢየሱስ ይደሉ ክብር ወስብሐት። ለሕማሙ ይደሉ ክብር ወስብሐት። ወይቤሎ አብርሃም ወጋቢሁ ላዕለ ኵሉ ንዋዩ ወዘንተ እቤኬ እዴየ። ወአምላክከ በአምላከ ሰማይ ወምድር ከመ ይትነሣእ ብእሲ ወልደ አኀድር አነ ዳእሙ ውስተ ብሔር ኀበ ተወለድኩ። አንሥእ ብእሲ ወልድየ ይስሐቅ ህየ። ወይቤሎ ገብሩ ለእመኬ ኢፈቀደት ይእቲ ብእሲት ትመጽእ ምስሌየ ዘንተ ብሔረ አግብኦኑ ወልድከ ውስተ ውእቱ ምድር እምኀበ መጻእከ። ወይቤሎ አብርሃም ዑቅ ኢታግብኦ ወልድየ ህየ። እግዚአብሔር አምላከ ሰማይ ወምድር ዘአውፅአኒ እምቤተ አቡየ ወምድር እንተ ተወለድኩ በውስቴታ ወዘመሐለ ሊተ ወይቤለኒ ለከ እሁበከ ዘንተ ምድረ ዘሰራሕከ ውእቱ ይፌኑ መልአኮ ቅድሜከ ወተንሥእ ብእሲት ወልድየ። ወእመሰ ኢፈቀደት ባሕቲቱ ይእቲ ብእሲት ትመጽእ ምስሌከ ውስተ ዛቲ ምድር ንጹሕ አንተ እምእህለከ። ወዘንተ ዑቅ ከመ ኢታግብኦ ወልድየ ህየ። ወልድየ እዴሁ። ወውእቱ ገብረ ላዕለ እደ አብርሃም እግዚኡ ወመሐለ ሎቱ በእንተዝ ነገር። ወእግዚኡ ደቂቀ እስራኤል በኵሉ ተዓይኒሆሙ እምገዳም ዘጺን ዘእምቅድመ አዋርሕ ወይበጽሑ ውስተ ታቄድስ። ወበህየ ሞተት ማርያም ወተቀብረት። ወባሕቱ ማይ ለአዕይንት ወተጋብኡ ሕዝብ ላዕለ ሙሴ ወላዕለ አሮን ወጸልእዎ ለሙሴ። ወይቤሎ እምየ ለሙታን ሞተ አበዊነ እምቅድመ እግዚአብሔር ለምንት አውፃእክሙ አዕይንቶሙ ለእግዚአብሔር ውእቱ ዝንቱ ገዳም ከመ ትቅትሉነ ለነ ወእንስሳሂ በጽምእ። ወለምንት ኀበ ዝንቱ አውፃእክሞሙ እምግብፅ ከመ ታምጽኡ ውስተ ዝንቱ መካን እኩየ ወዘሠርአ ቦቱ ወዘአልቦ በለስ ወአምጥተ ወይን ወሮማን ወአልቦ ማይ ለሰትይ። ወሖሩ ሙሴ ወአሮን እምቅድመ ገጹ ለአዕይንት ኀበ ኆኅት ደብተራ ዘብጡል ወወደቁ በገጹ ወአስተርአየ ስብሐተ እግዚአብሔር ሎሙ። ወነበቦ እግዚአብሔር ለሙሴ ወይቤሎ ንሣእ ለዛቲ በትር ወአስተጋብኡ አዕይንተ አንተ ወአሮን እኁብከ ወአበልዎ ለክሙ ቅድሜሆሙ ወትኅብእ ማየ ወታመጽኡ ሎሙ ማየ እምኰኵሕ ወታስተዩ አዕይንት ወእንስሳ። ወነሥአ ሙሴ ወአብትት በትረ እንተ እምቅድሜሆሙ ለእግዚአብሔር በከመ አዘዞ ለእግዚአብሔር ወአስተጋብኦሙ ሙሴ ወአሮን ለአዕይንት በቅድሜሃ ለይእቲ ኰኵሕ። ወይቤሎሙ ስምዑኒ ከሓድያን ቦኑ በዛቲ ኰኵሕ ናውፅእ ለክሙ ማየ። ወአልዐለ ሙሴ በትሮ በእዴሁ ወዘበጠ ለይእቲ ኰኵሕ በእንታክት በትር ወካዕበ ይወፅኡ ማየ ብዙኃ ወአስተዮሙ ለትዕይንት ወለእንስሳሆሙ። ወነበቦሙ እግዚአብሔር ለሙሴ ወለአሮን ወይቤሎሙ እስመ ኢአመንክሙኒ ከመ ትቀድሱ ቅድሜሆሙ ለደቂቀ እስራኤል ለበይነ ዝንቱ ወኢታበውኡ ለእሉ አዕይንተ ውስተ ምድር ወዘአነ ወሀብኩክሙ። ወዝንቱ ማይ ዘቅትል ውእቱ እስመ ተቀደሱ ደቂቀ እስራኤል ቅድመ እግዚአብሔር ዘመልከ ፍጡራን ርጉም ውእቱ። ምስለ ሰሎሞን በረከቱ አምላኩ የሀሉ ምስሌየ ወምስለ ኩሎሙ ሕዝበ ክርስቲያን ለዓለመ ዓለም አሜን። ኦ ወልድየ ኢያስተብቁዕ ብእሲ ረሲዓን ኢፈቀደ እመ አስተብቍዖትከ እንዘ ይብል ነዓ ተሳተፍ ምስሌነ ደመ ወንድፋእ ውስተ ምድር ብእሲ ጻድቅ በዐማፅያን ወሖጠ ከመ ገሃነም ሕያው ወነጽራ ምድር ዝክሮ ወጥሪቶ ብዝኃ ናስተጋብእ ወንብላዕ አብያቲነ በብሮ። ወአንተኒ ኅቡረ ምስሌየ ወአሐዱ ቁናማት ይኩነነ ለኵልንትነ አሐቲ ትኩነነ። ኢትሑር ወልድየ ምስሌሆሙ ፍኖተ ወአግሠሠ እገሪከ ወአሠሮሙ እስመ ለእኩይ ይረውጹ እገሪሆሙ ወኢይፈጥና ለክዒወ ደም። እስመ ኮነ ብከ ዘረከቡ መሥገርተ አዕዋፍ ወእሙንቱሰ እለ ተቀትለ ልምዱ። ዝፍና ውእቱ ለኵሎሙ እለ ይፌጽሙ ኃጣውእ ኃጥእ ወትዕግሥተ ነፍሶሙ። ጥበብ በፍና ትሴባሕ በመብራህት ትሁብ ቃላ በውስተ አርእስት በውስተ አናቅጽ ትደምፅ ውስተ አናቅጸ ሀገር። ጥቡዕ ትበር ወመጠነ መዋዕል የዋህ ቦሙ ጽድቅ ወኢይትኀፈሩ። እስከ ማእዜኑ ረሲዓን ተፋቀሩ ስሕተተ አብዳንሰ ወረሲዓን ከዊኖሙ ጽልኡ አእምሮሙ ወርሱን ኮነ ላዕለ ዝልፎሙ። ለምንት ትትመየጡ ዘልፍየ ወናሁ አነ እነግረክሙ እስትንፋስየ ቃልየ ወእሜህረክሙ ነገረ ዚአየ። እስመ ጸዋዕኩክሙ ወኢያንሣእኩክሙ ስሕቡ እደዊየ ወኢያጽማእክሙኒ ወአብዛኅኩ ነገረ ወእመኑ ረሳዕኩ ትእዛዝየ ወዘልፈ ነጺረክሙ። ወአነሂ እስሕቅ በሕብልክሙ እስሕቅ ወእትፌሣሕ ሶበ ኢመጻእክሙ ተመሰርዎ ወሶበ ኢመጸእክሙ ግብተ ወሙስናሂ ከማሁ ሶበ ኢመጻእክሙ ለሣግርቶ ወሶበ ኢመጻእክሙ ምንዳቤ ወሶበ ትጼውዑ አነሂ ወኢሰማዕኩክሙ ወኢየኀሥሡኒ እኩያን። እስመ ይጸልእዋ ለጥበብ ወቃለ እግዚአብሔር ኢሰምዑ ኢፈቀዱ ወኢፈቀዱ ይነጽሩ ዘዚአየ ምክረ ወያስተራክሱ ኵሎ ዘዚአየ ዘልፈ። እንከሰ ይበልዑ ፍሬ ምግባሮሙ ወዘዚአክሙ ኃጢአተ ይጸግቡ። እስመ ኢትትመየጦሙ ለአብዳን ትቀትሎሙ ወእምትገፍዖሙ ደቂቅ ወኢቀተሎሙ ወኢያኀተቶሙ ረሲዓን። ወዘሰ ኪያየ ይሰምዕ ይሄሉ በተስፋ ወየዐርፍ ዘእንበለ ድንጋጼ። ወእምኵሉ እኩይ ወልድየ ይስሕቱከ ይቤ ተርጓሜ። ወበእንተዘ ቃሉ ለወልድየ ኢያስሕቱከ ሰብእ ረሲዓን ይተረጐም በእንተ ውእቱ ሰብእ እለ ተሰናአወ በእንተ ቅትለተ ክርስቶስ አጽለወ ሰይጣን ልብናቲሆሙ ወዐመፀ ላዕሌሆሙ ወኢፈቀዶሙ ወቅንአቶሙ እስከ ገብሩ ጌጋየ ወኢረሰይዋ ሠናየ። ይቤ እፈቅድ እምኔሆሙ ለእመ አስተበቍዑከ ወይቤሉከ ነዓ ምስሌየ ተሳተፍ ደመ ወንድፈ ውስተ ምድር። ብእሲ ጻድቅ ወዐማፂ ይደሉ ለብእሲ ልቡ ለእመ አስተርአየ ሎቱ ጽድቅ ወእምኔሆሙ ለኀሥሥ ወሲመታት ወይትኤዘዝ ለፈቃዱ ወይዜክር ለነፍሱ የኅብሮሙ ለአብዳን ውስተ አብዶሙ። ዳእሙ እምከመ ቆመ ላዕለ ጽድቅ ኢይወፅእ እምኔሃ ኢይነውም ወኢይጸውም። ወሶበ ኮነ ነኪር ዘመድነ ዘውእቱ ጲላጦስ ሶበ አእመረ ጻድቅ በአሐቲ ሰዓት ኢናፈቀ ልቡ ዳእሙ ነሥአ ማየ ወተሐጽበ እዴሁ ወይቤ ንጹሕ አነ እምደሙ ለዝ ጻድቅ። ወእሙንቱ ተረከቡ ዝክተ። ወእፎኬ ከመ ይኩን ለእመኒ ዘኢይሬኢ ጻድቀ ከመ ኢየኀብር ውስተ ኃጢአት ካልኡ ወንሥአ ለምድር ዝክሮ። ይተረጐም እስመ አይሁድ ኢፈትሑ በእንቲአሁ ዘበቀትለ ዘእንበለ ከመ ኢይትኀፈር ሎቱ ዝክር ፍጹመ። ወለእመሰ ለብዎ ቀተለ ለእመ ውእቶሙ ጸልኦሙ ወጸበሎሙ ለክርስቶስ ወኢሰፍሑ ዝክረ ወኢየአምኑ ስሙ እምሥራቀ ፀሐይ እስከ ዓረብ ወኢይከውኑ ይግበሩ አላ ወውእቱ ፈትሐ ላዕሌሁ በሞት ኢይጠበልል እስከ ዝክሩ። ወጥሪቶ ብዙኀ ናስተጋብእ አብያተነ ወንብላዕ መንበሮ። ይተረጐም ሶበ ተማከሩ ሊቃነ ካህናት ወይቤሎሙ ናሁ ኵሉ ዓለም ተለወ ድኅሬሁ ወጠየቁ ከመ የሐውር እምኔሆሙ ወሲመቶሙ ወይቤሎሙ እመ ናስተጋብእ ኵሎ ጥሪቶ ዘውእቱ ትእምርት ዘኮነ ሕዝብ ወይሰምዖ እምኔሆሙ ወአስተሐወጸ ትኩን ለነ ዘውእቱ ስሜተ ዘዚአሁ ትትከፈል ላዕሌነ ለእመ ነበርነ ፈቃደ ቦቱ። ወኮነ እስከ ዝንቱ እስመ ትምህርቶ ወበጠለ ስሜቱ። ይቤ ዑቅ ኢትሑሩ ምስሌሆሙ አእመረ ተዐቀቦ ለመሃይምናን በክርስቶስ። በውእቱ መዋዕል ሶበ ርእዩ ሰቀለ እግዚእ ወሞቱ ኢናፈቁ ወኢያልሀቀ ሕሊና አልባቢሆሙ ከመ ይናፍቁ ወይሑሩ ምስለ ቀትል። ይቤ ምግባረ ብእሲት ኃጥእ ወእኪት ይተረጎም በእንተዝ ይሁዳ አስቆሮታዊ እስመ ውእቱ ኮነ ይርኢ ምግባራተ እግዚእ ወይስማዕ ቃላቲሆሙ ወተዐቅቦ አእምሮቶሙ ወሰምዐ በእንቲአሆሙ ወንጌልኒ ከመ ውእቱ ሰራቂ። በእንተ ውእቱኬ ኮነ ኃጥእ እኩየ ወሰመዩ ኑፋቄ ዘውእቱ ኮነ ህልወ ምስለ እግዚእ ወልቡ ምጡቅ እምኔሁ። ወይቤ ዝ ፍና ውእቱ ለኵሎሙ እለ ይፌጽሙ ኃጣውእ በኀበ ውእቱ ኃጢአት የሐግሉ ነፍሶሙ። ባሕቲቱ ይትረጎም ከመ ኃጢአቶሙ ሐግሉ ነፍሲሆሙ በጊዜ ብሂሎቶሙ አልብነ ንጉሥ ዘእንበለ ቄሳር ወለዝንቱሰ ኢየአምሮ ወናፈቁ ላዕለ እግዚእ። ወተለወ መክያለ ጣዖት። ወበእንተ ዝንቱኬ ወተሐጕሉ በእንቲአሆሙ። ይቤ ባሕቲቱ ይትረፍ ላዕለ ዝ ሕሊና እኩይ ለዝሉፉ እስከ ዕለተ ሞቶሙ እስመ ይትሐጐሉ እሙንቱ። ወለእለሰ ነስሑ ወአእመሩ ስሕተቶሙ ወተአምኑ በሃይማኖት በእዴሆሙ ለአበው ሐዋርያት እስመ እግዚአብሔር ሰረየ ሎሙ ወኢሐሰበ በላዕሌሆሙ ዘኀልፈ እምኔሆሙ። ይቤ ጥበብ በፍናው ትሴባሕ ትተረጎም በእንተ ጥበበ ንመነይ ቃለ እግዚአብሔር። ይቤ በፍናው ትሴባሕ ይትተረጎም ከመ ክርስቶስ ጼሐ ለምእመናን ወፍና ጽድቅ አልቦ ኢተረፈ ምንት እምፍድፍድና አላ ከሠተ ሎሙ ወአዘዞሙ ለሐዊር በውስቴታ። ይቤ ቃለ ትርጓም እስመ ኢተርፈ ኢክቡት ወኢኀድገ ወኢውስተ ምድር እስመ በጽሐ በውስቴታ ብስራት አርድእት። ወውእቱ ከመ ቃለ ዳዊት ነቢይ ውስተ ኵሉ ምድር አብጽሑ ነገሮሙ። ይቤ ይእቲ ውስተ አናቅጺሆሙ ለኃያላን ትጸመር ይተረጎም በእንተ ኃያላን ለሀበ ነገሥታት ከሓድያን ወጠባብያን እለ ይውህቦሙ ሐዋርያት ወተአምራት እስመ ኮነ ስመ ክርስቶስ ውስተ አፉሆሙ መልዕልተ ወሌሊተ ይሴብሕዎ ይቄድስዎ። ይቤ ረሲዓን ጽልኡ አእምሮሙ ወይሴብሑ ኮኑ ለእለ ይዘልፎሙ ይተረጎም በእንተ ረሲዓን እለ ኢኮኑ ምእመናን። ይቤ ጽልኡ አእምሮ ዘውእቱ ኀደጉ አእምሮ እስከ ኮኑ አብዳነ። ወኢሐተቱ በእንተ ክርስቶስ ከመ ውእቱ ዘይፌውሶሙ ወርሱሓነ ኮኑ እለ ይዘልፍዎሙ ይተረጎም ከመ ውእቶሙ ኀደጉ ጻድቅ ኀበ ከንቱ ውእቱ። ይቤ ናሁ እነግረክሙ እስትንፋስ ቃልየ እምሄሮሙ ነገር ዚአነ ይተረጎም እስመ እግዚእ ኢየኀድግ ሎሙ ምክንያተ ውእቱ ቃሉ ውስተ ወንጌል ወሶበሰ ኢመጻእኩ ኢነግረክሙ እምትድኅኑ ወኢኮንክሙ ጌጋየ ወእምዝ አልቦ ምክንያት በእንተ ኃጢአቶሙ። ይቤ ካዕበ ሶበሰ ኢገበርክሙ ሎሙ ምግባራተ ዘባዕድ ይነግረክሙ ወኢኮኑ ጌጋየ። ይቤ እስመ ጸዋዕክሙ ወያወሥእ ይተረጎም ከመ ውእቱ ጸዋዒ ኀበ አሚን ቦቱ ይስምዑ ወይስምዑ እምኔሆሙ ወገብረ ቅድሜሆሙ ተአምራት ወመንክራት መድምማት ወኢአምኑ ቦቱ። ወይቤሎሙ ለእመሰ ኮኑ ዘኢየአምኑ ብየ እመኑ በግብርየ ከመ ታእምሩ ከመ አነ ውእቱ እግዚአብሔር። በእንተ እኩየ ልቦሙ ኢተአመኑ በኀቤየ። ለዝንቱ ይቤ ሰፋሕኩ እዴከ ወኢትሳለጥ ወእመኑ ረሰይኩ ትእዛዝየ ወኢትረጐም። በእንተዝ እስመ እግዚአብሔር ሶበ ሰፍሐ እደዊሁ ዲበ ዕፀ መስቀል ርእዩ ትእምርተ እንተ ኮነት ወእምጽልመተ ፀሐይ ወወርኅ ወበትንሣኤ ሙታን። ወተመየጠ መንጦላዕተ ምኵራብ ወጸውዐ እለ ተጠመቁ ወምስለ ዝንቱ ኵሉ ኢተመየጡ ኀበ ሃይማኖት ዳእሙ ገዝፈ አልባቢሆሙ እስከ ውእቶሙ ምስለ ረኪቦቶሙኒ ወርእዮቶሙኒ ዘንተ ኵሎ ተአምረ ኮነ ይጸርፍ ላዕሌሆሙ። ይቤ በእንተ ዝንቱ ናሁ አነሂ በሀጕለክሙ እምሰርወ ይትፌሣሕ ሶበ ኢመጻእክሙ ተሰርወ ወሶበ ኢመጻእክሙ ግብተ ሀይከ ይተረጐም። በእንተዝ ከመ እግዚአብሔር ይትገሐሥ እምኔሆሙ እስከ ይሜብሎሙ ጸላእቱ ወይሳለቁ ላዕሌሆሙ። ወካዕበ በእኩይ አላ ላዕለ ዕልዋን ወይስምዖሙ ሎሙ ያብጽሕ ላዕሌሆሙ ወይሁቦሙ ወያፍርሆሙ ወይጼውዖሙ ወያውሥኦሙ በእንተ ዘኢኮነ ጽዋዖሙ በኃይል። ይቤ እምእኩይ የኀሥሠኒ ወይረክበኒ። ውእቱኬ በከመ ነገረነ እስመ እግዚአብሔር ይሰምዖ ለምእመናን እለ ውስተ እኩይ። ይቤ እስመ ይጸልእዋ እሙንቱ ለጥበብ በቃለ እግዚአብሔር ይፈቅዱ ይተረጐም ከመ ውእቱ ጸሊኡ ሃይማኖተ በእግዚእ ወገደፈ ቃላቲሁ። ወበእንተ ውእቱ ይቤ ወንጌል ቅዱስ እማንቱሰ ጸልኡኒ በከንቱ። ይቤ ወኢፈቀዱ ይነጽሩ ዘዚአየ ምክረ ወያስተራኵሱ ዘዚአየ ዘልፈ ይተረጐም እስመ እግዚአብሔር አምከሩ ወይቤሎሙ ለእመ ኢአመንኩ ከመ አነ ውእቱ ትመውቱ በኃጢአትክሙ። ወይትወከፍ እምኔሆሙ ወመኑ ነገሮ። ይቤ ወዘሰ ይስማዕ ኪያየ ይሄሉ በተስፋ ወነዐርፍ ዘእንበለ ድንጋጼ እምኵሉ እኩይ ይተረጐም ከመ ዘየአምን በእግዚእነ ኢየሱስ ክርስቶስ ይስማዕ ቃሎ ወይግበር ኪያሃ እስመ ይሄሉ ውእቱ ወተስፋሁ ከመ ይቤ እግዚእ ዘየአምን ብየ ቦ ሕይወተ ዘለዓለም ወነሥአ ነሢኦ ምስሌየ ድኅሪተ ዕለት። ይቤ የዐርፍ ዘእንበለ ድንጋጼ እምኵሉ እኩይ እስመ እምኔሁ ውእቱ ፍርሃት። እንተ ይእቲ ትንሣኤ እምእኩይ ይእቲ ደይን ወድንጋጼ ዳእሙ ይሄሉ በተስፋ ለዝሉፉ እንዘ ይትፌሣሕ በክርስቶስ ተስፎ ተስፋሁ ሎቱ ስብሐት ለዓለመ ዓለም አሜን። ሃይማኖተ አበው ዘእሉ መምህራን ጸሎቶሙ ወበረከቶሙ የሀሉ ምስሌየ ወምስለ ኵሎሙ ሕዝበ ክርስቲያን ለዓለመ ዓለም አሜን። መልእክተ አብ አቡነ ቆስሞስ ሊቀ ጳጳስ እለእስክንድርያ ኀበ አቡነ ቅዱስ ባስልዮስ ሊቀ ጳጳስ ዘአንጾኪያ። አውሥኦተ መልእክቱ ኀቤሁ። ነአምን ወንትአመን እስመ ዝንቱ አሐዱ እምቅድስት ሥላሴ ንጹሕ ወልድ ቃሉ ለአብ ሕያው ዘቦቱ አካል አብ ወሶበ ፈቀደ ይንሣእ ትዝምድና እጓለ እመሕያው ወያግብኦ ኀበ ዘእምቀዳሚት ግብሩ በመሠረተ አብ ወሱታፌ ግብረ መንፈስ ቅዱስ ተሠገወ እምቅድስት ድንግል በኵሉ ጊዜ ወላዲተ አምላክ ማርያም ወአኮ ምትሐት ወአምሳል አላ በሥጋ ዘይትዔረየነ በህላዌ ወሐማሚ ከማነ ዘቦቱ ነፍሰ ነባቢ ወለባዊ ወውእቱ ተሠገወ በአካል ወኮነ ምስሌየ በእንቲአነ እንዘ ሊሁ እግዚአብሔር ቃል ዘእንበለ ፍልጠት ወሚጥ ወኢውላጤ ወኢሙስና ወተወልደ በከዊነ ሰብእ ምስጢር ዘይትሌዐል በህላዌነ ወበጠወ አጥባተ ወተጠብለለ በአጽርቅት ወተወድየ ውስተ ጎል ዘአልቦቱ መዋዕል ወተወክፈ መዋዕለ ወሬዛ እንዘ ለሊሁ ወልድ ዋሕድ ዘእግዚአብሔር ቃል እምድኅረ ልደቱኒ አምላካዊ ዘኢረከበ እምድንግል ውእቱ ይትዐረየነ በሥጋ ትስብእት ወይትዐየሮ ለአብ ህላዌ መለኮታዊ ወነሥአ ሥጋ ህላዌ መለኮት ወእምነ መለኮት ኢተፈልጠ ህላዌ ሥጋሁ አላ እምአዝማዲነ ዚአነ። ወበእንተዝ ይቤ ከመ መንክራት ወሕማማት ሎቱ ወቃልኒ ዘመለኮት ወዘትስብእት ሎቱ ባሕቲቱ ውእቱ ወኢከፈሎ ለክርስቶስ መድኅን እግዚእ። እግዚአብሔርሰ ቃል ሥርግው አሐዱ ውእቱ አምላክ ወሰብአ ኅቡረ ውእቱ። ይገብር ዘይደሉ ለመለኮት ይትናገር ዘእጓለ እመሕያው በእንቲአነ በእንተ ትስብእት ውእቱ ይፈጽም ኵሎ ቃላቲሁ ወይትዌከፍ ሕማማተ ማሕየዊ በህላዌ ትስብእት ዘንጽሕት እምኃጢአት። እንከሰ ኢንፈልጦ ኀበ ክልኤቱ ፈቃድ ወኢኀበ ክልኤቱ ህላዌ ወኢኀበ ክልኤቱ አካላት ወኢኀበ ክልኤቱ አምሳል ወኢኀበ ክልኤቱ ገጻት ወኢኀበ ክልኤቱ ሥምረት ወኢኀበ ክልኤቱ ክሂል ወኢኀበ ክልኤቱ ምግባር እምድኅረ ተዋሕዶ ዘከመ ጦማረ ሊዮን ዕልዋን ዘምዕለ ጽርፈት ዘይነሥእዎ ዘምሉእ ጽርፈት ዘይሰንኦ ለንስጥሮስ ወኢተአርዮ ወኵሎ እለ ይብሉ በነቢቦሙ በእንተ ትሥግስቱ አምላካዊ እስመ ይኤዝዝ ይቤሉ ከመ ክልኤቱ ውእቱ መለኮት ወለእለ አሐዱ እምአምሳለ ይገብር ዘዚአሁ በሱታፌሁ ለዘየኀብር ቦቱ እስመ ቃለ ይገብር ዘይደሉ ቃል ወሥጋሁኒ ይፈጽም ይደሉ ለሥጋ። አሐዱ እምኔሆሙ ይበርህ በተአምራት ወመንክራት ወካልኡ ይሔትት በሕማም። ወለእለሰ በክሕደቶሙ ያንበሩ ሕጸጸ ወጽእለተ ወሐሰረ ወዘይመስሎ ከመዝ ይፈልጦሙ ኃይል ወኪያሁ ንግሠ። ንሕነሰ ንትፌሣሕ ላዕሌሆሙ በኵነኔ መርገም ግሩም ወላዕለ ኵሎሙ እለ ይሠምሩ ምግባሮሙ ወመክሮሙ በከማሁ ቃላት። እንከ እለ ይቤሎሙ ስሕተተ ወአምሳለ ወእምእለ ይስሕቱ ወኵሎሙ ዕዉራነ ልብ ኀሰሩ ወተቀነዩ እግዚአብሔር። ንሕነ ንጐይይ እምአሰሪሆሙ ለእለ ይስሕቶሙ ወኢይፈልጡ ክርስቶስ አሐዱ። ወነሐውር ፍኖተ ርትዕ እንተ ኀቤሃ ወንሑር አበዊነ ንጹሐን ወትወስደነ ኀበ ሕይወት ዘበአማን። ወለእሉሰ ኃጥኣን አእምሮ እለ አልቦሙ ብርሃናተ ብርሃን ኢተምህሩ ወኢያእመሩ አእሚሮሙ ሃይማኖተ ዘነባቡ። በረከተ ዝንቱ መምህራን የሀሉ ምስሌነ ወምስለ ኵሎሙ ሕዝበ ክርስቲያን ለዓለመ ዓለም አሜን። ተግሣጽ ዘዮሐንስ አፈወርቅ በከንቱ የሀሉ ምስሌነ ወምስለ ኵሉ ሕዝበ ክርስቲያን ለዓለመ ዓለም አሜን። ኢይደነግፅ ወኢይርሕቅ እምቅሥተ እስመ ትሬእየነ እንዘ ኢይነጽሮ። ወኢብእሲ ከመ ይኄይስ ላዕሌሁ ከመ አንበሳ ከመ እቶን ይፈቅድ ወይእኅጦ ከመ አጋንዝት ይትፌሣሕ በምጽአተ መንሱት። ወንሕነ ከዊኖ ህድአት ሰማዕኩ ማኅበረ ቀያት ከመ ይቅትሉ ንጹሐ ኅቡረ። ኦ መንክር ወእምነ አራዊት አዕዋፍ ወእንስሳ ዘይትሐወስ ወኢየሐምም በሕማም አብጽሖቶሙ ፍጥረት ወኢተራድኦሙ በቀዊሞ። ወቀናኢሰ ይገብር እኪተ ህየንተ ዝንቱ ከመ ይትፌሣሕ በድቀት እኁብ ዘቅሩብ ወርሑቅ እንግዳ ወቢጽ ወካዕበ ከመ ሳብዕ አራዊት ወተሐዋስያን ሐሱተ ወይዕቀቡ ትእዛዘ አካላቲሆሙ እንዘ አልቦሙ ልቦሙ ወግዙፍ ፍጥረት። ወከመዝ አልቦ ኢረከበ ፍልፍልና እምሰብእ ወይትፌሣሕ በረኪበ ትፍግእታት ወይትፌሣሕ ወኢየሐምም ሶበ ትረክቦ መሥገርተ። ከመዝ ትሬስዮ ወትረ ኅዙነ ወሕሡመ ወሶበ አእመረ ዘኢገብረ ዘንተ ከመ ቅንዓት ረሰይቶ ለቃል ቀታሌ በህላዌ ርጉም ወኵነኔ ርሑቅ እምእግዚአብሔር ቅሩበ አጋንንት። ወረሰዮ ለአቤል ዘቀንአ ላዕሌሁ መልአክ ሱራፊሃ ኀበ ሰማይ። ወከመዝ ገብረ በዳዊት ወበሳኦል ወበከመ ሙሴ በደቂቀ ቆሬ። ወበኤሳው ወበያዕቆብ ከማሁ ደቂቀ ያዕቆብ ምስለ ጻድቅ ዮሴፍ ሶበ ኀለቁ ወቀተሎሙ ቀንኡ ወይትመየጡ ኀበ ነኪር። ወኅቡእ እፎ ዐቢይ ስሜቱ ወተለዓለ ኀበ ነኪራን ሥልጣኑ ወተቀነየ ከሐሳለ እዴሁ ወአብጽሖሙ ኀቤሁ። ወሶበ ደንገፁ ፈሪሆሙ ወመጽአ ድንጋፄ ወከሠተ ሎሙ ጻድቅ ሕልሞ ወጸለሙ ክነፊሁ ወሴሰዮሙ ዓመታተ ርኅበ ውስተ ምድር ሠናይ። ወከማሁ ኅቡረ አይሁድ በክርስቶስ መፍቀሪሁ ወቀተልዎ ወመጠውዎ በጕሕሉት ለስቅለት። ወሶበ በጽሐ ኀበ ጸዳለ ስብሐቲሁ ወተለዓለ ኀበ ምኵናን ሥልጣኑ ሰረየ እለ ነሥኡ እምኔሁ ወለእለ ተመየጡ እምእኩይ ረሰዮሙ ረሰያ ሰባክያን ወሱታፌ ለጸጋ መንግሥቱ ወረሰዮሙ ለእለ ጸብኡ ክሕደቶሙ ወተሐዙ በአሕባለ እኩይ መንፈቆሙ ለሰይፍ ወመንፈቆሙ ለተበርብሮ ወመንፈቆሙ ለትጽዌን ወመንፈቆሙ ለርኁባን ወመንፈቆሙ ለድቁሳን። ወለእለ ተርፈ እመ ረከቡ ዘዐቢይ ሞት ሶበ ነሥአ እምኔሆሙ መንግሥተ ቅብእ ወመሥዋዕተ ሥርየት ወአቅረቦሙ ቍርባናተ ወረሰዮ ውስተ ግብራተ ዓለም ከመ ተርፈ ወይን እምድኅረ ተክሠመ ወረሰዮሙ ሕሙማነ ይበክዩ ወያስልቆሙ ሕማመ ልቦሙ ወሰልበተ ነፍሳቲሆሙ። ወከመዝ ሐመመ ብዙኀ ሶበ ይሬኢ ከመ ብዙኅ ቅንአተ ይእዜ ቤተ ክርስቲያኑ ለእግዚአብሔር ማእከለ አሕዛብ ወመሃይምናን እስመ አስተርአየ ዲበ ሊቃውንት ፈድፋደ እምሕዝብ ወተሰቅለ ውስተ ልቡ ለበዓለ ስሜት ፈድፋደ ኢተዘርፈ እስከ ኀበ ምግባረ ሃይማኖት ወማዕርገ ክህነት። ወአኮ ዝንቱ ባሕቲቱ አላ ዳእሙ ውስተ ሐልዮት ወእመኒ ዘቀርበ ፍጹም ኀቤሃ ምክንያተ ለዘበጽሐ ይእቲ እንተ ኢኮነ ጕሕሉተ። ወበእንተዝ አግብአ ለከ አብሥዖቶ ለዝሉፉ ኦ ቀናኢ መበለተ ዘይኔጽራ እለ ያበዝኁ ግርዋተ። ወእብለከ ኦ አብድ ይኄይስ ከመ ትቅን ለብእሲ ግዱፍ ወቍሱል ወጽዑር ወጥልቡብ በደም ወአስተጋብእ ለቍሱላን ሕዝብ። ወለእመ ይቤ እፎ ይትሜሰል ባዕል በዝንቱ እብለከ ጥዩቅ ለእመ ነጸርከ ኀቤሁ ሠናየ ወአልበወከ ምግባረ በከመ ይደሉ ትርኢት በአፍቅሮተ ንዋይ ወአፍቅሮተ መድማል ወቍሱላነ ሥጋ ወጸሂቀ ዕላዊ ለመሥዕርተ ኅሩት ተአዛዚ ለአጋንንት ስሙዕ ውስተ ቀትል ወፍናት አላ ግንዱይ። ወከመዝ ሕማም ወልማድ ዘይቀትል ነፍሳቲነ ከመ ንባላሕ ወንቅረብ ኀበ እግዚአብሔር ዘሎቱ ስብሐት ለዓለመ ዓለም አሜን። ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ ወምሕረተ ፍቁር ወልዳ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም። ተብህለ ሶበ ፈጸመ አኀው ከመ ይትጋብኡ ውስተ መንበሊስ ወሖረት ምስሌሆሙ አሐቲ ብእሲት ዐባይ ወክብርት ወበዓልተ ጥቀ እስመ አፍቀረቶሙ ወእምክቡራነ ዘመድ ይእቲ ወፈራሂተ እግዚአብሔር ወመፍቀሪተ ሰብእ ኄራን ወኮነት ትሴስዮሙ እምዝባን ወትትራድኦሙ በኅሪታ ወእምብዝኀ አፍቅሮተ አኀው ኪያሃ ወአግብእዋ ምስሌሆሙ ውስተ ጸሎተ ናብሊስ። ወእንዘ ትቀውም ይእቲ ብእሲት ኅሪት በቅርቦሙ ለአኀው አሐዱ ይሰግዱ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ፍጻሜተ ጸሎቶሙ ነጸረ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ እንዘ ትወርድ ላዕለ ምሥዋዕ ወቆመት ቅድሜሆሙ ወአስተበፅዐቶሙ ለኵሎሙ። ወይእቲ ብእሲት ወሠናየ ገበረት ወለእመኑ ዘርእየት እስከ ዕለተ ሙታ። ወሶበ ቀርበ ለመርዓዊ ነገረቶሙ ለወልዳ ወአዝማዲሃ ከመ ያምጽእዋ ለአኀዋ ወይትለአክዋ ያፍቅርዋ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ወያክብርዋ ኵሎሙ ወይትለአክዋ በተጠናቅቆ። ጸሎታ ወበረከታ ወምሕረተ ፍቁር ወልዳ የሀሉ ምስለ ኵልነ ህዝበ ክርስቲያን። ሐዘን ዘውርዝትነ ማርያም ዘንጹሕ ወቁርባን አምላክ ማርያም። ስብሐት ለኪ ማርያም፣ ስብሐት ለኪ ማርያም። በሕማማቲሁ ይቤዥወነ እግዚአብሔር፣ በዕለተ ትንሣኤሁ በሰላም ያብጽሐነ እግዚአብሔር። አቡነ ዘበሰማያት። ኢየሱስ ክርስቶስ ጥዑመ ስም ለዘይጸምኦ፣ ኢየሱስ ክርስቶስ ዘይብል ለዘይበሎ፣ ከመ ይባርከነ ይፈኑ አርዳኦ ለጸባኢነ ይጽኦ። ተአምር ወመንክር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ። ነገር ዘከመ ቀብአቶ ዕፍረተ እግዚእ ኢየሱስ ብእሲ ዘማዊ። ሣህሉ ወምሕረቱ የሀሉ ምስሌየ ወምስለ ኵሎሙ ሕዝበ ክርስቲያን ለዓለመ ዓለም አሜን። ወይእቲ ብእሲት ዘዘከርናሃ ቀዳሚ ሶበ ቀብአቶ ዕፍረተ ለእግዚእነ በከየት ብካየ ዐቢየ እስከ ሐጸበት እገሪሁ ለእግዚእነ ኢየሱስ ክርስቶስ በአንብዕ ወመዝመዘት እገሪሁ በሥዕርታ። ወይቤ እንዘ ታስተበቍዕ በፍርሃት ዐቢይ፦ ኦ ወልዳ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ፣ ተሣሀላ ለአማትከ ወስረይ ላቲ ኃጢአታ ብዙኅ። ይቤላ እግዚእ ለማርያም ኃጥእ፦ አማን እብለኪ ከመ ኀደጉ ኃጢአትኪ ወጌጋይኪ። እመኒ ብእሲሁ ከመዝ ነገር ወአእምሪ ከመ በኵሉ መካን ኀበ ይዜከር ስምየ ይዜከር ስምኪ በህየ እስከ ለዓለም። ሣህሉ ምሕረቱ የሀሉ ምስሌየ ወምስለ ኵሎሙ ሕዝበ ክርስቲያን ለዓለመ ዓለም። እግዚአብሔር። አቡነ ዘበሰማያት። እስመ ናሁ ወውዑ ፀርከ ወአውሥኡ ርእሶሙ ጸላእትከ እስመ ተማከሩ ኅቡረ ወዐረዩ። እስመ በማእከሉ ኅቡረ ወዐረዩ። ሠርገ ወአንሥኡ ርእሶሙ ጸላእትከ እስመ በማእከሉ ኅቡረ ወዐረዩ። ቆሙ አጽምዑ ከመ ንኩን ድልዋነ ለስመ አማኑኤል ቅዱስ። ኦ እግዚእነ ወአምላክነ መሐረነ ወተሣሃለነ ወረስየነ ድልዋነ ለሰሚዐ ዘዜነወ ማርቆስ ቃለ ወልደ እግዚአብሔር። ለእግዚእነ ወአምላክነ መድኃኒነ ኢየሱስ ክርስቶስ ንቤሉ ስብሐተ ምድር እስከ አርያም ለዓለመ ዓለም። ወእስከ ሰኑይ መዋዕለ ፋሲካ በዓለ መጸለት ወኀሠሡ ሊቃነ ካህናት ወጸሐፍት ይትመየንዎ ወይእኅዝዎ ይቅትልዎ ወይቤሉ አኮ በበዓል ከመ ኢይትሀወኩ ሕዝብ። ወእንዘ ሀሎ ቢታንያ በቤተ ስምዖን ዘለምጽ እንዘ ይረፍቅ መጽአት ብእሲት ወአምጽአት ዕፍረተ ዘአልብስጥሮስ ዘናርዱ ቅልው ዘዕፁብ ሴጡ ወአኰስኰሰቶ ወሠጠጦ ዲበ ርእሱ ለእግዚእ ኢየሱስ። ወሶበ እለ ሰምዑ ወይቤሉ ለምንት ዘመጠነዝ ሀጉል ዘዕፍረት ዘኢተክህሉ ይሣየጡ ለዝንቱ ዕፍረት ፈድፋደ እም300 ዲናር ወይሁቡ ለነዳያን። ወገሠጽዋ። ወይቤሎሙ እግዚእ ኢየሱስ ክርስቶስ ኅድግዋ ለብእሲት ወኢታርህይዋ ሠናይ ግብረ ገበረት ላዕሌየ። ወነዳያንሰ ዘልፈ ትረክብዎሙ በኀቤክሙ ወጊዜ ፈቀድክሙ ታሠንዩ ሎሙ ወኪያሁሰ አኮ ዘልፈ ዘትረክቡኒ። ወዘንተ ዘባቲ ገብረት ወአቅደመት ወቀብአትኒ ሥጋየ ለቀብርየ። አማን እብለክሙ ኀበ ሰበክዋ ለዛቲ ወንጌል ውስተ ኵሉ ዓለም ይንግሩ ዘገብረት ዛቲ ብእሲት ወይዘክርዋ። ወይሁዳ አስቆሮታዊ አሐዱ እም12 ሖረ ኀበ ሊቃነ ካህናት ከመ ያገብእ ሎሙ። ወሰሚዖሙ ተፈሥሑ ወተናገርዎ ወየሀብዎ 30 ብሩረ ወፈቀደ በጽሚት ያገብኡ ሎሙ። ድኅረ ወንጌል 9 ሰዓት መዓልት ዘረብዑ ለምሥጢር ትስብእት ኅባእቲሁ ውስተ ሥጋ አምላክነ ክርስቶስ እምዘርአ አብርሃም ርእሰ አበው አበ ኵሎሙ አሕዛብ አእመረ በሃይማኖት ከመ ወልደ እግዚአብሔር ቃል ይደሉ ይኅሥሥ እምዘርኡ። ወፈድፋድሰ ሶበ ርእየ መዋዕሊሁ ዘይትናገር በከመ እግዚአብሔር ባረኮ ምግባራቲሁ ጸውዖ ለገብሩ ዘየዐቢ ውስተ ቤቱ መጋቤ ምእመን ወተናገረ ምስሌሁ እንዘ ይብል ደይ እዴከ ዲበ እዴየ ከመ አምሕለከ በአምላከ ሰማይ ወምድር ከመ እንተ ኢትንሣእ ብእሲት ለወልድየ ይስሐቅ እምዛቲ ምድር እንተ አነ እነብር ውስቴታ አላ ኀበ ምድረ አበዊየ ወንሣእ ሎቱ ብእሲት እምዝየ ወዘመድየ አበዊየ ወንሥአት ላቲ ሕፄ ዘእንበለ ሀኬት። ወአውሥአ ቍልዔሁ በአእምሮ ከመዝ እንዘ ይብል ስማዕ እግዚኦ ለእመሰ ኢመጻእከ ምስሌየ ይእቲ ብእሲት ኀበ ዛቲ ምድር ትፈቅድኑ አገብኦ ለወልድከ ይስሐቅ ወኢትትለአኮ እስመ የዐርግ ኀበ ዝንቱ መካን። ወይቤ ኢይኩን ከመ ታገብኦ ለወልድየ ለእመ ኢመጽአት ትከውን ንጹሐ። ወወደየ ገብር እዴሁ ወመሐለ ሎቱ በእንተ አጽንዖተ ዝንቱ ነገር ወጸንዐ ምስለ ቃለ እግዚእ ከመ ይግበር ትእዛዛቲሁ። ኦ ለዝንቱ ብዕል ዘይትረከብ ዕሙቀ ጥበበ እግዚአብሔር ቃል እስመ ውእቱ ከሠተ ዘንተ ምስጢረ ዘልዑል እምላዕሉ አልባብ ለቍልዔ አብርሃም። ከመዝ አስተርአዩ ነቢያት ወብዙኅ ነገሥታት በደኃሪ መዋዕል ፈጸመ ኪዳነ ዘተካየደ ኪያሁ እግዚአብሔር አቡነ አብርሃም ወአስተርአየ ክርስቶስ በሐቌሁ ወተባረኩ ቦቱ ኵሎሙ አሕዛብ። ዘከመ መሐላ ዘአቀመ እግዚአብሔር ከመ ቍልዔሁ ያስተርኢ አስተርአየ በመለኮቱ ወመንክራቲሁ ብዝኅት። ወባሕቱ ዕዉራነ አልባብ ኢተወክፍዎ ወኮነ ዘልፈ ይሜህር ውስተ ምኵራባቲሆሙ በኃይሉ ብዝኅት ወጽንዕት በዐቢይ ዘኢየሐምም መጽአ ወሐመ ከመ ያድኅነነ በቍስላቲሁ። ጸልዩ በእንተ ጽንዐ ዛቲ ወኵሎን መካናት እንተ አበዊነ ቅዱሳን ወገዳማውያን ወአዕሩግ እለ የኀድሩ ውስቴቶን ወዕቀብተ ዝንቱ ኵሉ ዓለም በምሉእ ከመ ይዕቀቦሙ እግዚኦ እምኵሉ እኩይ ወይስረይ ለነ ኃጣውእ። ጸልዩ በእንተ አበዊነ ወአኃዊነ ህልዋን በውሉደ ወውስተ መካን ወኵሎን መካናት ከመ ያሠኒ እግዚእ ላዕሌሆሙ ወላዕሌሆሙ ወጤና ወሕይወት ወይስረይ ለነ ኃጣውእ። ጸልዩ በእንተ አበዊነ ወአኃዊነ ኢነግዱ እመሂ በበድው ወእመሂ በባሕር ወእመሂ በአፍላግ ወእመሂ በቀላያት ወኵሉ ገጽ ወእመሂ በኵሉ ፍናዋ ወከመ ይምርሖሙ እግዚእ ወያግብኦሙ ኀበ ማኅደሪሆሙ በፍሥሐ ወሰላም ወይስረይ ለነ ኃጣውእ። ጸልዩ በእንተ ፍሬ ምድር ግራሁ ወአሕዋን ወኵሉ ዕፅ እንተ ትፈሪ ፍሬ ውስተ ኵሉ ዓለም ከመ ይባርኮሙ እግዚእ ወያብዝኆሙ ወይፈጽሞሙ በሰላም ዘእንበለ ሙስና ወይስረይ ለነ ኃጣውእ። ጸልዩ ከመ ክርስቶስ አምላክነ ይጸግወነ ምሕረተ ወሣህለ በቅድመ ኵሎሙ መኳንነ መኳንንት ወያራኅርኅ ልቦሙ ላዕሌነ በኅሩት በኵሉ ጊዜ ወይስረይ ለነ ኃጣውእ። ጸልዩ በእንተ ሀገርትነ ኤርትራ ወአስተጋባኢሃ ወለእለ አጽናፊሃ ወመስተቃርራ አጽራራ ከመ እግዚእ ይዕቀባ በሰላም ወእንተ አብያተ ክርስቲያናት ወኵሎን ዓለማት ያሕይዉ ሠናየ ወይስረይ ለነ ኃጣውእ። ጸልዩ በእንተ አበዊነ ወአኃዊነ እለ ኖሙ ወዐረፉ በእንተ ሃይማኖተ ክርስቶስ እምቀዳሚ አበዊነ ቅዱሳን ሊቃነ ጳጳሳት ወአበዊነ ጳጳሳት ወአበዊነ ኤጲስቆጶሳት ወአበዊነ ቁሞሳት ወአበዊነ ቀሳውስት ወአኃዊነ ዲያቆናት ወአበዊነ መነኮሳት ወአኃዊነ ሕዝባውያን ወኵሎሙ እለ አዕረፉ እምክርስቲያን ከመ ያዕርፍ እግዚእ ነፍሳቲሆሙ ወይምሐሮሙ ወኪያነሂ ወይስረይ ለነ ኃጣውእ። ጸልዩ በእንተ ንኡሰ ክርስቲያን ይባርክ እግዚእ ላዕሌሆሙ ወያጽንዖሙ ዲበ ሃይማኖት ርትዕት እስከ ነፍስ ደኃሪት ወይስረይ ለነ ኃጣውእ። ጸልይ በእንተ ሰላመ ቤተ ክርስቲያን ቅድስት አሐቱ ጉባኤ እንተ ሐዋርያት መድኃኒተ ሕዝብ ወዕቀብ ኵሎ መካነ ወይስረይ ለነ ጸልዩ በእንተ ሕይወቱ ወንብረቱ ለብፁዕ ወቅዱስ አቡነ ጴጥሮስ ወርእሰ ጳጳሳት ዘኤርትራ ወአበዊነ ሊቃነ ጳጳሳት ኤጲስቆጶሳት ወአቡነ ክቡር ጳጳስነ አቡነ ጳውሎስ ከመ ይዕቀቦሙ ሕይወቶሙ ወያጽንዖሙ ዲበ መናብርቲሆሙ ዓመታተ ብዙኃተ ወአዝማነ ነዋኅ በሰላም ወይስረይ ለነ። ጸልዩ በእንተ ዝንቱ ማኅበር ወኵሉ ማኅበረ ሕዝበ ክርስቲያን ርቱዓነ ሃይማኖት ከመ ይዕቀቦሙ እግዚእ ወያፈጽሞሙ በሰላም ወይስረይ ለነ። ጸልዩ በእንተ እለ ያኅብኡ መባአ ለቤተ ክርስቲያን ቅድስት እምነ ሰብእ ወእንስሳ ከመ ይባርኮሙ እግዚእ ወያጽንዖሙ ወይርድኦሙ ወይስረይ ለነ ኃጣውእ። ጸልዩ በእንተ ኵሉ ነፍስ እለ ይጻመዉ ወይዘከሩ ቤተ ክርስቲያን ኵሉ መካናት ርቱዓነ ሃይማኖት ከመ ይባርኮሙ እግዚእ ወይዕስዮሙ ወይግበር ላዕሌሆሙ ምሕረተ ወይስረይ ለነ ኃጣውእ። ጸልዩ በእንተ እለ ያኀልዩ በእንተ ቍርባናት ወዕጣናት ወዘይት መጻሕፍት ለአንብቦ ኵሉ ንዋየ ቤተ መቅደስ ከመ ይዕስዮሙ እግዚእ ዘይኄይስ በኢየሩሳሌም ሰማያዊት ወይስረይ ለነ ኃጣውእ። ጸልዩ በእንተ መላህቃን ወሊቃውንተ ቤተ ክርስቲያን እለ አዘዙ ከመ ንዘከሮሙ ለለ አሐዱ አሐዱ በበአስማቲሆሙ ለይባርክ እግዚእ ላዕሌሆሙ ወየሀቦሙ ፍቅረ በቅድመ መኳንንተ መኳንንት በዐበይት ወበሥልጣናት ወይስረይ ለነ ኃጣውእ። ጸልዩ በእንተ ድኩማን ወምስኪናን መዓስብ ወእጓለ ማውታ ወዕፁባን ወዘራእያን ወሐራሳውያን ወእለ ይሠይጡ ወይሣየጡ ወኵሉ ነፍስ ዕፅብት ወኵሉ መካን ከመ ይምርሖሙ እግዚእ ወይሣሀሎሙ ወይስረይ ለነ ኃጣውእ። ጸልዩ በእንተ እለ ይትመነቡ ቤተ ሞቅሕ ወእለ ውስተ ጸዋውዕ ወእለ ተሰዱ ወእለ ይትአስሩ በማእሰረ እኩያን ሰይጣናት ከመ ይፍትሖሙ እግዚእ ወያድኅኖሙ ወይምሐሮሙ ወኪያነ ወይስረይ ለነ ኃጣውእ። ጸልዩ በእንተ ኵሉ ነፍስ እለ ተጋብኡ ውስተ ዝንቱ መካን ቅዱስ ከመ ይኅሥሡ ምሕረተ ለነፍሶሙ ለይርከቡ ምሕረተ እግዚእ አምላክነ ዘበአማን ፍጡነ ወይስረይ ለነ ኃጣውእ። ጸልዩ በእንተ ዝናማት ወዕርገተ ማያት ወባሕር ወአፍላግ በዝንቱ ዓመት ከመ ክርስቶስ አምላክነ ዘበአማን ይባርኮሙ ወያዕርጎሙ እስከ መስፈርቶሙ ወያስተፍሥሕ ገጻ ለምድር ወያጽንዕ ለኵሉ ዘሥጋ ወይጸጉ መድኃኒተ ለኵሉ እንስሳ ወይስረይ ለነ ኃጣውእ። ጸልዩ በእንተ እለ ይበኑነ አብነ ከመ ንዘከሮሙ በጊዜ ጸሎትነ ከመ እግዚአብሔር ይዘከሮሙ በሠናይ ወይምሐሮሙ በኵሉ ጊዜ ወይስረይ ለነ ኃጣውእ። ጸልዩ በእንተ ዛቲ ሰሙን ከመ እግዚአብሔር ይፈጽማ በሰላም ወያሰስል እምኔነ ተቃርኖቶ ለጸራዊ ወያድኅን ነፍሳቲነ ወይምሐረነ ወይሣሀለነ ወይስረይ ለነ ኃጣውእ። ጸልዩ ከመ እግዚእ አምላክነ ይምሐረነ ወይሣሀለነ ወይትወገሥ ስእለተነ ያፈጽመነ ዛተ ሰሙነ በዳኅና ወሰላም ወያርእየነ ብርሃነ ትንሣኤ በፍሥሐ ወሐሤት ወይስረይ ለነ ኃጣውእ። ጸልዩ ከመ እግዚእ አምላክ ይምሐረነ ወይሣሀለነ ወይትወገሥ ስእለተነ ያፈጽመነ ዛተ ሰሙነ በዳኅና ወሰላም ወያርእየነ ብርሃነ ትንሣኤ በፍሥሐ ወሐሤት ወይስረይ ለነ ኃጣውእ። ጸልዩ ከመ እግዚእ አምላክነ ይምሐረነ ወይሣሀለነ ወይትወገሥ ስእለተነ ያፈጽመነ ዛተ ሰሙነ በዳኅና ወሰላም ወያርእየነ ብርሃነ ትንሣኤ በፍሥሐ ወሐሤት ወይስረይ ለነ ኃጣውእ። ሰላም ለኪ ማርያም እክል። ሰላም ለኪ። ሰላም ለኪ። አብርሃኑ ለገጽ። ሰላም ለኪ። ወይዘ ነፋስ። ሰላም ለኪ። ግብረ አልባስ። ሰላም ለኪ፣ ሰላም ለኪ፣ ሰላም ለኪ፣ ሰላም ለኪ። ደመና ዝናም ንጽሕት። ሰላም ለኪ። ዘይከውን ለቅድሳት። ወለተ ኢያቄም ወሐና ሥርጉት በቅድስና ደብረ መቅደሱ ለኖኅ ዘአድኀንኪዮ እማየ አይኅ። ሰላም። ሃይማኖተ አብርሃም አብ ዘኮንኪዮ ከመ ተድባብ ቤዛዊተ ኵሉ ዓለም ሰፋኒት በአርያም። አስምዕኒ ቃለ ፍሥሐ ጊዜ በሐዘን አስገብ ሣህልኪ እምሥራቅ ለእሳተ ሐዘን እስከ ይቈርር ማርያም ላቲ ጽድቁ ሰላም። አስምዕኒ ቃለ ፍሥሐ በሐዘን አስኮብ ሣህልኪ ለእሳተ ሐዘን እስከ ይቈርር ሞቁ ማርያም ላቲ ጽድቁ። አስምዕኒ ቃለ ፍሥሐ ጊዜ በሐዘን ሣህልኪ እምሥራቅ እሳተ ሐዘን እስከ ይቈርር ማርያም ላቲ ጽድቁ ሰላም። ነጽረኒ ወትረ ወኢትኅድገኒ ዘልፈ እስመ አንተ ትቤ ትፈጽም ዘተጽሕፈ። ጊዜ ትወፅእ ነፍስከ እስከ ይሰማዕ ኵሉ ኦ ዘትቤ ኤሎሄ ኤሎሄ ኢየሱስ አምላከ ርኅራኄ ስብሐት። ዘአስተዩከ ሐሞተ ወከርቤ ጸማእኩ በጊዜ ትቤ። ድኅረ ሰለጥከ መዊተ በመልዕልተ ቅዱስ ጸሎት እንዘ ኃጢአት ላዕሌከ አልቦ ኢየሱስ ርኩሰ ኮቦ ስብሐት። ይኩን ወዘያነሥእ ትካዘ ማይ ምስለ ደም ውኅዘ ኮቦከ ጊዜ ተረግዘ። መርዓዊነ ኄር ወዐቃቢነ ጽኑዕ እንተ ተሰቀልከ መልዕልተ ምሥዋዕ ኢየሱስ ቤዛ አባግዕ ስብሐት። ተወከፍ ሊተ እግዚኦ ከመ ቍርባን ጥሉል በበሱባኤ እንዘ እከፍል ዘአቅረብኩ ለከ እንኮ ኢዮቤል ስብሐታት። ተወከፍ ሊተ እግዚኦ ከመ ቍርባን በበሱባኤ እንዘ እከፍል ዘአቅረብኩ ለከ እንኮ ኢዮቤል ስብሐታተ በዛን ሰግድ። ተወከፍ ሊተ እግዚኦ ከመ ቍርባን ጥሉል በበሱባኤ እንዘ እከፍል ዘአቅረብኩ ለከ እንኮ ኢዮቤል ስብሐታት። ስብሐት ለክሙ ሥሉስ ቅዱስ ነገሥተ ሰብዐቱ አብያት እለ በላዕክሙ ውስተ ኃጢአት አሐደ ውስተ ትሥልስት ስብሐት። ላህመን በይነ ፍቅረ ሰብእ ፍጹም በኃይልክሙ ሐይወ ላህም ሥላሴ ክቡራነ ስም። ከመ ባሕር ስፉሕ ወከመ እሳት ጽዱል እለ አርአይክሙ ትሥልስተ አካል ሥላሴ ነገሥተ ኃይል ስብሐት። ዘኢትቀሥፍ ወትረ ወኢትትመዓዕ ዘልፈ እንዘ ሰብእ ይገብር ኃጣውአ እልፈ በመጽሐፍ ከመ ተጽሕፈ ስብሐት። ድኅረ ልቡናሁ ፄወወ ፍቅረ አሐቲ ለዘወፅአ ረድእ እምሃይማኖት ዘመሐርክምዎ 20 ዕለተ መሐሩነ ሥላሴ ነገሥት። ስነ ልቡናሁ ፄውዎ ግብረ ሐዲስ ለዘወፅአ ረድ እምሃይማኖት ዘመሐርክምዎ በ20 ዕለት። መሐሩነ ሥላሴ ነገሥት ስብሐት ለክሙ። ስነ ልቡናሁ ፄወወ ፍቅረ አቴብስ ለዘወፅአ ረድ እምሃይማኖት ዘመሐርክምዎ በ20 ዕለት። መሐሩነ ሥላሴ ነገሥት ስብሐት። ቀጥሎ። ታቦተ ሕግ አንቀጸ ሥጋኪ ዘበድንግልና ንሡሕ ሐሊበኪ ጠበወ አባይ ርጉሥ የዐውድዎ ዘወንጌል አፍላግ። ሰላም። ሰላም ለኪ ሐመረ ብዕል ሙዳየ ዕፍረት ብሔረ ጥሉል መልክዐ ገጽኪ በአርያም ሥዑል። ሰላም። ሰላም ለኪ ሰላማዊት ዘበድንግልና ኅትምት ወበቅድስና ሥርጉት ነብዝኀ ስኔት ዘሲና ውፅእት። ሰላም። ስብሐት ለከ አብነት ሰላም ክብርትና ክርስቶስ ወልድ አምላክ ወሰብእ ጊዜ ፍና ሠርዐ በዐውደ መብልዕ ዘረፈቀ ምስለ አርዳእ። ስብሐት ለከ። እምሪጥንከ ይንሥኡ አበው ሐዋርያት እንተ ወሀብኮሙ እምድኅረ ተደብረ ተዝካረከ ከመ ይግበሩ። ስብሐት። ለውእቱ ብእሲ እንተ አፍቀረ እበደ እምኀየሶ ሶበ ኢተወልደ እምያዕቅበከ ጊዜ ፈቀደ። ስብሐት። ዘንተ ኵሎ በእንተ ፍቅረ ሰብእ ለሕማም ወሞት እስከ በጻሕከ ይእዜኒ ተወከፍ ነግሀ ወሠርከ ስብሐታተ ዘናቀርብ ለከ። ስብሐት። ዝንተ ኵሎ በእንተ ፍቅረ ሰብእ ለሕማም ወሞት እስከ በጻሕከ ይእዜኒ ተወከፍ ነግሀ ወሠርከ ስብሐታተ ዘናቀርብ ለከ። ኀበ መዓርጋት 10 ዘአግባእክሙ ፀሐየ ሶበ አብሔክሙ ጊዜ ሠርቅ ጸለየ ሕዝቅያስ አመ ደወየ። ስብሐት። በይነ ሥጋዊ ሲሳዩ ወመንፈሳዊ ለዘርእ እምሰብእ በጌጋዩ ሥላሴ ዘትሔልዩ። ስብሐት። ጊዜ ፍና ሠርክ ዳዊት አመ ውስተ ናሕስ ቆመ። ሠለስተ ግብራተ ድኅረ ፈጸመ። ዘመሐርክምዎ ለዳዊት ቅድመ መሐሩኒ ሥላሴ ዳግመ። ሰላም ለኪ መንበረ ፀሐይ ወዘከዋክብት አክሊላ ምድርኒ ሥርግት በጽጌ ወይላ ማርያም ዘመነ ተድላ ሰላም። አብሖተ ጊዜ 40 ወዕፍረተ አሮን ጸናጽል ወወርብች በአምሳለ ሮማን ማርያም ሄጴደት ሰላም ለኪ። መዓዛ ሰላምኪ እሙ ዲበ ርእስየ ካዌ ማርያም ጽጌ ልብሰ መርዓዊ ሶሊሆተ ዘትጸንዊ ሰላም። ሶበ አደመኒ ሊተ ሥነ ገጽኪ ሉይ አስተማሰልክዎ በጽጌ ሠናይ ማርያም ዕንቈ ባሕርይ ሰላም። ሐሊብኑ ወእምይእመ መዓር ጣዕመ ውዳሴኪ በጽጌ ግብር ማርያም ንግሥተ ፍቅር ሰላም። ለእለ እብለኪ ሰላም ከመ ገብርኤል መልአክ እምአፉየ ጽጌ ጊዜ ተመጠዊ እምአምላክ ሰላም። ማርያም ዳግመ ተአምረኪ እምድኅረ ንዋምየ ለመባቲ ምስለ ሰላምኪ ፍሥሐ ዘባቲ ታስተርኢ ከመ ጽጌ ልሳን ዛቲ። ስብሐት ለከ ስምዐነ አምላክነ ወሰላምከ ሀበነ እስመ ወሀብከነ ኵሎ ስብሐተ ዚአከ ንንግር እምትካት ዘአልቦ በበማዕርግ ወመትሎ ስብሐት ለከ። እንተ ተሐተትከ ሕቀ እምአርዳኢከ ኄራን ከመ ለጸሎት ታርኢ ፍልጠተ መካን ዘየአክል ምጕሐረ እብን ስብሐት። ኢተሀጕለ ብከ እግዚኦ እንበለ ወልደ ሀጕል ባሕቲቱ እምሐዋርያት 12 በኀቤከ እለ ተአኵቶ ስብሐት። ዕቀበነ ወትረ እግዚኦ በዛቲ እምእለ ይትፋተኑ አጋንንት። ዐውድነ ነጽር በኃይለ መላእክት እስመ ናሁ ሰፈነ ሌሊት። ስብሐት። ዕቅበነ ወትረ እግዚኦ በዛቲ ሰዓት እምእለ ይትባተዉ አጋንንት። ዐውድነ ነጽር በኃይለ መላእክት እስመ ናሁ ሰፈነ ሌሊት። ስብሐት። ከመ ያዕርፍ ገብር ቅኔተ ሰብእ እግዚኦ። አራዊትኒ እንግብ ከመ ይፃኡ ጽልመተ ዘታመጽኡ። ስብሐት። እንዘ ተዐቅቡ ሰብአ እስከ ይበጽሕ ጊዜሁ እምንዋም ለሞት አምሳሊሁ ሥላሴ ዘታነቅሁ። ስብሐት። ትእዛዘ ቃልክሙ ይኩን አምጣነ ብሔር ጸላኢ ይባእ ውስተ ቤት። ሥላሴ ዘክዓ ሥላሴ ዘእዝኒ በሰላም ኅዱር ምስሌየ። ስብሐት። ስብሐት ለእግዚአብሔር ኪያነ ዘፈጠረ ከመ ናምልኮ። ስብሐት ለመስቀለ ክርስቶስ ዕፀ መድኃኒት ኃይልነ ወጸወነ። ማህበራን መጀመሪያ። ማህበራን ርኩስ ተጋባእክሙ ሰባቲ እለ አሙ እንተ በሕማሙ ወስቅለቱ ወሞቱ ወርግዘቱ ወሞቱ ለሕዝበ አይሁድ በፋሲካሆሙ አመ አግብኡ ለውስተ እደ ኃጥኣን ዘቀናቶሙ። ይትወከፍ እግዚአብሔር ድካሞሙ ወጸሎቶሙ ወስግደቶሙ ወሕዝብክሙ ወኩሉ ጸባክሙ ሕሊና ሥጋ ወሕሊና መንፈስ ኩሎ ይስግደክሙ በስግደት ይፈጽም ለክሙ ተስፋ ትንሣኤሁ የሀብክሙ ቃለ ንስሐ ያስምረክሙ በሣህሉ ምሕረቱ ይክድንክሙ በከመ ሐወጾሙ ለአርዳኢሆሙ የሐውጽክሙ ለስቁል ትንታኔክሙ ወኢያሕዝን ትካዝክሙ ወኢያጸንዕ ድካምክሙ። ወእኅብእ ዚአክሙ መልእክተ ዛቲ መጽሐፍክሙ ምስለ ኩሎሙ እለ ተማኅፀኑ ዘርሑቅ ወዘቅሩብ ኃይለ ጸሎትክሙ ከመ ይደምሩ አመ ይመጽእ እግዚአብሔር በዕለተ መርዓሆሙ። ምስሌክሙ ውስተ ጉባኤሆሙ ለአበዊክሙ በየማኑ ያቁምክሙ ውስተ ቤተ ተድላሁ ያድኅኑክሙ ለዓለመ ዓለም። አሜን አሜን። ሑሩ በ9 ሰዓት ወተጋብኡ በኃሙስ ነግህ 41 ኪርያላይሶን 12 ዘሰማያት። Sorry፣ ደንጉየ ትምህርቲ ውዒለ ገለ።